གཙོ་བོ་ཀ། འདི་བཤད་རྒྱུ་ཡོད་ཀ། ད་རྩ་རྒྱུད་བཤད་རྒྱུད་གཉིས་ཀ། དེའི་ནང་གི་ཙིག་གེ་ཟིག་རྒྱུན་དུ་ཅིག་ད་བོད་སྨན་འདི་ལག་ལེན་བྱེད་མཁན་པ་མིན་ན་ར། རང་ཁེ་གི་སྤྱིར་བཏང་གི་ཕྱི་ན་བོད་གི་ཤེས་ལྡན་མི་སྣ་བོ་ག། དེ་འདྲ་ཞིག་ཡིན་ན་ད་འདིའི་གནད་འགག་འདི་ཚང་མ་ཤེས་སོང་ན་ཆི་རེད་ཟེར་ན་ཡང་ཅིག་བོད་ཀྱི་གསོ་བ་རིག་པ་གི་ཅིག་ད་ཅིག་ཁ་ཕྱོགས་ཙམ་ཟིག་ཅིག་ཡང་ཡིད་ལ་ངེས་རྒྱུ་ནོ། ད་དེ་དག་དེ་དེའི་སྐོར་དུ་ངས་གཙོ་བོ་བྱས་ན་ད་ནང་འདིའི་ཞོག། ལོ་རྒྱུས་ཀྱི་སྐོར་དུ་ང་སྤྱིར་གི་ཟེར་ན་ངས་སོང་ལོ་རྒྱུས་ཤེས་ནི་མ། ད་ལོ་རྒྱུས་སོགས་ང་དགའ་རྒྱུ་བ་མི་དགའ། ད་འདི་ཅན་པོ་འདི་ཕྱིན་ན་དེ་སྤྱིར་བཏང་གི་མི་གཞན་པ་གི་དེ་ཞིབ་འཇུག་འདུག་གི། ད་ལོ་རྒྱུས་ཀྱི་ཕྱིན་ན་ད་ཙིག་གི་དེ་གནད་དེར་ག་ཕྱིན་ན་ངས་ཕྱོགས་བསྡུས་འདྲ་བོ་ད་དྲ་རྒྱ་ར་དཔེ་ཆ་ནང་གི་ཚ་ལེན་རྒྱུ་དེ་ཡིན། ང་རང་གི་ཞིབ་འཇུག་བྱས་ནོ་གི་དེ་གྲུབ་འབྲས་འདྲ་བོ་དེ་ད་མ་རེད། ད་འདི་ནང་གི་ང་གང་དགའ་སོང་ཟེར་ན། སྤྱིར་གི་འུ་ཚོ་བོད་གི་ད་ཅིག་ལོ་རྒྱུས་ཚང་མ་དེ་བོན་པོ་གི་ལོ་རྒྱུས་དེ་ཡང་འདེད་གོ་ག། དེ་དང་ན་བོད་ཀྱི་གསོ་བ་རིག་པ་གི་དེ་ར་ཕྱིན་ན་འདི་སྟོན་པ་གཤེན་རབ་གི་སྲས་དཔྱད་བུ་འཕྲུལ་ཤེས་གི་ད་གི་སྐོར་དུ་གོ་དེ་ཕྱིན་ན་གཙོ་བོ་འཛིན་གོ་གི། ད་དུ་གོ་དེ་མི་མང་ཟིག་གི་ཕལ་ཆེར་དུ་གོ་ཡི་ད་བར། ད་དེའི་ནང་ན་ཡང་སྤྱིར་བཏང་གི་ཕྱིན་ན་འདི་བོད་ཀྱི་གསོ་བ་རིག་པ་གི་རྨང་གཞི་དེ་ད་ཕྱིན་ན་ད་ཅིག་གསོ་རིག་གི་བསྟན་བཅོས་ན་ཆོག་གི། ད་རྒྱུད་བཞི་ན་ཆོག་གི། འབུམ་བཞི་ན་ཆོག་གི། དེ་དུ་གོ་དེ་ཕྱིན་ན་ད་མ་གྲུབ་པའི་སྔོན་ན། ད་འུ་ཆོ་གི་ད་འཛམ་བུ་གླིང་གི་འགྲོ་བ་སེམས་ཅན་སུ་ཡིན་ན་ར་ད་ཅིག་རང་བྱུང་གི་ཁམས་གི་ཅིག་སྐྱེ་དངོས་ལ་སོགས་པ་དེ་ལ་ད་སྤྱི་ཚོགས་ཀྱི་ཉམས་མྱོང་དང་འཚོ་བ་གི་སྟེང་ན་ཉམས་མྱོང་གི་ཁྲོད་ནས་ད་དེ་ཞིབ་འཇུག་རབ་དང་རིམ་པ་ཞིག་བྱས་ཡོད་ནོ། དེ་གི་གདན་ང་ད་བོད་ཀྱི་གསོ་བ་རིག་དཔྱད་འབྱོར་ཟེར། ཨ་ཟུག་ཤ་ར་དེ་ག་ཕྱིན་ན་ད་དཔྱད་བཏང་ན་ད་ཕྱིར་ར་འབྱོར་སྐྱོད་གོ་ག། དེ་གི་ད་ཕྱིར་ན་ད་དེ་གི་སྨན་སྣ་ཟིག་ད་མང་ང་ཟིག་གི། དེ་གི་སྨན་སྣ་མང་ང་དེ་དག་དེ་ཕྱིན་ན་འདི་ག་རང་གི་ཕྱིན་ན་ཚ་ཡི་རིག་བྱེད་ཅན་པོ་དེ་དང་འབྲེལ་བ་མེད་པ། བོད་རང་གི་ས་སྐྱེས་རྡོ་སྐྱེས་གི་ད་ཕྱིན་ན་ད་བྱུང་ནོ་གི་ད་ཕྱིན་ན་མ་སྨན་གི་ད་དཔྱད་འབྱོར་20ཐམ་པ་ཟིག་ད་དེ་མོ་ཚོར་ད། དཔྱད་འབྱོར་20ཐམ་པ་འདི་དག་འདི་ཕྱིན་ན་འདི་ག་འདི་སྲོག་ཆགས་ལ་སོགས་པ་དེ་ལ་ད་ཅིག་ཨ་ཟུག་ད་བྲག་ར་དེ་མོ་དེ་ནས་མཚོན་གྱིས་རྨས་བཏང་ན་ད་སྲོག་ཆགས་ཁོ་རང་གི་ད་ཕྱིན་ན་འདི་དམིགས་བསལ་གི་ཅིག་ད་ཟེར་གོ་ནོ་ད་འདི་རྩྭ་སྨན་འདི། མེ་ཏོག་ཟིག་ག་ར་མ་ད་སྔོ་ཟིག་ག་ར་མ་ད་སྔོ་རྩྭ་ལ་སོགས་པ་དེ་དག་དེ་ཕྱིན་ན་སོང་བས་ད་དེ་ཟོས། ཡང་མིན་ན་དེ་དག་དེ་ཕྱིན་ན་ཁོ་གི་རྨ་དེ་ལ་ཀ་འབྱར་ཡི་བྱུང་བ་ད་ཁྲག་ལ་སོགས་པ་གཅོད་པ་དང་། ཨ་ནི་རྨ་ལ་སོགས་པ་སེལ་བ་དེ་ད་རིམ་བཞིན་ད་འུ་ཚོ་མི་གི་དེ་མཐོང་གི་མཐོང་གི་མཐོང་གི་ད་དེ་ཕྱིན་ན་སོ་སོ་གི་ད་ཚུ་ལག་གི་སོ་སོ་གི་ལག་པ་བཅག་ལག་པ་དེ་ཕྱིན་ན་ད་བཅད་བཏང་ཁ་ན་མ་ཁ་བཅད་བཏང་ཁ་ན་མ་ད་ཅིག་བཅག་བཏང་ཁ་ན་མ་དེ་ཡིན་ན་ད་རིམ་བཞིན་ད་ཕྱིན་ན་དེ་ལག་ལེན་བྱས་ཡོང་ནོ་སྟབས་གི་ད་འདི་དག་འདི་ཕྱིན་ན་འདི་ག་ཨ་ཟུག་རྩ་བ་གི་རྩ་བ་ད་ཕྱིན་ན་རྒྱུད་བཞི་ད་མ་དར་ནོ་སྔོན་ན་ད་འདི་དག་འདི་ད་བྱུང་དང་ཟེར་གོ་ད། འདི་དག་འདི་དེང་སང་ད་ཕྱིན་ན་ཞིབ་འཇུག་བྱེད་གོ་ར། ད་ང་སྔོན་ན་ང་སློབ་གྲོགས་ཟིག་དེ་གི་ཕྱིན་ན་འདི་སྐོར་འདི་འདི་དེང་རབས་གི་ད་གི་ཕྱིན་ན་འདི་ག་འོ་ཀ་ད་ཞིབ་འཇུག་བྱེད་ཐུབ་ད་གི། ཙི་ཙི་ལ་ཞིབ་འཇུག་བྱེད་གོ་ད། ཙི་ཙི་ལ་སོགས་པ་ཞིབ་འཇུག་བྱས་སོང་བ་ད་འདི་ལ་ཀ་ནས་གྲུབ་འབྲས་མང་ཟིག་ད་བྱུང་དང་། ད་འདི་ལ་ཆེས་དམིགས་བསལ་གི་ཕྱིན་ན་བོད་གི་གསོ་བ་རིག་པ་བྱེད་གོ་ནོ། བོད་གི་གསོ་བ་རིག་པ་གཞུང་ན་བྱེད་གོ་ནོ། རྨ་སྨན་དཔྱད་འབྱོར་20ཐམ་པ་འདི་དག་འདི་འོ་ད་རྨ་གསོ་རྒྱུ་གི་ད་ནུས་པ་བསམ་གྱིས་མི་ཁྱབ་པ་ཟིག་ཡོད་གི་ཟེར། དེ་ལས་གཞན་ད་གི་ཆུ་ཀན་སུའུ་ན་འདུག་གི་ཆུ་འདྲེན་བོད་སྨན། ཆུ་འདྲེན་བོད་སྨན། ཆུ་འདྲེན་བོད་སྨན། ཆུ་འདྲེན་བོད་སྨན་གི་ད་གི་ཕྱིན་ན་ཨ་ལོ་ཁྱེད་ག་ཚོད་མ་ཆུ། ཆུ་འདྲེན་གི་ད་གི་འབྱོར་སྐྱོད་གོ་ད་གི་རྨ་ལ་གི་འབྱོར་སྐྱོད་གི་སྨན་ཞིག་བ། དེ་ཕལ་ཆེར་མི་ཚང་མ་གི་མཐོང་གི། དེ་དག་དེ་ཆུ་འདྲེན་གི་ཕྱིན་ན་ད་གི་བོད་སྨན་གི་ད་ཁི་གི་སྨན་གི་བཟོ་གྲྭ་དེ་གི་ད་སྒོར་མོ་གི་ཡོང་ཁུངས་གཙོ་བོ་དེ་དེ་ཡིན་ནི་རེད། དེ་གི་སྡེབ་ཀ་དེ་ར་གང་ལས་ཡོང་ཟེར་ན། དེ་གི་སྡེབ་ཀ་ནང་གི་ཕྱིན་ན་དེ་ནང་གི་ཕྱིན་ན་གཙོ་བོ་དེ་འུ་ཚོ་བོད་གི་ཕྱིན་ན་གསོ་བ་རིག་པ་ནང་ན་ལྟ་འོག་པ་ཟེར་བྱུང་ད་སྨན་ཞིག་ཡོད་ད། ལྟ་འོག་པ་ཟེར་གོ་ནོ་སྨན་དེ་དག་འདི་ཕྱིན་ན་དེ་ཁྲག་གཅོད་པ་དང་རྨ་ཁ་སེལ་ཡ། ཨ་ནི་ཤ་གསོ་བ་ལ་སོགས་པ་ལ་དམིགས་བསལ་ཕན་གི་ཟེར། ད་འུ་ཚོ་མན་ངག་རྒྱུད་གི་ནང་གི་ཕྱིན་ན་ཚོད་མ་གསོ་བ་གི་ནང་གི་ད་བྱུང་བ་ཟེར། ད་དེ་ལ་སོགས་པ་ཡང་རྒྱུ་ན་ཕྱིན་ན་བོད་རང་གི་ཕྱིན་ན་ཐུན་མོང་མ་ཡིན་པ་ད་ཁྱད་ཆོས་དམིགས་བསལ་འདུག་གི། ད་ཁྱད་ཆོས་དམིགས་བསལ་ཡོད་པ་གི་སྨན་སྦྱོར་ཕྱིན་ན་ད་དེ་འདྲ་ཟེར། ད་ལོ་རྒྱུས་ལ་ཀ་གི་ཨ་ཟོ་བཤད་སོང་ན་དེ་ད་གསོ་རིག་གི་གཞུང་ལུགས་ཐོག་མ། གསོ་རིག་གི་གཞུང་ལུགས་ཐོག་མ་དེ་དུས་རབས་12པ་གི་ནང་ད་ཕྱིན་ན་གཡུ་ཐོག་གསར་མ་གི་ད་ཕྱིན་ན་དེ་དཔལ་ལྡན་རྒྱུད་བཞི་དེ་དག་འདི་བརྩམས་པ་ཟེར་གོ་ག། དེ་གི་སྔོན་ན་ཨ་ཆོ་འདི་དེང་སང་དཔེ་ཆ་དེ་དག་ཡོད་རེད། དེ་གི་ལུང་རྒྱུན་དང་ཁྲིད་རྒྱུན་ལ་སོགས་པ་ད་ཕལ་ཆེར་ཡོད་ཀྱི་མ་རེད། སྨན་དཔྱད་ཟླ་བའི་རྒྱལ་པོའམ་སོ་མ་རཱ་ཛ་ཟེར་གོ་ནོ། ད་སོ་མ་རཱ་ཛ་དེ་དག་དེ་ཕྱིན་ན་ད་གི་རྒྱུད་བཞི་ལས་དེ་ཚོ་སྔ་དེ་ཟེར་གོ་གི། ད་འབུམ་བཞི་ལས་དེ་སྔ་མི་སྔ་དག་དེ་མི་ཤེས་གི། ད་ཕྱིན་ན་འདི་འབུམ་བཞི་དག་དེ་དེ་རུ་ད་ནམ་ཟིག་ག་བྱུང་ནས་ནང་དེ་ལ་སོགས་པ་དེ་མི་ཤེས་གི་ར། གང་ལྟར་ད་ཕྱིན་ན་སོ་མ་རཱ་ཛ་དེ་གི་ནང་ན་ད་ཆི་བཟོ་ཟེར་ན་འདི་རྒྱ་གར་གི་ཕྱིན་ན་སྨན་དང་ཨ་ནི་ཅིག་རྒྱ་ནག་གི་སྨན་དང་ཅིག་བོད་གི་གསོ་བ་རིག་པ་ལ་སོགས་པ་ད་མང་ང་ཟིག་མཁས་པ་མང་ང་ཟིག་དེ་ན་ད་བསྒྲིགས་ནས་དེ་དང་དེ་ཟིག་ད་གྲོས་བསྡུར་འདྲ་བོ་བྱས་དེ་དང་ད་ཆི་ཟེར་ན་ད་སྨན་དཔྱད་ཟླ་བའི་རྒྱལ་པོའམ་སོ་མ་རཱ་ཛ་དག་དེ་མཛད་དང་ཨ་ཟེར་གོ་གི། ད་སྨན་དཔྱད་ཟླ་བའི་རྒྱལ་པོ་གི་སོ་མ་རཱ་ཛ་གི་ནང་ན། རྒྱ་ནག་གསོ་རིག་གི་ཆི་ཟེར་ན་ཡང་ཆི་ཟེར་ན་བཀའ་མང་ནི་རེད། ད་དེ་ཐུག་སྐོར་དུ་གོ་དེ་ཆི་ཟེར་ན་འདི་ཞིབ་འཇུག་ཡེད་ནོ་ཁ་ཤས་ཡོད་གི། ཁ་ཤས་ཡོད་གི་ར། དེ་གི་ཆི་ཟེར་ན་འདི་སོ་མ་རང་ཚ་གི་ནང་གི་ཆི་ཟེར་ན་བརྡ་ཆད་ར་སོ་མ་རང་ཚ་གི་ནང་གི་ཆི་ཟེར་ན་བཤད་གོ་ནོ་གི་ད་གི་ཅིག་སོ་ན་འདི་མང་ང་ཟིག་ད་དེང་སང་ཧ་མི་གོ་གི། དེའི་ནང་དོན་འདྲ་མི་གོ་གི། དེ་གི་ནང་ན་ད་འུ་ཚོ་མི་གཅིག་པ་ཟིག་ག་ཆི་ཡོད་ནི་ཟེར་ན། བོད་ཀྱི་གསོ་བ་རིག་པ་གི་ནང་ན་ཆི་ཟེར་ན་ད་ནད་གི་འུ་ཚོ་རྒྱུ་བཤད་གོ་དུས་སྐབས་སུ་ཆི་ཟེར་ན་ད་འདི་རླུང་དང་མཁྲིས་པ་བད་ཀན་གསུམ་པོ་དེ་དག་འདི་དེ་གང་ནས་ཡོང་བ་ཟེར་ན། དེའི་འདོད་ཆགས་ཞེ་སྡང་གཏི་མུག་དེ་གསུམ་པོ་སྐྱེ་ལ་ཟེར། ཨ་ནི་འདོད་ཆགས་ཞེ་སྡང་གཏི་མུག་གསུམ་པོ་དེ་གང་ནས་བྱུང་བ་ཟེར་ན། ད་ཅིག་མ་རིག་པ་ལས་བྱུང་བ་ཟེར། ཨ་ནི་འདོད་ཆགས་ཞེ་སྡང་གཏི་མུག་དེ་མ་རིག་པ་ལས་བྱུང་བ་དེ་དག་དེ་ཆི་ཟེར་ན་ད་ནད་གི་རྒྱུ་འདྲ་བོ་དེ་བཞག་འདི་ག་ན་མན་ཤེད་ཟླ་བའི་རྒྱལ་པོའི་སོ་མ་རང་ཚ་གི་ནང་ན་ཆི་ཟེར་ན་ད་འུ་ཚོ་ག་འུ་ཚོ་ལུས་གྲུབ་གོ་དུས་སྐབས་སུ་ཆི་ཟེར་ན་ལུས་གྲུབ་པ་དེ་ལ་ཆི་ཟེར་ན་ག་ཟིག་ཡོད་ཀ། རྒྱུ་ཟིག་ཡོད་ཀ། ཕ་གི་ཁུ་བ་དང་མ་གི་ཆི་ཟེར་ན་ཟླ་མཚན་ཟེར། ད་མ་གི་ཁ་དམར་དང་ཨ་ནི་བར་དོ་རྣམ་པར་ཤེས་པ་ཟིག་ཡོད་ཀ། ཁོ་ཚོ་གི་ཆི་ཟེར་ན་འདི་དེ་གི་དེ་གསུམ་ཆོ་བཞག་བཏང་ངས། ད་དེ་ལ་ཁ་ན་ད་ཆི་ཟེར་ན་ཞེ་སྡང་ལས་སྐྱེས་པ་དང་། དེ་ཁེ་ད་འདོད་ཆགས་ལས་སྐྱེས་པ་ཟེར། ད་གང་ལྟར་ད་དེ་ངའི་ཚིག་དེ་ལྟར་ན་ཡིད་ལ་མི་ཡོང་ག། ད་མན་ཤེད་ཟླ་བའི་རྒྱལ་པོ་དང་ཨ་ནི་རྒྱུད་བཞི་གཉིས་ཀ་གི་ཆི་ཟེར་ན་ད་རྩ་བ་གི་ཆི་ཟེར་ན་ད་གི་གཞུང་ལུགས་གི་ལ་གི་མི་འདྲ་ས་ཟིག་ག་ད་ཆི་རེད་ཟེར་ན། ད་ལུས་གི་ཆི་ཟེར་ན་ཆགས་ཚུལ་གི་སྐབས་གི་ཆི་ཟེར་ན་ད་རྒྱུ་དེ་འདོད་པའི་ཁམས་གི་རྒྱུ། འདོད་པའི་ཁམས་གི་ཆི་ཟེར་ན་མི་གི་ད་གི་གཟུགས་པོ་དེ་གྲུབ་པའི་སྐབས་སུ་དེ་གི་རྒྱུ་དེ་བཤད་གོ་དུས་སྐབས་སུ་དེ་ཧ་ཅང་གི་ཆི་ཟེར་ན་མི་གཅིག་ནི་ཟིག། མི་གཅིག་པ་དེ་དག་དེ་ཆི་རེད་ཟེར་ན། འདི་རྒྱ་གར་གི་ཡན་ལག་བརྒྱད་པ་གི་དེ་ན་དེ་མེད་གི། རྒྱ་ནག་གསོ་རིག་གི་ན་རྩ་བ་ཉིད་ནས་དེ་མེད་གི། ད་ལྟ་བར་དུ་ཆི་ཟེར་ན་དེ་དག་དེ་མེད་གི། ད་དེ་ཆི་ཟེར་ན་འདི་སྔོན་ཆད་ཆི་ཟེར་ན་ལྷ་ས་གི་ཅིག་གི་འདི་མན་ཤེད་ཟླ་བའི་རྒྱལ་པོའི་སོ་མ་རང་ཚ་དེ་ལ་ཞིབ་འཇུག་བྱས་པ། ད་འབུམ་རམས་པ་གི་ཆི་ཟེར་ན་ད་མཐར་ཕྱིན་གི་དཔྱད་རྩོམ་དེ་ཡིན། ཨ་ནི་འབུམ་རམས་པ་གི་མཐར་ཕྱིན་དཔྱད་རྩོམ་དེ་ཡིན་ཟེར་བྱུང་ངས། ངོ་མ་འདི་དེའི་སྐོར་དེ་བགྲོ་གླེང་འདྲ་བོ་བྱས། དེའི་སྐོར་དེ་དྲི་བ་འདྲ་བོ་བཏོན་དེ་བྱས་ཏེ། མཚོ་སྔོན་གི་ཅིག་གི་ག་རེ་དྲིས་སོང་ཟེར་ན། ད་བོད་ཀྱི་གསོ་བ་རིག་པ་ནང་གི་ཁྱེད་མན་ཤེད་ཟླ་བའི་རྒྱལ་པོ་དེ་ལ་ཞིབ་འཇུག་བྱས་ཡོད་ན། ཨ་ནི་རྒྱུད་བཞི་གི་ནང་ན་དེ་གསུང་གོ་རེད། ད་ད་གི་ཁྱེད་སོ་མ་རང་ཚ་ན་དེ་གསུང་གོ་གི། དེའི་དེ་ལ་ཁྱེད་བསམ་བློ་གཏོང་གོ་དང་ཞིབ་འཇུག་བཏང་། དེའི་སྐོར་དེ་ལ་ཁྱེད་ཆི་ཟེར་ན་འདི་ད་ཞིབ་འཇུག་བྱེད་མ་ཤེས་ཟེར་རེད། དེ་དག་གོ་དེ་དཀའ་གནད་རེད་ཟེར། དེ་མི་ཤེས་གི་ལབ། ད་དེ་ལ་ད་གི་ཕལ་ཆེར་བྱས་ན་ད་མཁན་པོ་དང་ཨ་ནི་ཨ་ལགས་ཆེན་པོ་ཁྱེད་ཀྱིས་ཤེས་ཀྱི་རེད། དེ་དག་གོ་དེ་ཆི་ཟེར་ན་སྔགས་གསར་མ་གི་དེ་དག་སྦྱར་བཞག་གོ་ཟེར། ད་དེ་དག་གོ་གང་དུ་མི་ཤེས། ད་དེ་དག་གོ་དེ་གང་ལྟར་ད་གནད་འགག་ཆེ་ཟིག་རེད། ད་སང་ཉིན་ཟིག་ངས་ད་གི་ངོ་དེབ་ལ་སྐད་ཆ་གཏོང་ན་མི་མང་ང་ཟིག་གིས་མཐོང་གི་རེད། ད་ལྟ་ངས་དེ་དྲན་མ་སོང་། འདི་སྲུང་འཁོར་བློ་གྲོས་རྒྱལ་པོ། ད་སྲུང་འཁོར་བློ་གྲོས་རྒྱལ་པོ་ཟེར་གོ་ནོ་འདི་ག་རེ་ཟེར་ན། འདི་བོད་ཀྱི་གསོ་བ་རིག་པ་ནང་གི་ལྷག་པར་དུ་རྩ་གི་ཆི་ཟེར་ན་གཞུང་ལུགས་ཀྱི་ལ་ཀ་ད་བཤད་པ་ཧང་སང་བ་བྱ་མཁན་དང་། ཡང་ལག་ལེན་ལ་ཡང་བསམ་གྱིས་མི་ཁྱབ་པ་དེ་འདྲ་ཞིག་བྱུང་ནོ་གི་མཁས་པ་ཞིག་རེད། ད་དེ་གིས་ཆི་གསུང་གོ་ཟེར་ན། ད་འུ་ཚོ་བོད་ཀྱི་གསོ་བ་རིག་པ་གི་འདི་ཀ་དེ་ཆི་ཟེར་ན་ད་བཅོམ་ལྡན་འདས་ཤཱཀྱ་ཐུབ་པ་འཇིག་རྟེན་དུ་བྱོན་པ་དང་དུས་མཚུངས་སུ་བྱེ་རུ་མི་བོ་ཞེས་བྱ་བ་སྤུ་རངས་སུ་བྱོན་པར་བཤད་པའི་ཕྱིར། ད་གང་ལྟར་ན་འདི་བཅོམ་ལྡན་ཤཱཀྱ་ཐུབ་པ་དང་ད་གི་སྟོན་པ་གཤེན་རབ་གཉིས་ཀ་ཆི་ཟེར་ན་འདི་འུ་ཚོ་ད་དུས་སྐབས་འདྲ་བོ་གཅིག་ག་བྱོན་ནོ་དེ་དག་དེ་བཤད་གོ་ག། དེ་དང་ན་དེ་ནས་ད་གི་ད་གང་ལྟར་སྟག་ཚང་ལོ་ཙཱ་བ་དང་སྲུང་འཁོར་ད་གི་བློ་གྲོས་རྒྱལ་པོ་ལ་སོགས་པ་དེ་གི་ཡང་ཆི་ཟེར་ན་བོད་ཀྱི་གསོ་བ་རིག་པ་གི་ཆི་ཟེར་ན་འདི་ཁུངས་འདྲ་བོ་དེ་གང་ལ་གཏུགས་བཞག་གོ་ཟེར་ན། འདི་ག་ན་གཏུགས་བཞག་གོ། ད་དྲང་སྲོང་བྱེ་རུ་འཁྲུག་ཤེས་གི། བྱེ་རུ་འཁྲུག་ཤེས་གི་ད་གི་ཆི་ཟེར་ན་ད་གང་ལྟར་ཆི་ཟེར་ན་བོན་པོ་ལ་གཏུགས་བཞག་གོ། ད་དེ་གནད་འགག་ཞིག་དེ་དང་ད་རྒྱུད་བཞི་གི་འབྱུང་ཁུངས། ད་རྒྱུད་བཞི་གི་འབྱུང་ཁུངས་དེ་ཁ་ཤས་གིས་ཆི་ཟེར་ན་ད་སྟོན་པ་ཤཱཀྱ་ཐུབ་པ་གི་བདག་ཅག་གི་སྟོན་པ་གིས་ཆི་ཟེར་ན་དངོས་སུ་གསུངས་ནོ་གི་ཞལ་ནས་གསུངས་ནོ་གི་བཀའ་ཡིན། ཨ་ནི་ཁ་ཤས་གིས་ཆི་རེད་ཟེར་ན་ད་ཆི་ཟེར་ན་དེ་ཨེ་ཏོག་གསར་མ་གིས་མཛད་པ་ཡིན། ད་ཁ་ཤས་གིས་ཆི་ཟེར་ན་སློབ་དཔོན་པདྨ་འབྱུང་གནས་ཀྱིས་ཆི་ཟེར་ན་བསམ་ཡས་གི་དབུ་རྩེ་ལ་གཏེར་དུ་སྦས་བཏང་། ད་དྲང་སྲོང་དབང་ཕྱུག་པ་གིས་ད་ཆི་ཟེར་ན་དེ་དག་གོ་དེ་གཏེར་ནས་བཏོན་བཏང་ང་ཟེར། ད་དེ་མོ་གི་ཆི་ཟེར་ན་དེ་རིགས་གསུམ་བཤད་གོ། ད་དེ་ནང་གི་ཆི་ཟེར་ན་འདི་མང་ཆེ་བ་གི་ཆི་ཟེར་ན་ཁས་ལེན་གོ་འདི་ད་ཡི་ཐག་ཆི་ཟེར་ན་བསམ་པ་ཡོན་ཏན་མགོན་པོ་གིས་ཆི་ཟེར་ན་ཁོ་རང་གིས་མཛད་ནོ་དེ་དག་གོ་དེ་ད་སྤྱི་ཡོངས་གི་ད་ཁས་ལེན་པ་ཞིག་རེད། ད་ཅིག་བཀའ་ལ་བཞེད་པ་དང་ཅིག་ཨ་ནི་འདི་བསྟན་བཅོས་ལ་བཞེད་པ་དང་། ལྷག་པར་དུ་འདི་ད་གི་འདི་གཏེར་མ་ལ་བཞེད་པ་ལ་སོགས་པ་དེ་གི་དེ་མོ་གི་ལོ་རྒྱུས་ཡང་ཡོད་ནི་རེད། ད་འདི་རེད། སོ་མ་རང་ཚ་གི་སྐོར་འདི་དག་འདི་ད་ཀོང་སྤྲུལ་ཡོན་ཏན་རྒྱ་མཚོ་གི་ཤེས་བྱ་ཀུན་ཁྱབ་ཀྱི་མཛོད་ཀྱི་ནང་ད་འདི་གསོ་རིག་གི་བྱུང་འཕེལ་གྱི་ད་གི་སྐོར་ཟིག་གོ་མོ། དེ་གི་ནང་ད་འདི་ཚིགས་བཅད་འདི་བྲིས་ཡོད་གི། སྲོང་བཙན་དུས་སུ་ལུགས་ཆེན་30་བྱུང་། ཨག་ཚོམ་རིང་ལ་རྒྱ་བཟའི་ལུགས་རྣམས་དང་། ཧ་ཤང་བུ་རྒྱུད་སོགས་ཀྱིས་བསྒྱུར་བརྩམས་གནང་། མཁས་མང་བགྲོས་པས་སོ་མ་རང་ཚ་བྱུང་། ཁ་ཤས་ཀྱིས་ཆི་ཟེར་ན་མཁས་མང་བགྲོས་པས་སོ་མ་རང་ཚ་བལྟམས་ཟེར། ད་དེ་ཁ་ཆི་ཟེར་ན་འདི་ཚིག་ཏུ་སོང་གི། ད་གང་ལྟར་འདི་དག་གོ་འདི་ཆི་ཟེར་ན་ད་ཧ་ཅང་གི་ཆི་ཟེར་ན་ད་འུ་ཚོ་ད་བློ་གཟུ་བོར་གནས་པ་མཁས་པ་གི་གཏམ་རེད་ཟེར་ནས་བྱུང་། བོད་ཀྱི་གསོ་བ་རིག་པ་ལག་ལེན་བྱེད་མཁན་མང་ཆེ་ཤོས་ཟིག་གིས་ད་འདི་དག་གོ་འདི་ཞིག་གི་གཙིགས་སུ་འཛིན་གོ་ནོ་དེ་མོ་ཟེར། དེ་དང་ན་ད་མར་རིམ་བཞིན་ལྗིད་ཀི་ལྗིད་ཀི་ཡོང་བྱུང་། བོད་ཀྱི་གསོ་བ་རིག་པ་གི་ཆི་ཟེར་ན་འདི་ད་བསྟན་པ་དེ་ལ་ཆི་ཟེར་ན་དེ་འུ་ཚོ་ལུགས་ཆེན་པོ་ད་གྲུབ་མཐའ་འདྲ་མོ་རིགས་གཉིས་ཡོད་རེད། ད་གཅིག་ཆི་ཟེར་ན་སྟོད་ལུགས་ཆི་ཟེར་ན་ཞང་ལུགས་དང་། ཨ་ནི་གཅིག་ཆི་ཟེར་ན་སྨད་ལུགས་ད་གི་ཆི་ཟེར་ན་འདི་ཟུར་ལུགས་རེད། དེ་དང་ན་ད་ ཞང་ལུགས་དང་ཟུར་ལུགས་གཉིས་ཀ་རྩ་བ་གི་ཁྱད་པར་འདྲ་མོ་ད་ཆི་གེ་བྱུང་བཏང་ཟེར་ན། སྔ་ཤོས་དེ་ཞང་ལུགས་སྔ་གི། ལྷག་པར་དུ་ད་གི་ཆི་ན་རྒྱལ་དབང་ལྔ་པ་སྐབས་ཀྱི་ད་གི་ཆི་ན་སྡེ་སྲིད་སངས་རྒྱས་རྒྱ་མཚོ་གིས་མཛད་ནོ་གི་མན་ངག་ལྷན་ཐབས་ལ་སོགས་པ་དེ་ཚང་མ་གང་ང་གཏུགས་ཡོད་ནི་རེད་ཟེར་ན། འདི་ལྷུན་སྡིངས་པ་གི་ལུགས། ད་གང་ལྟར་ད་ཞང་ལུགས་ག་གཏུགས་ཡོད་ནི་རེད། དེ་དང་ན། ཁི་གཉིས་ཀྱི་རྩ་བ་གི་ད་མི་འདྲ་ས་བོ་ཁྱད་པར་འདྲ་བོ་ད་ཆི་གེ་བྱུང་བཏང་ཟེར་ན། གཅིག་པུ་ད་ཆི་ན་ཁོ་གི་ཆི་ན་བླ་བརྒྱུད་མ་གཅིག་པ་དང་། དེ་ནས་བརྒྱུད་པ་དགེ་རྒན་མ་གཅིག་པ། གཉིས་ལ་ཀ་ནས་གཙོ་བོ་དེ་ཆི་ན་ས་བབ་དང་གནམ་གཤིས་ཀྱི་ཁྱད་པར་གྱི་དབང་གིས་ད་ཆི་ན་ད་སྨན་རྩྭ་ལ་སོགས་པ་ད་ངོས་འཛིན་དང་། ཡང་སྤྱིར་བཏང་གི་ཆི་ན་སྨན་རྩྭ་ལ་སོགས་པ་ད་སྨན་ད་རིགས་སྨན་རྩྭ་གཅིག་ཡིན་ན་ར། འོན་ཀྱང་ཆི་ན་ཅིག་ས་མཐོ་ས་གི་སྐྱེ་བ་དང་ས་དམའ་ས་གི་སྐྱེ་བ་གི་ལ་གི་ལོ་མ་དང་། ཡང་ན་ཅིག་ཆི་ན་གཞུང་རྟ་གི་ཆི་ན་གི་ཆེ་ཆུང་ལ་སོགས་པ་དེ་ལ་ཅིག་ག་ཡོད་གི་ཟེར། འདི་ཁྱད་པར་ཡོད་གི་ཟེར། ད་དེ་ཤེས་ད་གང་ལྟར་ཆི་ན་བོད་ཀྱི་གསོ་བ་རིག་པ་ནང་དེ་འདྲ་གི་ཅིག་ཞང་ལུགས་དང་ཟུར་ལུགས་ཟེར་བྱུང་། ད་དེ་མོ་གི་གྲུབ་མཐའ་གཉིས་བྱུང་བ་རེད། ད་དེ་ལ་དེ་དང་འབྲེལ་བ་ཡོད་པ་ཞིག་ལ་ཆི་རེད་ཟེར་ན། སྔོན་ཆད་ཡིན་གྱི་ན་རྒྱ་ནག་གི་ཆི་ན་གསོ་རིག་གི་ནང་ན་ག་ཡོད་གོ་ནོ་གི་ཅིག་རྒྱ་ནག་གི་གསོ་རིག་གི་ཡང་བེད་སྤྱོད་གཏོང་གོ་ནོ། བོད་ཀྱི་གསོ་བ་རིག་པ་ནང་ན་བེད་སྤྱོད་གཏོང་གོ་ནོ་གི་སྨན་རྩྭ་མང་ང་ཟིག་ག་ད་ཅིག་བོད་རང་གི་ཡང་ཆི་ན་དེ་ལག་ལེན་བྱ་གི་ད་བོ་ར། རྒྱ་རང་གི་ཡང་ལག་ལེན་བྱ་བོ་ར། དཔེ་ཆ་ཡིན་ན་ཨ་ར་ར་ཆེན་པོ་ད་ཅིག་མི་ཚེ་གི་སྨན་མང་ང་ཟིག་དེང་སང་གི་ཆི་ན་འདི་སྨན་ཟི་ལིང་དང་ད་ལྷ་ས་ལ་སོགས་པ་ན་ཆི་ན་སྨན་འདེབས་གོ་ནོ་དེ་གི་ཆི་ན་ད་ཅིག་སྨན་གི་ཅིག་ཉོ་ཚོང་བྱེད་གོ་ནོ། སྨན་རྫས་ཉོ་ཚོང་བྱེད་གོ་ནོ་དེ་ཚང་མ་མང་ཆེ་ཤོས་ཟིག་ཅིག་བལ་བོ་དང་རྒྱ་གར། དེ་ནས་ཅིག་རྒྱ་ནག་གི་ཆི་ན་སྨན་བཙོང་ས། ད་ག་རྒྱ་ནག་གི་ཆི་ན་རྩྭ་སྨན་བཙོང་ས་དེ་མོ་གི་ཆི་ན་འདི་ད་ཁྲོམ་ར་ན་སོང་བས་དེ་ཉོ་ག། སྨན་རྩྭ་མང་ང་ཞིག་ཉོ་ག། དེ་ལ་དེ་ཕྱིས་ནས་ད་ན་ནིང་དེ་རིང་འདི་ག་ང་ཚོ་དེ་ཨ་མདོ་གི་ཨ་ལགས་ཤིང་བཟའ་སྐལ་བཟང་ད་ཁོ་ད་རྒྱ་ནག་ད་ཕེབས་ཟིག། རྒྱ་ནག་ཕེབས་དོན་གི་དམིགས་ཡུལ་དེ་ཆི་ཟེར་ན། སྨན་པ་ཚེ་བཀྲ་གིས་ང་ཁོ་ཚང་གི་གསུངས་སོང་། ད་གཙོ་བོ་དེ་ཆི་ཟེར་ན་སྨན་ངོས་འཛིན་བྱ་གི་སོང་ཡིན། རྒྱ་ནག་གི་ཆི་ན་མ་ད་ཞིག་གི་ས་གཤིས་མ་དམའ་ས། ཨ་ནི་ཅིག་ཆི་ན་ས་ཅིག་དྲོད་ཚད་ར་ད་ཅིག་དྲོད་ཚད་ཆེ་ས་དེ་འདྲ་གི་ཆི་ན་ད་བོད་དང་བསྡུར་ན་ཞིག་གི་ད་ས་གཤིས་དམའ་ས་གི་དེ་ལ་སོང་དང་། སྨན་མང་ང་ཟིག་ངོས་འཛིན་བྱས་བྱུང་། ཁི་ཆོས་དེ་གི་ཆི་གོ་ཆི་ན་ད་ཟིན་བྲིས་འདྲ་བ་བྲིས་ཡོད་ས་རེད། དེ་དང་ན་འོ་ཆི་ན་བོད་ནས་སྐྱེས་ནོ་དང་མར་རྒྱ་ནག་གི་སྐྱེས་ནོ་གི་སྨན་གི་ཆི་ན་ག་མི་གཅིག་གི་ཟེར། འདི་ལོ་མ་དེ་ལ་སོགས་པ་ལ་ཅིག་སྤྱིར་བཏང་གི་འདྲ་ན་ར་ད་ཞིབ་བལྟས་ན་དེ་མི་གཅིག་གི། གཉིས་ལ་ཀ་ནས་ཆི་ན་ང་ཚོ་བོད་གི་ཆི་ན་གཙོ་བོ་དེ་སྨན་གི་རོ་དེ་ལ་བརྟག་གོ་ར། སྨན་གི་རོ་དེ་ལ་སོགས་པ་བརྟག་ན་ཡང་རོ་དེ་ཡང་ཆི་ན་ཅིག་ག་མ་མཐུན་པ་ས་མང་པོ་ཡོད་གི་ཟེར། ད་དེ་དང་ན་ད་འུ་ཆོ་བོད་གི་གསོ་བ་རིག་པ་གི་ཆི་ན་སྨན་པ་གིས་ད་སོ་སོ་རང་གི་ས་སྐྱེས་རྡོ་སྐྱེས་གི་སྨན་དེ་ཆི་ན་བེད་སྤྱོད་གཏོང་རྒྱུ་དེ་གལ་ཆེན་པོ་རེད། དེ་མ་ཡིན་པ་གི་ཆི་ན་ད་སྐྱེས་སར་སྐྱེ་བ་མ་ཡིན་པ། ད་ཅིག་གཞན་པ་གི་ཅིག་རྒྱ་ནང་ལ་སོགས་པ་ད་ས་ཆ་གཞན་པ་ནས་ད་སྨན་རྫས་དེ་ཆི་ན་ད་ཅིག་འཐུ་སྒྲུབ་དང་ཉོ་སྒྲུབ་འདྲ་བོ་བྱས་སོང་ན་སྨན་གི་ནུས་པ་དེ་ཚུལ་བཞིན་ཡོང་གི་མེད་གི་ཟེར། ད་ཁི་ཚོས་བཤད་གོ་ནོ་ཆི་རེད་ཟེར་ན། ད་དེ་གི་རོ་དང་དེ་གི་ད་ཆི་ན་ད་མེ་ཏོག་ལ་སོགས་པ་སྨན་རྩྭ་ན་ཏོག་དེ་གི་ཆི་ན་ཆེ་ཆུང་ལ་སོགས་པ་དེ་ཚང་མ་ད་ཅིག་བོད་ནས་སྐྱེས་ནོ་དེ་ཧ་ཅང་གི་འདྲ་བོ་ཞིག་མ་རེད་ཟེར། ད་དེ་བཤད་གོ་གི། ད་གང་ལྟར་བོད་གི་ས་ཆ་གི་ཡང་ཆི་ན་ས་ཆ་སོ་སོ་གི་ཆི་ན་སྐྱེས་ནོ་གི་ཆི་ན་སྨན་དང་རྩྭ་ལ་སོགས་པ་དེ་ལ་ཡང་ཁྱད་པར་ཡོད་ས་རེད། ཁྱད་པར་ཡོད་པ་དང་། ལྷག་པར་དུ་ཆི་ན་ད་སྨན་རྩྭ་ན་སྨན་རྫས་གི་ལ་ཀའི་ངོས་འཛིན་གི་ལ་ཀའི་ཡང་ཞང་ལུགས་ཡ་ཟུར་ལུགས་གཉིས་ཀ་ད་ངོས་འཛིན་མ་གཅིག་པ། དེ་མང་ང་ཞིག་ཡོད་ནོ། ད་ལྟ་ཚང་མ་ནི་ཟུར་དུ་ཆི་ན་ད་ངོ་མ་གི་ད་མཁས་པ་མང་ང་ཟིག་གིས་དེ་ཞིབ་འཇུག་བྱས་བྱུང་བ། ད་སྨན་སྣ་འདི་དག་འདི་ཞང་བ་གིས་འདི་ལ་ངོས་འཛིན་བྱས་པ། ཟུར་ལུགས་གིས་འདི་ལ་ངོས་འཛིན་བྱས་པ་རེད། ད་མང་ང་ཟིག་སོང་བ་རེད། ད་ལྟ་ཆེན་པོ་དེ་ཆི་ན་ཡང་དེ་རིང་ད་མང་སོང་ཟིག། ངས་ལྷག་པར་དུ་ངས་དེ་གྲ་སྒྲིག་བྱས་མེད། ད་གང་ལྟར་འདི་ཡིན་གྱི་ན་ལོ་རྒྱུས་ལ་ཀ་ནས་ཞང་ལུགས་དང་ཟུར་ལུགས་གཉིས་ཡོད་དང་ནོ་ཤེས་སོང་བ་འགྲིག་ད། ད་འདི་གསོ་རིག་སྦྱང་དགོས་པའི་དམིགས་ཡུལ་དང་དགོས་པ། ད་དེང་སང་མང་ཆེ་བ་ཟིག་གིས་ཆི་ན་གསོ་རིག་སྦྱང་དགོས་པ་དེ་དག་དེ་ཆི་ན་སོ་སོ་གི་ད་ང་ད་གསོ་བ་རིག་པ་གི་ཆི་ན་གཞུང་དེ་ལ་དགའ་གི་ཟེར། ང་གསོ་བ་རིག་པ་གཞུང་དེ་ལ་དགའ་ནོ་རྒྱུ་མཚན་ཆི་རེད་ན། གསོ་རིག་སྦྱངས་བཏང་ན་མི་མང་ང་ཟིག་ག་ད་ཕན་ཐོགས་གི་ཟེར། རང་གི་ཆི་ན་གསོ་རིག་གི་ད་ལས་ཀ་ད་གཉེར་བཏང་ན་མི་ཚེ་གང་བོ་ད་ཆི་རེད་ཟེར་ན་ད་ཅིག་མི་ལ་ཕན་ཐོགས་མ་གཏོགས་མ་རེད། དེ་ཅིག་ད་གསུམ་གི་ལ་ཀའི་ཆི་ཟེར་དགོས་རེད་ཟེར་ན། ད་དེང་སང་གི་སྐད་ཆ་གི་བཤད་ན་ངའི་འཚོ་བ་སྐྱིད་པོ་བཟོ་རོགས་ཐུབ་གི། ཨ་ནི་ཅིག་དེང་སང་སྨན་པ་ཆགས་སོང་ན་ཨ་མི་རི་ཀ་དང་ད་དེ་འདྲ་ཞིག་ལྟ་བུ་རྒྱལ་ཁབ་ཞིག་གི་སྟོབས་འབྱོར་ལྡན་པ་ཡིན་ན་ཅིག་སྨན་པ་གི་ཆི་ན་འདི་གླ་ཆ་དང་དེ་ལ་སོགས་པ་དེ་ཡང་ཅིག་བསམ་གྱིས་མི་ཁྱབ་པ་ཞིག་ཡོང་གི་ར། ད་དེ་དང་ཅིག་དེ་ཙམ་མ་འདྲ་བ། ད་བོད་ཀྱི་གསོ་བ་རིག་པ་གི་ཆི་ན་འདི་རྩ་རྒྱུད་ཀྱི་ནང་ཆི་གེ་གསུངས་ཡོད་ན། ད་ལྕེ་དྲག་པོ་དག་ཤེས་པར་གྱིས་ཤིག། མི་ན་བ་ནུས་པར་འདོད་པ། གང་ཟག་སོ་སོ་ཡིན་ན་ད་ཅིག་སོ་སོ་གི་ཆི་ན་གཟུགས་པོ་བདེ་ཐང་དང་། སོ་སོ་ཆི་ན་ཅིག་གཟུགས་པོ་བདེ་ཐང་ཡིན་གྱི་སྐབས་སུ་ད་ཁྱོད་ན་གོ་མ་ར། མི་ན་བ་དེ་དག་གོ་ད་ཆི་ན་ད་བདེ་བར་འདོད་པ། ན་ཡིན་ན་ཅིག་བདེ་ཐང་ཡོང་བ་གི་ཆེད་དུ། ད་དེང་སང་དེའི་རྒྱ་སྐད་ཀྱི་保健学ནས་བཤད་གོ་ག། ད་གཙོ་བོ་དེ་ཆི་ར་གཟུགས་པོ་དེ་ཆི་ན་ཅིག་སྲུང་སྐྱོབ་དང་། གཟུགས་པོ་གི་ཆི་ན་ད་ཟུངས་གསོ་བ་དེ་ལ་ཅིག་འཚོ་བཅུད་ད་དེ་ལ་སོགས་པ་དེ་བསྟེན་དགོས་ནི་དེ་ཅན་པོ་དེ་རེད་ད། སྤྱིར་བཏང་གི་ཆི་ན་འདི་དེ་ཅན་པོ་དེ་བསྟེན་དགོས་ན་ར། དེང་སང་གི་ཆི་ན་འདི་ཕྱི་གླིང་གསོ་རིག་ཡིན་གྱི་ན་ཡང་ཕྱི་གླིང་གསོ་རིག་གི་བཤད་གོ་ནོ་གི་སྨན་རྫས་དེ་ལ་སོགས་པ་གི་ཆི་ན་ཅིག་གི་ནུས་པ་དང་། སྨན་རྫས་དེ་ལ་སོགས་པ་ངོ་བོ་ལ་སོགས་པ་དེ་ཆི་ན་ཡང་ངེས་པར་དུ་ཅིག་སོ་སོ་གི་ཅིག་ཡག་པོ་ཅིག་མ་ཤེས་ན། དེ་དག་གོ་དེ་གི་གཟུགས་པོ་གི་ལ་ནད་གང་དང་གང་ལ་ཕན་ཡ་དང་གང་དང་གང་ལ་གནོད་ཡ་གི་ལ་ཀ་ནས་ཡང་དེ་མི་ཤེས་གི། ད་དེང་སང་ཡིན་གྱི་ན་འདི་སྨན་ཡིན་ན་སྨན་ཚང་མ་ཆི་རེད་ཟེར་གོ་ནོ་ཟེར་ན། ལོ་མང་ང་ལོ་15 20ཟིག་ཞིབ་འཇུག་བྱས་བཏང་ན། དེའི་འཕྲོ་ནས་ནད་ཐོག་ལེན་གི་ལ་ཀ་ལོ་གཅིག་གཉིས་ཟིག་བེད་སྤྱོད་ནས་གཞུག་ནས་ཡང་སྨན་དེ་གི་ཆི་ན་དཔེ་འཇོག་རྒྱུ་ན་མཁལ་མ་ལ་གནོད་པ་གི་ཟེར་ག་ན་མ། དཔེ་འཇོག་ན་གཟུགས་དེ་གི་ཕོ་བ་ལ་གནོད་གི་ཟེར་ག་ན་མ། དེ་ལས་བྱུང་བ་ཡང་བསྐྱར་ཟེར་ན་དེ་ལ་ཅིག་ཟེར་གོ་ནི། ད་དེ་དེ་ལ་ཁྲིམས་གཏུག་བྱེད་མཁན་དང་དེ་ལ་ཡང་ཞིབ་འཇུག་བྱེད་མཁན་དེ་མང་ང་བྱུང་གོ་ག། ད་གང་ལྟར་མི་ན་བ་གནས་པར་འདོད་པ་དང་ན་བ་གསོ་བར་འདོད་པ། སོ་སོ་ཆི་ན་ཅིག་ན་ཚ་འདྲ་བོ་བྱུང་ན། འོ་ད་རང་གི་ཆི་ན་ན་ཚ་དེ་ཆི་གེ་གསོ་དགོས་གི། ཨ་ནི་རང་གི་གཟུགས་པོ་གི་ཆི་ན་ད་གི་འབྱུང་བ་གཟུགས་པོ་གི་ཁམས་དང་གནོད་བྱ་གནོད་བྱེད་ལ་སོགས་པ་ཆི་གེ་ཟེར་ད་ངེས་དགོས་གི། དེ་ངེས་སོང་ན་ཨ་ནི་དེ་གསོ་རྒྱུ་གི་ཐབས་ལ་སོགས་པ་དེ་ཤེས་རྒྱུ་དགོས། དེ་འདོད་ནོ་གི་གང་ཟག་གི་ད་ཆི་ན་གསོ་བ་རིག་གི་མན་ངག་བསླབ་དགོས། ཨ་ནི་ཚེ་རིང་འདོད་པ། ཚེ་རིང་འདོད་དགོས་ན་ཆི་རེད་ཟེར་ན་ད་ཟས་དང་སྤྱོད་དང་ད་དེ་དེའི་བདུན་ཟས་སྤྱོད་ལ་སོགས་པ། ད་ཟས་སྤྱོད་སྨན་དཔྱད་ལ་སོགས་པ་དེ་གི་ཆི་ན་གནད་བྱང་ཆུབ་པ་ཟིག་ཤེས་སོང་ན། འོ་ད་ཁྱོད་ཚེ་རིང་བོ་ཆགས་གི་རེད། དེ་གི་ཡང་ཆི་ན་གསོ་བ་རིག་གི་མན་ངག་ལ་བསླབ་པར་བྱའོ། ཆོས་དང་ནོར་དང་བདེ་བ་སྒྲུབ་པར་འདོད་པའི་གང་ཟག་གིས་གསོ་བ་རིག་གི་མན་ངག་ལ་བསླབ་པར་བྱའོ། ད་དེ་ཤེས་ད། དེ་བྱས་དེ་ནས་འགྲོ་བ་གང་ཞིག་ནད་ཀྱི་སྡུག་བསྔལ་ལས་ཐར་བར་འདོད་པ་དང་། གཞན་གྱིས་སྤྱི་བོར་བཀུར་བར་འདོད་པའི་གང་ཟག་གིས་གསོ་བ་རིག་གི་མན་ངག་ལ་བསླབ་པར་བྱའོ་ཟེར། ད་དེ་མོ་གནད་འགག་མང་ང་ཟིག་བྱུང་སོང་། ད་ལྟ་དེང་སང་ཡིན་ན། འདི་སློབ་གྲྭ་ཆེན་མོ་དེ་རྒྱུགས་མ་འཕྲོད་ན་ད་ཆི་རེད་ཟེར་ན། ད་ངས་ད་སློབ་གྲྭ་ཆེན་མོ་རྒྱུགས་མ་འཕྲོད་ད། ད་སྨན་སྦྱང་བ་བཏང་ཟིག། ད་དེ་ཤེས་ཡང་ཆི་ན་འདི་དེ་བར་དུ་ནས་སྨན་སྦྱང་དེ་དང་ད་གང་ང་འགལ་ད་གི་ཟེར་ན། ད་ཆི་ན་སྨན་པ་གི་རྒྱུ་ག། སྨན་པ་དེ་གོ་ད་ཆི་ན་ཀྱི་སྨན་པ་དེ་ཆགས་དགོས་ན་སྨན་པ་གི་རྒྱུ་དེ་གོ་ད་ཆི་མོ་ཟིག་ག་དགོས་གི་ཟེར། སྨན་པ་དེ་གོ་ད་ཆི་ན་ཆ་རྐྱེན། སྨན་པ་མ་ཆགས་སྔོན་ན་ཁྱོད་རང་གི་ལུས་སྟེང་དང་ཁྱོད་རང་གི་ཆི་ན་སེམས་ཁམས་ལ་སོགས་པ་ལ་ཆ་རྐྱེན་ཆི་མོ་ཟིག་དགོས་གི། ད་དེ་ལ་སོགས་པ་ད་འགལ་ད་གི་ཟེར་གོ། ད་དེ་ངའི་དགེ་རྒན་ལ་སོགས་པ་གིས་ད་མང་པོ་གསུངས་སོང་། ཆི་རེད་ཟེར་ན་དེང་སང་ཆི་ན་སྨན་དེ་གོ་ད་ཆི་རེད་ཟེར་ན་ད་ཅིག་ཨ་ཟུག་ཁ་གསོ་སྐྱེ་ཐལ་བ། ད་ཅིག་ལོ་ཟིག་གསུམ་བཞི་ཟིག་སྦྱངས་བཏང་ན་ད་ལམ་སང་ད་ཆི་ན་སོང་བས་སྨན་ཁང་འདྲ་བོ་ཕྱེས་དེ་ནས་ནད་པ་ལ་སྨན་འདྲ་བོ་སྤྲད་དེ་བཏང་ན། ད་ཁྱེད་ད་ཡོང་སྒོ་བཟོ་ཐུབ་གི། དེ་བཏང་ན་ད་ལམ་སང་ད་ཁྱེད་མི་ཚེ་ནང་ན་ཅང་དཀའ་ངལ་མི་བྱུང་གི་ཟེར། ད་གཙོ་བོ་དེ་མི་གི་ད་གི་ད་འགྲིག་གི་མེད་གི། སྨན་སྦྱང་མཁན་ཞིག་ཡིན་ན་ལྷག་པར་དུ་ཀུན་སློང་རྣམ་པར་དག་པ་ཡིན་པ་གཉིས་ཀྱི་ལ་ཀ་ནི་སྨན་པ་ལ་ཆི་ན་ད་རྒྱུ་ཟིག་ག་བསམ་གྱིས་མི་ཁྱབ་པ་ཟིག་ཡོད་དགོས། ད་ཆི་ཟེར་ན་ད་དང་པོ་དེ་ཆི་ཟེར་ན་བློ་ལྡན་པ་དང་བསམ་པ་དཀར་བ། བློ་ལྡན་པ་ཟེར་གོ་ནོ་ཆི་ན་བློ་གྲོས་ལྡན་པ། ད་ཤེས་རབ་ལྡན་པ་བོ་ག། ད་ཨ་ཟུག་ཁ་སྐད་བྱས་ན་རིག་པ་བོ་དང་ད་བྱེད་དགོས་ག། དམ་ཚིག་ལྡན་ཞིང་རྣམ་པ་བཟང་བ། རྣམ་པ་བཟང་བ་ཟེར་གོ་ནོ་ག་ཡིན་དགོས་གི། ད་གི་ཆི་ན་འདི་ཨ་ཟུག་མྱི་གི་ནང་ན་རིག་པ་བ་ཙམ་གྱིས་མ་ཡིན་པ་གི། ཡང་ཆི་ཁོ་གི་ཆི་ན་ལག་ནས་ཆི་ཟིག་ལས་ན་ཁོ་གི་ལས་ཤེས་ནོ་ཅན་པོ་ག། གང་ཡིན་ན་ཆི་ལག་པ་བདེ་བ་ལ་སོགས་པ། ད་ཅིག་སྤྱིར་བཏང་གི་འདི་གཞུང་གི་ནང་ན་ད་བཟོ་རིག་པ་གི་གནས་ལ་དཔེ་མང་ང་། བཟོ་རིག་པ་ལ་སོགས་པ་དེ་ཡང་ཞིག་མཁས་ནོ། ད་ཆི་ཟེར་ན་ད་སྐྱེ་སྟོབས་དང་སྦྱངས་སྟོབས་གི་ཞིག་ཤེས་ནོ་བསམ་གྱིས་མི་ཁྱབ་པ་ཞིག་ད་གོ་གི་ནི་རེད། ཨ་ནི་བྱ་བ་ལ་བརྩོན་པ་ཞིག་བརྩོན་འགྲུས་ཆེ་ནོ། ད་མི་ཆོས་མཁས་པ། དེ་མོ་གི་ཆ་རྐྱེན་དྲུག་ལྡན་བཏང་ན་ད་ཆི་ན་ད། ད་སྨན་པ་ད་མཆོག་ཏུ་གྱུར་པ་ཞིག་ཡིན་ཟེར་གོ། སྨན་པ་གི་རྒྱུ་ད་མཆོག་ཏུ་གྱུར་པ་ཞིག་ཡིན་ཟེར་གོ། ད་དེ་མ་ཡིན་པར་ད་ཅིག་རིག་པ་ཡང་མེད། དེ་ནས་བསམ་པ་ཡང་མ་དཀར། དེ་ནང་ན་ཕལ་ཆེར་དེ་ཅིག་ཕལ་ཆེར་ཅིག་འགྲིག་གི་མེད་ཁ་འདྲ་བོ་རེད་ད། ཡང་གི་ཆི་ན་ད་གསོ་རིག་གི་གཞུང་གི་ད་རྒྱུད་བཞི་གི་ཆི་ན་ཁུ་གི་ཆི་ན་དགོངས་པ་དང་དེ་རེད་སོང་ན་ད་འགྲིག་གི་མེད་ས། ཨ་ནི་བརྒྱུད་པ་དེ། ང་ཚོ་ཡིན་གྱི་ན་ཁྱིམ་ཚང་དེ་ལ་སྨན་གྱི་བརྒྱུད་པ་ཡོད། ཨ་ནི་ང་ཚོ་འདི་ན་དགོན་པ་ན་དགོན་པ་གི་སྨན་པ་གྲྭ་ཚང་དེ་ཡང་གྲྭ་ཚང་ཁོ་རང་གི་བརྒྱུད་པ་ཡོད། དེ་དག་གོ་དེ་ཆི་རེད་ཟེར་ན་ད་རྒྱུད་བཞི་གི་ནང་ན་ཨ་ཟུག་ག་ཟེར་གོ་ནོ། ད་འདི་རིགས་རྒྱུད་དམན་པའི་སྨན་པ་དེ། དབའ་ཡི་རྒྱལ་ས་བཟུང་བ་ལྟར། ཀུན་གྱི་སྤྱི་བོར་བཀུར་མི་འགྱུར། ཨ་ནི་རིགས་རྒྱུད་མེད་པ། རིགས་རྒྱུད་མེད་པ་དང་ཡང་ན་སོ་སོ་ལ་སྨན་རྒྱུད་མེད་པ། ད་ཚོ་ག་དུས་ཡིན་ན་ཅིག་རིགས་རྒྱུད་དང་སྨན་རྒྱུད་དེ་གཙོ་བོ་འཛིན་དགོས་ནོ་ཆི་རེད་ཟེར་ན། དེང་སང་ན། ད་གསོ་བ་རིག་པ་དེ་ཕྱིན་ན་ལོ་4 ནས་ལོ་5 དེ་སྦྱངས། དེ་ནས་སོང་བས་ད་ནད་ཐོག་ལག་ལེན་ལ་སོང་བས་ཀྱང་ད་ལོ་མང་པ་ཟིག་ག་ད་འདི་ཨིན་ཊརན་ཤིབ་ཟིག་ལོ་ད་གི་ཕྱིན་ན་འདི་ཨ་རི་ལྟ་བུ་ཡིན་གྱི་ན་ལོ་མང་ཟིག་ག་ཡང་སྨན་ཁང་ནང་གི་ནད་པ་སྨན་པ་རྒན་པ་གི་མཉམ་དུ་སོང་བས་ད་ནད་པ་ལྟ་བུ་ནོ་དོ་ག། ད་ཨ་ཆོ་བཤད་གོ་ནོ་ད་གི་སྨན་རྒྱུད་དང་སྨན་པ་གི་རིགས་རྒྱུད་ཡིན་གྱི་ན་ཕྱིན་ན་དཔེ་འཇོག་རྒྱུ་ན་སོ་སོ་གི་ཨ་ཕ་དེ་སྨན་པ་ཡིན་དང་ན་སོ་སོ་ཨ་ཕ་གི་མཉམ་དུ་ཁྱེད་ཆུང་དུས་ནས་བོད་སྨན་དེ་སྦྱངས། བོད་གི་གསོ་བ་རིག་པ་དེ་སྦྱངས་སོང་ན། མཐོང་བ་དང་གོམས་པ། མཐོང་ཐོས་གོམས་གསུམ་གི་ལ་ཀ་ནས་ཁྱོད་ཨ་ཕ་གི་ནད་པ་ལ་ཆི་གེ་ནད་རྟགས་ཆི་གེ་ད་རྩ་དང་ཆུ་ལ་ཆི་གེ་བརྟག་གོ་གི། ནད་པ་ལ་གསོ་བཅོས་ཆི་གེ་བྱེད་གོ། དེ་ལ་སོགས་པ་ད་ཆི་རེད་ཟེར་ན་ད་ཁྱོད་མ་བསླབ་ན་རིམ་བཞིན་ད་ཁྱོད་ལ་ད་ཚུགས་ན་དེ་བག་ཆགས་ལ་འོ་ད་དེ་གི་ཕྱིན་ན་ད་ཁྱོད་དེ་གི་ཕྱིན་ན་ད་ཤེས་བྱ་དང་ཡོན་ཏན་ལ་སོགས་པ་ད་ཁྱོད་ཐོབ་ཡོང་གོ། དེ་དང་ན་ཁྱེད་དམིགས་བསལ་གི་དེང་སང་བྱེད་གོ་ནོ་དངོས་སྦྱོང་ཟེར་གོ་ནོ། ཨིན་ཊརན་ཤིབ་ཟེར་གོ་ནོ་དམིགས་བསལ་གི་བྱ་དགོས་མ་རེད་ད། དེ་དང་ན་ད་ཕྱིན་ན་ད་མཐོང་བ་བརྒྱུད་པའི་ཕྱག་ལེན་ལ་སོགས་པ་དང་ཅིག་རྣམ་པ་བཟོ་བ་ལ་སོགས་པ། སྨན་ལ་སོགས་པ། སྦྱོར་སྡེ་ལ་སོགས་པ་དེ་ཚང་མ་ཚང་བོ་མཉམ་དུ་འགྲོ་འོང་ནི་སྟབས་ཀྱིས་ད་ཕྱིར་ན་ད་སྨན་གྱི་བརྒྱུད་པ་དང་རིགས་རྒྱུད་དེ་ཀོ་དེ་གཙོ་བོ་ཡིན། འོ་གི་གསོ་བ་རིག་པ་ན་དེ་བཤད་དགོས་ད། ད་དེང་སང་གི་ཕྱི་གླིང་གསོ་རིག་ཡིན་ན་ད་གི་ད་ཡོད་མ་རེད། ད་ཕྱིན་ན་དེའི་ག་གི་ནད་ཐོག་ལག་ལེན་གི་ལ་ཁེ་སོང་ན་ཁོ་གི་སྨན་གྱི་བརྒྱུད་པ་དང་རིགས་ཀྱི་བརྒྱུད་པ་དེ་གཙོ་བོ་འཛིན་གི་མེད་ཀ། དེ་དང་ན་དེ་དང་ཆ་འདྲ་བ། འོ་གི་གསོ་བ་རིག་པ་དང་ཆ་འདྲ་བ་ཡིན་ན་རྒྱ་ནག་གསོ་རིག་གི་ནང་ན་དོ་ཁྱིམ་ཚང་གི་ཕྱིན་ན་འདི་ད་ཅིག་མི་རབས་བརྒྱད་པ་ཡིན་པ་རེད། མི་རབས་དགུ་བ་ཡིན་པ་རེད། སྨན་པ་གི་དེ་གི་ཕྱིན་ན་སོ་སོ་རང་གི་ཁྱིམ་ཚང་གི་ཕྱིན་ན་ཅིག་གསོ་རིག་གི་ཕྱིན་ན་ད་གི་ད་ནད་ཐོག་ལག་ལེན་འདྲ་དེ་གི་ཅིག་ཟིན་བྲིས་ལ་སོགས་པ། མྱོང་བྱང་ལ་སོགས་པ་དེ་ཕྱིན་ན་ད་སྒྲིག་བཞག་ནོ་དོ་གི། ད་དེ་དང་ན་བོད་ཀྱི་གསོ་བ་རིག་པ་གི་ད་རྩ་བར་གྱུར་པ། ད་གཞུང་ ད་ཡོད་ན་མེད་ན་གང་རེད་ན་དཔལ་ལྡན་རྒྱུད་བཞི། ད་དཔལ་ལྡན་རྒྱུད་བཞི་གི་དེ་ཆི་ན་དང་པོ་དེ་རྩ་རྒྱུད་དང་། དེ་ནས་གཉིས་པ་བཤད་རྒྱུད། དེ་ནས་མན་ངག། དེ་ནས་བློ་ཞིག་བློ་གྲོས་ཤིན་ཏུ་ལྡན་པ་ཞིག། ད་གཞུང་ཆེན་མོ་ལ་སོགས་པ་དང་ཐ་སྙད་རིག་གནས་དང་ཚང་མ་ལ་ཞིག་བློ་གྲོས་ཀྱི་འཇུག་པ་ཡོང་བ་དེ་འདྲ་གི་གང་ཟག་ཞིག་ཡིན་ན། དམིགས་བསལ་གྱི་ཅིག་བཤད་རྒྱུད་དང་མན་ངག་རྒྱུད་དང་ཕྱི་མ་རྒྱུད་ལ་སོགས་པ་དམིགས་བསལ་སྦྱང་མི་དགོས་ཟེར་གོ། ད་ཅིག་ཁྲིད་རྒྱུན་ལ་སོགས་པ་ཚུར་བླངས་བཏང་ཙམ་གྱིས་ཆོག་ཨ་ཟེར། དེ་ཆི་རེད་ཟེར་ན། ད་དཔེ་དང་བཞག་སྟེ་རྣམ་གྲངས་བཀོད་པ་ཡི། སྙིང་པོ་ལྟ་བུར་བསྡུས་པའི་རྩ་རྒྱུད་འདི། ཤེས་རབ་བློ་ལྡན་འགའ་ཡི་སྤྱོད་ཡུལ་ལས། བློ་མང་སྐྱེ་བོ་རྣམས་ཀྱིས་རྟོགས་མི་འགྱུར། བྲིས་ཀ་རྒྱ་ཆེན་གཞུང་དུ་ལྟ་བུར་གྱིས་ཟེར་ཀྱང་། ད་རྩ་བ་རྒྱུད་ཀྱི་མཇུག་ན་ད་འདི་འདྲ་གི་ཆི་ན་ཚིག་ཟིག་གི་ད་གསུངས་པ་རེད། ད་དེ་ལ་དཔེ་བརྗོད་ད་གསོན་པོ་ཆི་ཟིག་ཟེར་ན། ངའི་དགེ་རྒན་ད་གི་ཨ་ལགས་འཇམ་དབྱངས་ཚང་ད་ན་ནིང་ཕྱིན་ཏེ་ད་སྐུ་གཤེགས་སོང་རེད། ཁོང་ཡིན་ན་ཁོང་གི་འདི་ཐེངས་དང་པོ་རྩ་རྒྱུད་བློ་འཛིན་གྱིས་རྩ་རྒྱུད་ཀྱི་འགྲེལ་བ་གི་ཁྲིད་རྒྱུན་མ་གཏོགས་ཆི་ན་བླངས་མེད། དེ་ནས་རེབ་གོང་གི་ས་ཆ་ནས་སྨན་པ་གི་སྨན་པ་བསྡུ་དགོས་ནོ་དེ་མོ་གི་ཆི་ན་ད་ཡིག་ཚད་ད་གཟོད་ཨ་མདོ་སྐད་གི་རྒྱུགས་ཟེར་གི་ཡིག་ཚད་དེ་བླངས་བྱུང་ངོ་། ཁོ་དེ་ནང་གི་ཆི་ན་ཡིག་ཚད་དཔེ་མཐོན་པོ་བླངས་ས། དེ་མཐོན་པོ་བླངས་བཏང་བྱུང་ད་ཆི་ན་ད་མི་ཚང་མ་ཧང་སངས་སོང་ཟེར། ཆི་ཟེར་ན་ག་གི་ཆི་ན་མན་ངག་རྒྱུད་དང་ཕྱི་མ་རྒྱུད་དང་ཆི་ན་དེ་ཆེན་པོ་བཤད་རྒྱུད་ལ་སོགས་པ་ག་གི་སྦྱངས་མ་ཐུབ། ག་གི་རྩ་རྒྱུད་ཆི་ན་སློབ་སྦྱོང་དང་ཤེས་པ་ཙམ་གྱིས་ཆི་ན་ཁི་གི་ད་གི་འདི་སྨན་པ་གི་ཆི་ན་ད་འཛིན་གྲྭ་ནང་བསྡུ་གོ་ནོ་ག་ལས་བྱེད་པ་འདྲ་བོ་བསྡུ་གོ་ནོ་དེ་ནང་ད་ཡིག་ཚད་འཕྲོད་སོང་བ་ཟེར། ད་དེ་ཕན་ཆོག་ཡིན་ན་དཔེ་བརྗོད་གཅིག་རེད། དེ་ནས་ད་རྒྱུད་བཞི་བོ་ན་ད་རྩ་རྒྱུད་དེ་ཆི་ན་ད་ཁི་དཔེ་དང་བཞག་ནོ་གི་ཆི་ན་འུ་ཚོ་འདྲ་རྒྱུད་ན་ད་གསོ་རིག་གི་ཆི་ན་དེ་རྨང་གཞི་རྩ་བའི་རྩ་བ་འདྲ་བོ་ཆགས་བསྡད་རེད། དེ་ཆི་ན་ད་ས་བོན་འདྲ། ད་རྩ་བ་ཐུགས་ཀྱི་རྒྱུད་འདི་ས་བོན་འདྲ། འདི་ལས་མ་སྐྱེས་སུ་ཞིག་ཡོད་མ་ཡིན། ཨ་ནི་སྐུ་ཡི་བྱེད་རྒྱུ་བར་སྣང་ཉི་ཟླ་འདྲ། བར་སྣང་གི་ཉི་མ་དང་ཟླ་བ་ལྟ་བུ་ཟིག་ཡིན། ད་དེ་གི་ད་ཚིག་དོན་མ་ལུས་སྒྲིབ་མེད་གསལ་བར་སྟོན། ད་གཙོ་བོ་དེ་ཆི་ན་འདི་དཔལ་ལྡན་ད་རྒྱུད་བཞི་གི་ནང་གི་གཙོ་བོ་ད་དེང་རབས་གསོ་རིག་གི་བཤད་སོང་ན་ད་གི་ཆི་ན་ད་གཤག་བཅོས་རིག་པ་ཟེར་ག་འདྲ་མ། ད་ཅིག་མྱི་གི་ད་གི་ལུས་གི་ཆགས་ཚད་ཡོད་ག། ལུས་གི་གྲུབ་ཚད་ལ་སོགས་པ་ད་ཚང་མ་ཨ་ནི་ཅིག་ད་གཞུང་ལུགས་གི་ཆི་ན་དེ་གི་རྨང་གཞི་ཡོད་ན་མེད་ན་འོ་དེ་ཆི་རེད་ཟེར་ན། རྩ་རྒྱུད་ཀྱི་གཞི་ནས་ད་གཙོ་བོ་དེ་ཆི་ན་ད་སྐུ་ཡི་བྱེད་རྒྱུད་རེད། བྱེད་རྒྱུད་ཀྱི་ད་ཁི་གི་ཆི་ན་ད་གཞུང་ལུགས་ཀྱི་ད་ཚིག་དོན་ལ་སོགས་པ་ད་ཞེ་གི་གསལ་བོ་ལས་ད་འགྲེལ་གོ་རེད། ད་དེ་དང་ད་གསོ་རིག་སློབ་གཉེར་བྱེད་མཁན་ཞིག་ན་ཆེས་མ་མཐའ་ར་རྩ་རྒྱུད་དང་བཤད་རྒྱུད་དང་ཕྱི་མ་རྒྱུད་ཚོ་ད་བློ་ངོ་ན་ཡོད་དགོས་ཟེར་གོ། ད་བཤད་རྒྱུད་ཀྱི་ནང་གཙོ་བོ་ད་གཞུང་ལུགས་ཀྱི་ཆི་ན་རྨང་གཞི་འདྲ་བོ་ད་བཤད་རྒྱུད་ཀྱི་ག་ཡོད་དགོས། དེ་ད་མན་ངག་ཡོན་ཏན་རྒྱུད་འདི་ནོར་བུ་འདྲ། དགེ་བ་མ་ཚང་བ་ནི་གཅིག་ཀྱང་མེད། མན་ངག་ཡོན་ཏན་རྒྱུད་འདི་ནོར་བུ་ལྟ་བུ་ཞིག་ཡིན། ད་དགེ་བ་མ་ཚང་བ་ནི་གཅིག་ཀྱང་མེད། ད་མན་ངག་རྒྱུད་འདི་རྒྱུད་བཞི་ནང་གི་ཨ་ཏི་གི་ཆི་ན་ད་ཨ་ཚོ་ཙི་གེ་ཙི་མང་ནོ་དེ་མན་ངག་རྒྱུད་ནི་ད། མན་ངག་རྒྱུད་ཀྱི་ནང་གི་ད་འདི་ག་བལྟས་སོང་ན་བརྒྱ་ཆ་གི་ 20 30 ཟིག་གང་གི་སེམས་ད་ནི་ཟེར་ན་ཚོད་མ་གསོ་བ། ཨ་ཚོ་ད་གི་གཟུགས་པོ་ལ་ཆི་ན་ད་རུས་པ་ཆག་པ་ལ་སོགས་པ། ཤ་གནད་པ་ལ་སོགས་པ། ད་ཅིག་ཤ་བཅད་ཐང་ཁ་ན་མ་ད་དེ་གི་ཆི་ན་དེ་དེ་མོ་གི་ཆི་ན་ག་འོ་ན་ར། ཨ་ནི་རུས་པ་ཆག་ཐང་ཁ་དང་ད་ཚིགས་སོང་ཁ་འདྲ་མ་དེ་གི་ཆི་ན་ན་ཚ་དེ་ཆེན་པོ་དེ་མང་ནི་རེད། དེ་མང་ནོ་རྒྱུ་མཚན་ཅི་རེད་ཟེར་ན། ད་དེ་གཞུག་ནས་བོད་གི་ད་མཁས་པ་ལ་སོགས་པ་གི་མཁས་པ་གི་དེ་ཞིབ་འཇུག་བྱས་སོང་བ། ད་དེ་གང་ང་ཐུག་ད་གི་ཟེར་ན། ད་བོད་གི་བཙན་པོ་རྒྱལ་རབས་གི་སྐབས་བ་ད་ཆི་ཟེར་ན། ད་མཐའ་བཞི་ལ་དམག་མང་ང་བརྒྱབ་དང་ཡང་དམག་འཁྲུག་མང་ང་བརྒྱབ་ནོ་ནང་གི་ད་དམག་འཁྲུག་མང་ང་བརྒྱབ་ནོ་ནང་གི་ད་ཆི་ཟེར་ན། ད་མི་ལ་ད་རྡོ་བོར་བརྒྱབ་པ་དང་དབྱུག་པས་བརྒྱབ་པ་དང་གྲི་གིས་བརྒྱབ་པ་ལ་སོགས་པ། ད་མདའ་གིས་བསྣུན་པ་ལ་སོགས་པ་དེ་གི་དཔེ་གཟུགས་པོ་ལ་ད་སོང་ད་རྨས་མ་མང་སོང་བས། རྨས་མ་མང་ནོ་དེ་ལ་ད་ཆི་བཏང་ཟེར་ན། ད་བོད་གི་དུས་སྐབས་གི་ད་རིམ་བྱོན་གི་ད་གི་བོད་གི་མཁས་པ་བོད་གི་གསོ་རིག་གི་ཆི་ན་ད་སྨན་པ་ལག་ལེན་བྱེད་མཁན་གི་ད་དེའི་སྐོར་བ་ད་ཞིབ་འཇུག་མང་ང་ཡེ་བཏང་ཟེར། ད་ཞིབ་འཇུག་མང་ང་ཡེ་ལས་བྱུང་བ་ད་མཐའ་མཇུག་ད་ཆི་ན་ད་དེ་མོ་གི་ད་གསུང་རྩོམ་ད་དེ་མོ་གི་ད་རྒྱུད་བཞི་ནང་དེ་འདྲ་མང་བ་ད་གསུངས། ད་དེང་སང་ད་ལག་ལེན་བྱེད་ཐུབ་གོ་ནོ་ད་ཕལ་ཆེར་ཡོད་མ། ད་ན་ནིང་ཕྱིན་ཏེ་ད་གི་མགོ་ལོག་སྨན་པ་དེ་མྱིང་ཆེན་མགོ་སྟངས་འཛིན། ད་ངས་དེ་མྱིང་བཤད་ཐལ། ཕལ་ཆེར་མཁན་པོ་ཤེས་གི་རེད་ད། གོ་བྱུང་ཟེར་གོ་རེད། དེ་མ་རེད། ད་གི་མགོ་ལོག་སྨན་པ་མགོ་ལོག་ཆི་ན་མགོ་ལོག་སྟངས་འཛིན་འབུམ་ཟེར་ན་དེ་གི་སྨན་པ། རེད་རེད་རེད། སྨན་པ་སྟངས་འཛིན་རེད། སྨན་པ་སྟངས་འཛིན་རེད། ད་སྨན་པ་སྟངས་འཛིན་གི་ད་ང་ཚོ་གི་ཆི་ན་འདི་ཆག་འཇོག་ཡ་བ་ལ། སེང་གེ་ཁ་བྱང་ཅན་པོ་ད་གི་འདི་མན་ངག་རྒྱུད་གི་ན་བཤད་གོ་ནོ་གི་ད་འདི་ཆག་སྒྲིག་ཡ་བ་གི་མོ། དེ་ཁི་གི་ནི་ཁ་ཤས་ལ་ད་ཁི་དེ་ལག་ལེན་འདྲ་བོ་ཅིག་བྱས་ཡོད་ས་རེད་ད། ཁ་ན་མ་ད་དཔུང་པ་ཆག་སྟངས་ཁ་ན་མ་དེ་གི་དེ་ལ་དཔུང་འཇོག། ད་དེ་མ་གཏོགས་ལྷ་ས་གི་ཕྱོགས་དང་ཁ་ཤས་ཡོད་ས་མ་རེད། དེ་ཆི་གེ་ཤེས་སོང་ཟེར་ན། འདི་ལྷ་ས་གི་བོད་ལྗོངས་སྨན་རྩིས་ཁང་གི་ད་གི་གསོ་རིག་སློབ་གྲྭ་ཆེན་མོ་གི་ཁི་གེ་གདན་འདྲེན་བྱས་བྱུང་བའི་ད་གི་དེའི་སྐོར་དེ་ཁི་གེ་བཀའ་གོ་ག་འདི་འཆད་ཁྲིད་གོ་གི་མོ། དེ་ཤེས་དང་ད་དེང་སང་ད་ཚོད་མ་གསོ་བ་གི་ད་གི་ཆི་ན་ད་ད་ཆི་ན་ལག་ལེན་ཐེབས་གོ་ནི་མ་རེད། ལྷག་པར་དུ་ད་གི་ངས་གོང་ནས་བཤད་ནོ་གི་ད་ཆོས་སྒྲོན་ཚང་ཡོད་ག། ཆོས་སྒྲོན་གི་བུ་མོ། དེ་གི་ད་གི་སྒོར་མོ་བཟོ་བཅུག་གི་ཡོད་ན་མེད་ནོ་དེ་ར་འོ་སྦྱོར་སྨན་དེ་སྦྱར་སྨན་དེ་ར་འོ་ད་གི་ཚོད་མ་གསོ་བ་ནང་གི་ཆི་ན་ག་ཟིག་སྡེབ་སྦྱོར་གི་གཙོ་བོ་དེ་ལྟ་གོ་ག་རེད་ཟེར། ད་དེ་ང་ཚོ་ད་རྒྱུད་བཞི་བོ་ནང་གི་ད་ལྷག་པར་དུ་ད་མན་ངག་རྒྱུད་དེ་ད་ཆ་ཚང་བ་ཟིག་ལག་ལེན་བྱེད་ཐུབ་གོ་ནི་མ་རེད་ཟེར། ད་ཅི་མ་འཇོན་ནོ་གི་ད་ག་ཟིག་ད་ག་ཟིག་ཨ་ཟོ་ ངོ་ཚ་ཞིག་ད་དྲང་མོ་བཤད་སོང་ན་ད་ལྟ་ཉམས་སོང་ན་རིམ་བཞིན་ཉམས་སོང་ན་ར། ད་ཕྱི་མ་འཕྲིན་ལས་རྒྱུ་འདི་ཕ་ལམ་འདྲ། ནད་ཀྱི་དོན་དུ་ཐོགས་པ་ཡོད་མ་ཡིན། ད་ཕྱི་མ་འཕྲིན་ལས་རྒྱུ་འདི་གཙོ་བོ་དེ་ག་རེད། ད་ནད་ཐོག་ལག་ལེན་གི་ལ་ཀ་དམིགས་བསལ་གི་ད་ཕྱི་ན་སྨན་དེ་ཆི་གེ་བཟོ་དགོས་ནི། སྨན་དེ་ཆི་གེ་སྡེབ་སྦྱོར་དགོས་ནི། ད་ན་ཚ་དེ་ཆི་གེ་བརྟག་དགོས་ནི། ད་བརྟག་དཔྱད་བྱེད་པ་ལ་སོགས་པ། ད་ན་ཚ་དེ་ངོས་འཛིན་བྱེད་པ་ལ་སོགས་པ་དེ་གི་ད་གཙོ་བོ་དེ་ཕྱི་ན་གི་ལག་ལེན་གི་ལ་ཀའི་ད་ཕྱི་ན་དེའི་ཕྱོགས་ནས་དེ་མོ་ཟིག་ད་རྒྱུད་བཞི་གི་ནང་དོན་འདྲ་བོ་བཤད་བཏང་ན། ད་ནང་དོན་རྒྱུད་བཞི་ངོ་སྤྲོད་ཙམ་པོ་བྱས་ནི་རེད་གོ་ད། ད་གཞུང་ལུགས་དངོས་གཞི་རེད་ཡ། ད་འདི་དངོས་གཞི་ལ་ཀ་ནས་ངས་ཕྱི་ན་འདི་སྤྱིར་བཏང་གི་ད་གི་བོད་ཀྱི་གསོ་བ་རིག་པ་གི་གྲུབ་པ་ལུས་ཀྱི་ནང་ན། ད་བཤད་རྒྱུད་ཀྱི་གྲུབ་པ་ལུས་ཀྱི་ནང་ན་ད་ཆགས་པའི་དྲུག་པ་ལྟེ་བ་ལ་བརྟེན་སྲོག་རྩ་ཆགས་ཟེར། ད་སྤྱིར་བཏང་གི་ཕྱི་ན་ད་ཕ་ཡི་ཁུ་བ་དང་མ་ཡི་ད་གི་ཕྱི་ན་འདི་ཁ་དམར་ད་ཅི་ཟླ་མཚན་ཟེར་གོ་ག་གསོ་བ་རིག་པ་གི་བརྡ་ཆད་ན་དེང་སང་ད་འདི་ངག་ཅན་གི་ཁ་དམར་བོ་ཟེར་གོ་ག་ད་གང་དུ་ཕ་ཡི་ཁུ་བ་དང་མ་ཡི་ཟླ་མཚན་དུ་ནི་བར་དོ་རྣམ་པར་ཤེས་པ་དེ་དག་གོ་དེ་ཕྱི་ན་ད་འཛོམས་མེད་ད། ཁུ་ཁྲག་སེམས་གསུམ་དེ་དག་གོ་དེ་ཕྱི་ན་ད་འུ་ཚོ་ལྷན་ཅིག་ཏུ་འཛོམས་མེད་ད། རིམ་བཞིན་ནི་གོ་སྐོན་མེད་མེད་ནད་ནད་གི་རིམ་བཞིན་ད་ཁུ་འཕེལ་ལས་སོང་ན་ད། བདུན་ཕྲག་དྲུག་པ་ལ་ད་ཕྱི་ན་ལྟེ་བ་གི་ད་གི་ལྟེ་བ་འདྲ་བོ་ཞིག་གྲུབ་པ། ལྟེ་བ་འདྲ་བོ་གྲུབ་ནི་དེ་ནས་ད་ཡར་ད་ཕྱི་ན་འདི་རྩ་ཟིག་ག་ད་ཕྱི་ན་འུ་ཚོ་ཕྱི་ན་རྩེ་མོ་གསུམ་ཅན་ཟིག་ཡར་སྐྱེས། ཨ་ནི་གཅིག་དེ་ཆི་རེད་ཟེར་ན་ཆུ་གི་ཁམས་ཡིན། ད་གྲང་བའམ་ཆུ་གི་ཁམས་ཡིན་པའི་ཙམ་དེ་དེ་དག་གོ་ད་ཡར་སྐྱེས་སོང་ངོ་། དེ་གི་ལ་ཀ་ནས་ཕྱི་ན་ད་གཙོ་བོ་དེ་ཀླད་པ་དེ་སྐྱེས། ཀླད་པ་དེ་ཆགས་ཟེར་གོ་མོ། མགོ་བོ་དེ་ཆགས་ཟེར་གོ་མོ། དེ་སྟབས་ཀྱིས་ད་ཕྱི་ན་གཙོ་བོ་དེ་བད་ཀན་ཀླད་པ་ན་དེ་སྟོད་ན་གནས་ཟེར་གོ། ད་གཙོ་བོ་ཕྱི་ན་བད་ཀན་ད་ཕྱི་ན་གང་ན་ན་ཀླད་པ་ན་བརྟེན་ན་དེ་དག་གོ་ད་ཕྱི་ན་ད་སྟོད་ན་གནས་ཟེར། ཨ་ནི་དེ་གཅིག་བར་དུ་ཟེར་གི་དེ་གང་ཆི་རེད་ཟེར་ན་ད་ག་གཏི་མུག་ཀླད་པར་བརྟེན་ནས་གནས་པ། དེ་ནས་རྩ་གཅིག་པོ་དེ་ཆ་ཤས་གཅིག་བར་དུ་ཟུག་པས་སྲོག་རྩ་ནག་པོ་ཆགས། དེ་ནས་སྲོག་རྩ་ནག་པོ་ལ་བཞི་ཆད་བྱུང་། ད་ཞེ་སྡང་ནི་སྲོག་རྩ་ནག་པོ་ཁྲག་ལ་བརྟེན་ནས་གནས་པ་དེ་ལས་མཁྲིས་པ་སྐྱེས་ནས། མཁྲིས་པ་སྐྱེས་ནས་ཞེ་སྡང་གིས་ཁྲག་འཁྲུགས་ན་མཁྲིས་པ་སྐྱེད་པ། ད་གང་ལྟར་ད་གི་རྩ་གཅིག་བར་དུ་ཟུག་གི་བྱུང་བའི་ཆི་རེད་ཟེར་ན་ད་འུ་ཚོ་མཆིན་པ་དང་མཁྲིས་པ་ལ་སོགས་པ་དེ་དག་དེ་ལ་ཟུག་གི་བྱུང་བ། ད་དེ་གི་བར་གི་ཆ་ལག་དེ་གྲུབ་སོང་བ་ཟེར་གོ། ཨ་ནི་རྩ་གཅིག་མར་ཐུར་དུ་མར་ཟུག་གི་བྱུང་བའི་ཕྱི་ན་ད་ག་རེ་ན་འུ་ཚོ་ག་རེ་འདི་རྩ་གཅིག་ལྟེ་འོག་ཡན་དང་སྙིང་ག་དེ་གོ་གང་ན་གོ་འདི་གཅིག་རྩ་གཅིག་པོ་རྩ་བ་ཐུར་དུ་ཟུག་པ་གསང་བ་ཆགས་པ་ལ་འདོད་ཆགས་ཀྱི་ཕོ་དང་མོའི་གསང་བར་གནས་པ་སྟེ། ད་གང་ལྟར་ཕྱི་ན་འདི་འུ་ཚོ་འདི་རླུང་གི་རང་བཞིན་དེ་དག་འདི་ཕྱི་ན་མར་ཐུར་དུ་ཟུག་པ་གི་རྩ་དེ་གི་ཁམས་ནས་ཡོང་བ་ཟེར་གོ། ད་མཁྲིས་པ་ཚ་བའི་རང་བཞིན་དེ་དག་འདི་ད་རྩ་གཅིག་བར་དུ་ཟུག་པའི་སྲོག་རྩ་ནག་པོ་ཆགས་པ་དེ་ནས་ཡོང་བ་ཟེར་གོ། ད་འདི་དག་འདི་ལ་ཕྱི་ན་འདི་བཞེད་པ་འདྲ་བོ་མི་མཐུན་པ་མང་ང་ཟིག་བྱུང་དང་ཟེར། ད་དེ་ངོ་མ་འདི་མཁན་པོ་ངག་རྡོ་གིས་ང་དེ་གསུངས་སོང་། འདི་དུས་འཁོར་གྱི་བཞེད་པ་དང་བོད་ཀྱི་གསོ་བ་རིག་པ་གི་བཞེད་ཚུལ་གཉིས་ཀ་ཕལ་ཆེར་ཅིག་གི་མི་འདྲ་གི་དེ་གསུངས་སོང་ཨ། ད་གང་ལྟར་འདི་ལྷ་ས་ནས་ངོ་མ་འདི་སྡེ་སྲིད་སངས་རྒྱས་རྒྱ་མཚོ་གིས་བྲིས་ནོ་གི་སྨན་ཐང་80ཟེར། ད་གསོ་རིག་རྒྱུད་བཞི་གི་ནང་དོན་ཆ་ཚང་བ་དེ་ཐང་ཀ་གི་ལ་ཀ་ནས་བྲིས་བཞག་པ་རེད། ད་དེ་གི་ནང་ན་ད་ཆི་རེད་ཟེར་ན་འདི་ཆགས་པའི་རྩ་གི་སྐོར་དང་། ཨ་ནི་ཅིག་རྩ་འཁོར་གི་སྐོར། སྤྱི་བོ་བདེ་ཆེན་འཁོར་ལོ། མགྲིན་པ་ལོངས་སྤྱོད་འཁོར་ལོ། སྙིང་ཁ་ཆོས་ཀྱི་འཁོར་ལོ། ལྟེ་བ་སྤྲེའུའི་འཁོར་ལོ་ཆེན་པོ། གསང་གནས་བདེ་སྟོང་འཁོར་ལོ་ཟེར། ད་གང་ལྟར་ད་གི་ཕྱི་ན་འདི་ཐང་ཀ་དེ་ལ་ཀ་ན་ཆི་རེད། སྡེ་སྲིད་སངས་རྒྱས་རྒྱ་མཚོའི་སྐབས་ནས་ད་ཕྱི་ན་འདི་རྩ་འཁོར་གི་ཕྱི་ན་འདི་རྩ་འཁོར་དྲུག་པོ་དེ་བྲིས་བཞག་པ་རེད། ད་དེ་བྲིས་བཏང་ངས་ད་དེ་ལ་ད་དགག་བཞག་མང་ང་ཡོང་སོང་། དེ་ཆི་རེད་ཟེར་ན་ད་རྩ་འདི་ཀ་མིག་གིས་མཐོང་རྒྱུ་མེད་གི། མིག་གིས་མ་མཐོང་ན་འདི་དག་འདི་ཕྱི་ན་གསོ་རིག་གི་རྒྱུད་བཞི་ནང་ན་མི་ཆོག་གོ་ཟེར་བྱུང་། ད་དེ་ལ་ཅིག་གོ་ན་ད་དགག་བཞག་འདྲ་བོ་མང་ང་ཞིག་ཡོང་བ། གླེང་སློང་མང་ང་ཞིག་ཡོང་བ་བྱུང་བ། དེ་ལ་ཅིག་འུ་ཚོ་གསོ་རིག་གི་ད་གི་ད་མཁས་པ་རྒན་པ་དང་། ཨ་ནི་གསོ་རིག་གི་མཁས་པ་ད་གསར་བ་འོ་ཀ་གསར་སྐྱེས་པ་ལ་སོགས་པ་དེ་གཉིས་བར་དུ་ཡིན་ས་རེད། ད་མཁས་པ་རྒན་པ་དང་ན་དེ་ལ་མ་འགྲོ་ཡོང་ས་རེད། དེ་ལ་འདི་ཨ་ཁུ་ཚུལ་ཁྲིམས་རྒྱ་མཚོ་ལ་ས་སྐྱ་གི་མཁས་པ་སྨན་པ་མཁས་པ་ཚུལ་ཁྲིམས་རྒྱ་མཚོ་ཚང་གིས་ད་གི་དེ་ལ་ཕྱི་ན་འདི་དཔྱད་རྩོམ་ཞིག་བྲིས་ཡོད་གི། ད་དེ་ངོ་མ་འདི་མང་པོ་ཞིག་ད་གི་སྐད་འཕྲིན་ན་དེ་ན་འཇོག་གི། ད་གི་ད་འདི་དག་གོ་འདི་ཕྱི་ན་དངོས་པོའི་གནས་ལུགས་དང་མཐུན་པ་ཡིན། ཨ་ནི་གསོ་བ་རིག་པ་གི་བྱེད་སྒོ་དེ་སྐབས་སུ་ཕྱི་ན་འདི་ལུས་རགས་པ་གཅིག་པོ་བྱེད་གི་མེད། ལུས་ཕྲ་བ་དང་ཤིན་ཏུ་ཕྲ་བ་དང་ལུས་རགས་པ་གསུམ་པ་བྱེད་དགོས་ནོ་དེ་མོ་གི་ཕྱི་ན་ད་གཞུང་ལུགས་བསམ་གྱིས་མི་ཁྱབ་པ་ཞིག་ཡིན། ཨ་ནི་དངོས་པོའི་གནས་ལུགས་དང་དངོས་པོའི་གཤིས་ལུགས་ལ་ཡོད་བཞིན་དུ་དེ་ལ་ཕྱི་ན་མེད་གི་ཟེར་ན་དེ་ཕྱི་ན་ཉེས་བཙུགས་ན་མི་འགྲིག་ཟེར། དེ་དག་གོ་ད་དེའི་སྐོར་ལ་ད་སྒྲུབ་བྱེད་འདྲ་བོ་མང་ང་ཅིག་བྲིས་བཞག་གོ། ད་འདི་ཅི་མོ་འདི་ཕྱི་ན་ད་འུ་ཚོ་གྲུབ་པ་ལུས་གི་ནང་གི་གནད་འགག་གཅིག་རེད། གང་བྱེད་དགོས་རེད་ཟེར་ན་ད་ང་ཚོ་བྱེད་དགོས་ནོ་གི་ད་རླུང་དང་མཁྲིས་པ་བད་ཀན་གསུམ་དེ་ཅན་པོ་དེ་ཕྱི་ན་ད་ཁི་གེ་བ་གི་ཁུ་ཁྲག་སེམས་གསུམ་བ་གི་གཅིག་ཏུ་འདུས་ནས་རིམ་བཞིན་ད་ཁོ་ཡོད་ནི་ཟིག་རེད་ཟེར་གོ་ད། ད་འདི་དག་འདི་ཡང་དེའི་སྐོར་དེ་རེད། ད་ངས་འདི་ཧང་དང་། ད་འདིར་ཉེས་གསུམ་གྱི་གནས་སྐོར། ད་གཅིག་གི་ན་རླུང་དང་མཁྲིས་པ་བད་ཀན་གསུམ་པོ་གི་གནས་དེ་དག་ད་ཕྱི་ན་ད་རྒྱུད་བཞི་ན་ཆི་གསུངས་བཞག་ན། ད་བད་ཀན་ཀླད་པ་ན་བརྟེན་སྟོད་ན་གནས། མཁྲིས་པ་མཆིན་མཁྲིས་ལ་བརྟེན་བར་ན་གནས། རླུང་ནི་བྱེད་མཁན་ལ་བརྟེན་སྨད་ན་གནས། ད་ང་ཚོ་གི་ཕྱི་ན་འདི་ནད་པ་ཟིག་ག་བལྟས་སོང་ན་དཔེ་འཇོག་རྒྱུ་ན་ད་དེང་སང་འདི་ཨ་རི་དང་འདི་ཕྱི་རྒྱལ་གི་ལུང་པ་འདི་ན་མྱི་མང་ང་ཟིག་ག་འདི་ཀ་འོ་ཀ་ཌི་པི་རེ་ཤན་ཟིག་ད་ས་སྐྱིད་པ་ན་ཚ་བྱུང་གོ་ག། དེ་བྱུང་དང་ན་ཁི་གེ་ཕྱི་ན་འདི་དབང་བོ་ལྔ་བོ་གི་དབང་བོ་གི་བ་གི་ཚོར་བ་ལ་སོགས་པ་དེ་དག་གོ་དེ་ཕྱི་ན་ཧ་ཅང་གི་ཕྱི་ན་ ལྕི་མོ་ཆགས་འགྱོ་གོ་ག། ད་གང་ན་ད་རྒྱུད་པ་སྐྱུར་བ། གང་ཡིན་ན་འཇུ་འདོད་མེད་པ་ལ་སོགས་པ། དེ་ནས་མགོ་བོ་དེ་དཔེ་ཐུབ་པ་དང་མགོ་བོ་ནང་ང་གཟེར་རྒྱག་པ་ལ་སོགས་པ་དེ་གི་ད་ནད་རྟགས་མང་ང་ཟིག་བྱུང་གོ་ད། དེ་ལ་འུ་ཆོ་བོད་གི་གསོ་བ་རིག་པ་ནང་གི་རླུང་གི་ན་ཚ་བཞག་ན་འགྲིག་གོ་མ་རེད། ཨ་ནི་འདི་སྲོག་རླུང་བ་བཞག་ན་འགྲིག་གོ་རུ་མ་རེད། ད་སྲོག་རླུང་ཟེར་ན་སྲོག་འཛིན་གི་རླུང་ཟེར་ན་རླུང་གི་ད་གི་ཡན་ལག་ཟེར། ད་སྲོག་རླུང་རེད་ཟེར། ཨ་ནི་རླུང་གི་ན་ཚ་རེད་ཟེར། དེ་ལ་སོགས་པ་བཞག་ན། གནས་སྐབས་ཙམ་གྱི་སྨན་བཏང་ན་ཕན་སྲིད་གི་རེད། ད་ནད་རྟགས་དེ་མར་འཇོམས་པ་དང་སེམས་ཁམས་དེ་ཏོག་ཙམ་ཅིག་སྐྱིད་པ་ལ་སོགས་པ་དེ་བྱུང་གོ་ད། ད་ཁི་གི་ཡིན་ན་སྨན་དེ་བཏང་ཡས་སོང་ན་ཁི་གི་རྩ་བ་དེ་འཇོམས་གི་མི་འདུག། ད་ང་རང་གི་ཟེར་ན་ད་ལག་ལེན་གི་ལ་ཀི་ཀ་རེ་ཁྱོང་ངས་གཙོ་བོ་གང་རྩ་བ་འཛིན་དགོས་ཟེར་ན། བད་ཀན་ཀླད་པ་ནད་དེ་སྟོད་ན་གནས། གཙོ་བོ་དེ་ཟེར་ན་ཁི་གི་ནད་གཞི་དེ་དག་པོ་དེ་ཟེར་ན་འདི་རྩ་བའི་རྩ་བ་དེ་གང་ཐུག་ན་བད་ཀན་ན་ཐུག་ཟེར། བད་ཀན་ན་ཐུག་ན་དེ་ལ་ཅིག་ཕོ་བ་ལ་སོགས་པ་དང་བད་ཀན་ན་ཕན་ནོ་གི་སྨན་དེ་སྤྲད་ནས་དེ་མཉམ་དུ་རླུང་སྨན་འདྲ་བོ་སྤྲད་སོང་ན་ཁོ་དམིགས་བསལ་ཕན་གི་འདུག། ད་ཁི་ཅིག་ག་རེ་བྱེད་དགོས་རེད་ཟེར་ན། འདི་ཕྱི་གླིང་གསོ་རིག་གི་བྱེད་གོ་ནོ་དེ་ཟེར་ན་ཁི་གི་ད་གི་རྩ་སྐུད་གི་ནང་ད་ཁི་གི་བརྡ་ནི་མོ་སྤྲོད་ཐུབ་གི་མེད་གི་ནི་མོ་དེ་འགག་ད་གི་གོ་མོ་ཁི་ཅིག། ད་ཁི་མདོར་བསྡུས་བཤད་བཏང་ན། ད་ཅི་འུ་ཅག་གསོ་བ་རིག་པ་ནང་གི་གཙོ་བོ་དེ་གཅིག་ན་གཅིག་འགག་ད་དུས་དེ་གང་ཡིན་ནོ་ཟེར་ན་བད་ཀན་རེད། བད་ཀན་ས་ཆུའི་རང་བཞིན་དེ་དང་འབྲེལ་བ་ཡོད་རེད། ད་གང་ལྟར་ཁོ་ཚོ་གི་བཞེད་པ་མ་ཚད་ད་གི་རང་ལུགས་དང་གཞན་ལུགས་ཀྱི་བཞེད་ཚུལ་མ་གཅིག་ནོ་མ་གཏོགས་ཅིག་ད་ཁི་གནད་འགག་འདྲ་མོ་གཅིག་ག་ཐུག་ད། ད་དེའི་སྐོར་དུ་གོ་དེ་ཟེར་ན་དཔེ་མཚོན་བྱས་ན་འུ་ཚོ་འདི་རྩ་འཛིན་ན་ཅིག་འདི་རྩ་བ་བཟུང་དེ་དང་ཡང་སྨན་བཅོས་བྱས་ན་དེ་དམིགས་བསལ་ཕན་གོ། ད་འདི་ཆེན་པོ་དང་ཚང་མ་དཔེ་མཚོན་བྱས་ན་རླུང་ནད་ཞི་རྐྱེན་ལ་བརྟེན་སྨད་ན་གནས། ཨ་ནི་མཁྲིས་པ་ཆུ་མཁྲིས་ལ་བརྟེན་བར་ན་གནས། ད་འདི་གསུམ་པོ་རྩ་འཛིན་གྱི་དེ་དང་ངས་ཕྱིན་ན་འདི་འོག་གི་གནས་ཁྱད་པར་བ་འདི་གསུམ་པོ་འདི་རླུང་མཁྲིས་བད་ཀན་གསུམ་པོ་གི་ཕྱིན་ན་དམིགས་བསལ་གི་ཕྱིན་ན་གནས་ས་ཡིན། དེ་རྩ་བར་བཟུང་དེ་དང་ངས་ཕྱིན་ན་ཡང་སྨན་བཅོས་བྱས་སོང་ན་དེ་དམིགས་བསལ་ཕན་གོ། འདི་ཡང་གནད་འགག་རེད། འདི་ཚང་ཡང་ཁ་ནས་སྐྱོར་བ་ཙམ་གྱིས་མ་ཡིན་པར་འདི་དག་འདི་གི་ཕྱིན་ན་རིག་པ་སྐོར་ལ་འདི་གི་ཕྱིན་ན་ད་གི་གནད་འགག་དེ་ཤེས་རྒྱུ་དེ་གལ་ཆེན་པོ་རེད། ད་དེ་དང་ད་ལུས་ཀྱི་མཚན་ཉིད་བཤད་དགོས་རེད། ད་བོད་ཀྱི་གསོ་བ་རིག་པ་ནང་ན། ད་ལུས་ཀྱི་མཚན་ཉིད་ཞིག་པོ་དེ་ག་ས་ཆི་རེད་ཟེར་ན། ད་ལུས་ཀྱི་མཚན་ཉིད་ཀྱི་གནོད་བྱ་ཁམས་དང་གནོད་བྱེད་ནུས་པ་གཉིས། དེ་གཉིས་ཀ་འཇོག་དགོས་རེད། ད་གནོད་བྱ་ཁམས་ན་ཟུངས་བདུན་དྲི་མ་གསུམ། དྭངས་མ་ཁྲག་ཤ་ཆུ་རུས་རྐང་ཁུ་བ་དེ། བཤང་གཅི་རྔུལ་ལ་སོགས་པ་ད་དེ་གི་ཕྱིན་ན་དྲི་མ་གསུམ་འཇོག་དགོས་རེད། ཨ་ནི་གནོད་བྱེད་ནུས་པ་ཟེར་གོ་དེ་རླུང་མཁྲིས་བད་ཀན་གསུམ་པོ་འཇོག་དགོས་རེད། དེ་ཡིན་ན་འདི་ད་ལུས་ཀྱི་མཚན་ཉིད་དེ་གི་གནད་འགག་དེ་གང་ཐུག་ད་རོ་ཟེར་ན། ད་ཟུངས་བདུན་པོ་ང་ཚོ་གི་གཟུགས་པོ་དེ་དག་པོ་དེ་ཟེར་ན་ཕ་མ་གི་ཁུ་ཁྲག་སེན་གསུམ་གི་ཀ་ལས་བྱུང་། ཕ་མ་ཨ་མ་གི་ཟེར་ན་ད་ཟ་མ་གི་དྭངས་མ་ལ་སོགས་པ་རིམ་བཞིན་དུ་ཟོས་ནས་གཞུག་ནས་ཟླ་དགུ་དང་ཞག་གཅིག་ཀ་ལས་བྱུང་། ད་སྐྱེས་ཕྱི་ནས་ད་ཆི་རེད་ཟེར་ན་ད་ཨ་མའི་འོ་མ་སྣུན་པ་ལ་སོགས་པ་ད་ཟས་གི་ད་ཟེར་ན་འདི་ད་རིམ་བཞིན་ད་ཁི་གེ་ཟེར་ན་གཟུགས་པོ་དེ། དེ་དང་ན་ད་དེ་གི་གནད་འགག་གལ་ཆེ་ས་དེ་ཆི་རེད་ཟེར་ན་ད་མེ་དྲོད་རེད་ད། ཨ་ནི་དཔལ་ལྡན་རྒྱུད་བཞི་གི་ནང་ཆི་གསུང་གི་ན། ཕོ་བ་ས་ཞིང་འདྲ་བའི་མེ་དྲོད་གསོ་ཟེར་བ་ད། ཁྱེད་ས་བོན་ཟིག་འདེབས་དགོས་ན་ངེས་པར་དུ་དེ་གི་ཚེ་ན་ས་ཆ་འདེབས་ས་གི་དེ་ཞིང་ཁ་གི་ས་ཆ་གི་དེ་ས་གཤིས་དེ་ཡག་གི་ན་མི་ཡག་གི་དེ་ཚེ་ན་ཐོག་མར་ལྟ་དགོས་ག། ད་དེ་དང་ཚུལ་བཞིན་དུ་ད་ང་ཚོ་ཆི་རེད་གོ་ན་ད་ཕོ་བ་གི་མེ་དྲོད་དེ་གསོ་བ་ད་གལ་ཆེན་པོ་ཡིན། ཨ་ནི་གཞན་པ་ག་རེ་གསུང་དགོས་ཟེར་ན། ཁོང་ནད་ཀུན་གྱི་རྩ་བ་མ་ཞུ་བ། ད་ཅིག་གྲོད་ཁོག་ནང་ལོགས་གི་གཟུགས་པོ་ནང་ལོགས་གི་ཚེ་ན་ད་ནད་ཀྱི་ཚང་མ་གི་རྩ་བ་དེ་མ་ཞུ་བ་ཡིན། མ་ཞུ་བ་ཟེར་ན་མ་ཟེར་ན་ཁོ་མེ་དྲོད་ཉམས་སོང་ད་དེ་རེད་ད། མེ་དྲོད་དེ་ལ་ང་ཚོ་བོད་ཀྱི་གསོ་བ་རིག་པ་ན་ཆི་རིགས་དེ་ཟེར་ན་རིགས་གསུམ་ཡོད་ད། འདི་བད་ཀན་མྱག་བྱེད། ལྷག་པར་དུ་ཟེར་ན་འདི་བད་ཀན་མྱག་བྱེད་ཟེར་གོ་ནོ་ང་ཚོ་གི་ཟེར་ན་ད་ཟ་མ་རིགས་ཀྱི་ནང་གི་ཟ་མ་མཁྲེགས་པོ་དང་ཨ་ནི་ཅིག་ཞེ་ཁུ་ཇ་དང་ཆུ་ལ་སོགས་པ་འཐུང་དེ་སོང་ན་རིམ་བཞིན་ད་ཟེར་ན་ང་ཚོ་ཕོ་བ་ནང་ད་མཉམ་དུ་ཟེར་ན་འཛོམས། མཉམ་དུ་ཟེར་ན་འཛོམས། དེ་ནས་ད་རིམ་བཞིན་ད་གི་གེ་ཟེར་ན་ད་འདག་གི་འདག་གི་འདྲ་བོ་ད་མྱག་དགོས་ར། མྱག་བྱེད་གོ་དེ་གཙོ་བོ་དེ་ཟེར་ན་བད་ཀན་མྱག་བྱེད་རེད། ལྷག་པར་དུ་ད་གི་ཟེར་ན་བད་ཀན་མྱག་བྱེད་གི་འདི་དག་གོ་འདི་གི་ཟེར་ན་ནུས་པ་དེ་ཉམས་སོང་ནོ་དེ་ཆི་གེ་ཤེས་ནི་རེད་ཟེར་ན། ནད་པ་ཁ་ཤས་གིས་ག་རེ་ཟེར་གི་ཟེར་ན། ཁོས་ཟ་མ་ཟོས་པ་དང་ཁོའི་ཕོ་བ་མི་བདེ་གི་ཟེར་གི། ཁོས་ཟ་མ་ཟོས་བཏང་ནོ་ཁོའི་ཕོ་བ་དེ་རང་ལམ་སང་ཅིག་མ་བདེ་བ་དང་ཨ་ནི་ག་རེ་ཆགས་གི་ཟེར་ན། ཅིག་ལྗི་ཏིག་སེ་ཅིག་ཕོ་བ་དེ་མ་བདེ་བ་ཆགས་གི་ཟེར། ཟ་མ་ཟོས་ནོ་འཕྲོ་ནས་ད་ཟོས་རུང་ཟོས་མ་ཐག་ཏུ་ད་ཁོ་ནད་རྟགས་དེ་ཡོང་གི་ཟེར། ད་དེས་ན་ང་ཚོ་ནད་ཐོག་ལག་ལེན་གི་ལ་ཀ་འདི་ཆི་ཟེར་གོ་ན་བད་ཀན་མྱག་བྱེད་དེ་གི་ཟེར་ན་ནུས་པ་དེ་ཉམས་མེད་དོ་ཟེར་གི། ཨ་ནི་དེའི་འཕྲོ་ནས་ཆི་ཟེར་ན་དྲོ་བ་འཇུ་བྱེད་ཡིན་ཟེར་གི། དེའི་འཕྲོ་ནས་ཆི་ཟེར་རླུང་མེ་མཉམ་ཡིན་ཟེར། དེ་གསུམ་གོ་གི་ད་ཟེར་ན་ཁི་གི་ད་ཟ་མ་གང་དང་གང་བྱས་ན་ད་ཁི་གི་ཟེར་ན་ད་དྭངས་སྙིགས་འདྲ་བོ་ད་ཁི་གི་ཟ་མ་དེ་འཇུ། དེ་ནས་ཁི་གི་ཟ་མ་གི་དྭངས་སྙིགས་འདྲ་བོ་སོགས་འབྱེད་དགོས་རེད། ད་དེ་དག་གོ་ད་སྲུང་སྐྱོབ་བྱེད་པ་ལ་ཆི་གེ་སྲུང་སྐྱོབ་བྱ་དགོས་རེད་ཟེར་དང་ན། རྒྱུད་བཞི་གི་ནང་ན་ཆི་གསུངས་རེད་ཟེར་ན། ད་རྟག་ཏུ་ཕོ་བ་གི་མེ་དྲོད་སྲུང་བ་གི་ཟེར་ན་ཟས་དང་སྤྱོད་ལམ་དང་ལྷག་པར་དུ་ཟེར་ན་ཡང་སྨན་གི་ལ་ཀ་ནས་སེ་འབྲས་ལ་ སོགས་པ་དེ་བསྟེན་དགོས་ཟེར། ད་ཕོ་བ་དེ་དེ་ཚོ་ཅིག་བདེ་མ་བདེ་བྱུང་བ་ལ་སོགས་པ་དང་། ཕོ་བ་དེ་དེ་ཚོ་ཅིག་སྦས་འགྱངས་བྱས་པ་ལ་སོགས་པ། ཨ་ནི་ཅིག་དེ་ལ་རིགས་མང་ང་ཟིག་བྱུང་གོ་ནོ། དེ་ན་ཟ་མ་ཟོས་པ་ཙམ་གྱིས་ལམ་སང་མ་ཞུ་མ་ཐུབ་པ། ཡང་ཟ་མ་དེ་ཤེས་ཟ་མ་གི་མདོག་དང་ཁ་དོག་ལ་སོགས་པ་གཅིག་ག་མ་འགྱུར་ར། དེ་ཤེས་ཆི་ན་ངོ་བོ་དེ་མ་འགྱུར་ར་དེ་ཤེས་བྱ་གོ་ནོ་དེ་ཡིན་གྱི་ན་ཁི་གི་ཅུང་མེ་དྲོད་ཉམས་སོང་ཟིག། གཅིག་ཡིན་གྱི་ན་ཟ་མ་དེ་གོ་དེ་ཆི་ན་འདི་འུ་ཚོ་བད་ཀན་མྱག་བྱེད་གི་ཆི་ན་མྱག་འཇུ་ར་དྭངས་སྙིགས་འབྱེད་མ་ཐུབ་པ་དེ་བྱུང་བས་ཕོ་བ་ནང་གི་ཆི་ན་མར་ར་མར་ར་མ་བྱ། དེ་ནས་ཕོ་བ་ནང་གི་སྦས་ནས་འཚངས་ནས་ཡང་ཆི་ན་ཁོ་ན་ཚ་དེ་བྱུང་གོ་རེད། དེ་ཚང་མ་ལ་སོགས་པ་དེ་གང་དང་གཏུག་ད་རེད་ཟེར་ན་མེ་དྲོད་དང་གཏུག་ད་རེད། ད་མེ་དྲོད་དེ་གལ་ཆེན་པོ་ཡིན་ནོ་རྒྱུ་མཚན་ཆི་རེད་ཟེར་ན། ད་ཁོང་ནད་ཀུན་གི་རྩ་བ་ད་མེ་དྲོད་འདི་ལ་ཐུག་འདུག་ཟེར། འདི་གནད་འགག་ཞིག་ཡིན། ད་འུ་ཅག་གསོ་བ་རིག་པ་ན་ད་དེ་བཤད་དགོས། དེ་ཡིན་ན་མེ་ཟི་དེ་ད་ཁ་ཟིག་སྤྱིར་བཏང་གི་ལ་ཀའི་ཡིན་ན། དང་པོ་དེ་བད་ཀན་མྱག་བྱེད་གི་ཟ་མ་ལ་སོགས་པ་མྱག་གི་བཅུག། དེ་ནས་མཁྲིས་པ་འཇུ་བྱེད་གི་བཞུ། དེ་ནས་རླུང་མེ་གཉིས་གི་དྭངས་མ་དང་སྙིགས་མ་ལ་སོགས་པ་འབྱེད་དགོས། ཨ་ནི་མཁྲིས་པ་འཇུ་བྱེད་གི་ད་གི་ཟེར་ན་ཟ་མ་འཇུ་ལ་རླུང་མེ་མཉམ་གི་ཨ་ཟོ་འདྲ་གྱི་ན་འདི་དྭངས་མ་འབྲོག་པ་གི་ཇ་བསྐོལ་ན་འདི་ཀ་བ་ལ་ཁུ་མོ་མྱིང་ང་སྦུད་པ་ཟེར་ར། ཡིན་པ། གསོ་རིག་གི་ནང་གི་སྦུད་པ་ཡིན་པ། སྦུད་པ་དྲན་ཡང་ཚ་བའི་གྲོགས་སུ་འགྱུར་ཟེར། དཔེ་འཇོག་ན་ཨ་ཟོ་ད་གི་ཁུ་མོ་ད་གི་སྦུད་པ་དེ་ཕྱིར་འདི་ཁའི་ཀ་ཡིན་ན་གྲང་མོ་ཡིན་ན་ར་ཁོ་མེ་དེ་བཏང་ན་ཁོ་མེ་འབུད་རྒྱུ་ཁོ་ཚ་བ་གི་གྲོགས་སུ་འགྱུར་ར་ཟེར། ཨ་ནི་རླུང་མེ་མཉམ་གི་ད་ཕྱིར་ན་མཁྲིས་པ་འཇུ་བྱེད་དེ་ཡར་ད་ཨ་ཟོ་ད་མེ་འདྲ་བོ་སྦར། དེ་ནས་ཟ་མ་དེ་དྭངས་སྙིགས་ཤིག་གི་ད་ཟ་མ་དེ་ཡག་པོ་ཟིག་ཞུ་སོང་ན་ད་རླུང་མེ་མཉམ་གི་གཞི་ནས་ད་ཁོའི་དྭངས་སྙིགས་དེ་ཡག་པོ་ཟིག་འབྱེད་ཐུབ་བ་ཟེར། ཨ་ནི་གལ་ཏེ་དྭངས་སྙིགས་དེ་མ་འབྱེད་ན། ད་ཟ་མ་གི་དྭངས་མ་དེ་གོ་དེ་ཟེར་ན་ཁྲག་ཏུ་འགྱུར་དགོས་མ། ད་ཟ་མ་གི་དྭངས་མ་དེ་ཁྲག་རེད། ད་སྙིགས་མ་སྙིགས་མ་རེད། དྭངས་མ་དེ་ཟ་མ་གི་ནང་གི་ད་ཟོས་ནས་སོང་དེ་འཇུ་བྱེད་བད་ཀན་མྱག་བྱེད་གི་མྱག། མཁྲིས་པ་འཇུ་བྱེད་གི་བཞུ། རླུང་མེ་གཉིས་གི་དྭངས་སྙིགས་ཕྱེ་སོང་ན་ད་ཟ་མ་གི་དྭངས་མ་དེ་མཆིན་པའི་གནས་སུ་ད་ཁོ་ཁྲག་གི་འགྱུར་དགོས་རེད། ད་ཁྲག་གི་འགྱུར་མ་ཐུབ་ན་ཡང་ཁོ་ན་ཚ་ཞིག་བྱུང་དགོས་རེད། ད་དེ་ནས་ད་རིམ་པ་དང་པོ་མོ་ཟུངས་ལྡན་གི་དྭངས་མ་ད་དྭངས་མ་བྱས། དེ་ནས་ད་ཁྲག། དེ་ནས་ཚིལ། དེ་ནས་རུས། དེ་ནས་རྐང་། དེ་ནས་ཁུ་བ་ཟེར་བྱུང་བ། ད་ཁི་གི་ཟུངས་བདུན་པོ་གི་ད་གི་ཕྱིར་ན་ད་འདི་དེ་ལ་ད་ཕྱིར་ན་དྲོད་རྣམ་གསུམ་གི་ད་རིམ་བཞིན་ད་ཁི་གི་ཟ་མ་ལ་སོགས་པ་ད་དྭངས་མ་དང་སྙིགས་མ། དྭངས་མ་དང་སྙིགས་མ་ལ་སོགས་པ་ད་དེ་ཕྱེ་ནས་འཇོག་གི་ཡོད། དེ་དག་གོ་དེ་འུ་ཅག་གསོ་བ་རིག་པ་ནང་གི་ཧ་ཅང་གི་གལ་ཆེན་ཟིག་ག་བརྩི་གོ་ད། ཨ་ནི་ད་གི་ལུས་ཟུངས་གི་མཐར་ཐུག་པ་དེ་གང་ཡིན་ཟེར་ན་ང་ཚོ་མདངས་ཡིན་ཟེར་གོ་རེད། ད་གི་འུ་ཆོ་ཁ་སྐད་གི་ནང་ད་མི་དེ་ལ་གཟི་མདངས་ཡོད་གི་ཟེར་ར། གཟི་ད་གི་འུ་ཆོ་སྐད་འདི་གོ་ནོ་གཟི་གི་དེ་གཟི་འདི་གོ་གཟི་དེ་གོ་དེ་ཡང་ཕྱིར་ན་སྟོབས་དང་ནུས་པ་ཟིག་གོ་ས་རེད། ད་གང་ལྟར་ད་གི་ཕྱིར་ན་འུ་ཅག་གསོ་བ་རིག་པ་སྨན་པ་ཟིག་གི་ད་མི་དེ་གོ་དེ་ནད་མེད་དུག་མེད་ཡིན་པ་དེ་གང་ནས་ལྟ་གི་རེད་ཟེར་ན། མི་དེ་གི་གདོང་པ་དང་གཟུགས་པོ་ལ་ཁ་ན་ཁོའི་མདངས་དེ་ཡོད་མེད་དེ་ལྟ་གི་རེད། མདངས་དེ་གོ་དེ་གཙོ་བོ་དེ་གང་ན་གནས་ཡོད་རེད་ཟེར་ན། ད་ཁི་གི་ཀ་འདི་སྙིང་ལ་གནས་ཡོད་ཟེར། ང་ཚོ་ཕྱིར་ན་སྙིང་ལ་གནས་ཡོད་ཟེར། ད་གལ་ཏེ་མི་དེ་གི་ཕྱིར་ན་ཅིག་གཟུགས་པོ་གི་ཁམས་དེ་མ་སྙོམས་པ་དང་། ཡང་བར་དུ་ཁོའི་སེམས་ཁམས་གི་ལ་ཁའི་ཕྱིར་ན་ཁི་ཅིག་ད་ཚོར་བ་བདེ་སྡུག་བཏང་སྙོམས་ལ་སོགས་པ་དེ་བྱུང་ན་ཡང་མདངས་དེ་སྟོན་དགོས་ཟེར། ཡང་ཅིག་མྱི་དེ་ཕྱིར་ན་ལུས་དང་སེམས་གཉིས་ཀ་ཅིག་ནད་མེད་དུག་མེད་དེ་ནི་དེ་འདྲ་ཞིག་ཡིན་དང་ན། དེ་དག་གོ་དེ་ཡང་གཙོ་བོ་དེ་ཆི་རེད་ཟེར་ན་མི་དེ་གི་གཟི་དང་ད་ཨ་ཟུ་ཕྱིར་ན་ད་གཟི་དང་བཀྲག་མདངས་ལ་སོགས་པ་དེ་ལ་ལྟ་གི་ཡོད། དེ་དག་གོ་དེ་འུ་ཅག་གསོ་བ་རིག་པ་གཅིག་པོ་ལ་ཡོད་པ་གི་ཁྱད་ཆོས་གཅིག་རེད། ད་དེ་ག་ད་ངས་འདི་བཞག་ཡིན། ད་གི་ཕྱིར་ན་བོད་གི་སྨན་པ་ཞིག་ཡིན་ན་འདི་དག་གོ་འདི་ཡང་ཞིག་གི་ནད་རྟགས་ན་ཚ་དེ་བརྟག་དཔྱད་ཞིབ་འཇུག་ད་ནད་པ་དེ་ལ་བརྟག་དཔྱད་སྐབས་སུ་འདི་དག་གོ་འདི་གཙོ་བོ་འཛིན་དགོས་རེད། ད་ལྡང་ཚད་རེད། ཟུངས་བདུན་པོ་ན་ཆོག་གི། ད་གང་ལྟར་གཟུགས་པོ་གི་ཕྱིར་ན་འདི་ཚང་མ་ལ་རང་རང་གི་ལྡང་ཚད་ཞིག་ད་ཚད་གཞི་ཟིག་ཡོད། ད་གང་ལྟར་འདི་བོད་གི་ས་ཆ་ནས་ཡིན་ན་ནད་པ་ཁ་ཤས་ལ་ཕྱིར་ན་ད་དེང་རབས་གི་ད་གི་ཁྲག་ཤེད་གི་ཕྱིར་ན་ཁོའི་ཚད་གཞི་ཟིག་ཡོད་ཀ། ཁྲག་ཤེད་གི་མི་ཁ་ཤས་གི་ཁྲག་ཤེད་ཙི་གེ་ཟིག་མཐོ་ན་ར། ད་ཚད་གཞི་སྟེང་བསྡུར་ན་ཙི་གེ་མཐོ་ན་ཁོ་དེ་མར་སྨན་འདྲ་དེ་འཐུང་བའི་མར་ད་གི་ཕྱིར་ན་ཚད་གཞི་སྟེང་ཡོང་གི་ཕྱིར་ན་ཁོ་མི་བདེ་གི་ཟེར་གོ། ད་དེ་གང་ཐུག་ད་གི་ཟེར་ན་ང་ཚོ་བོད་གི་གསོ་བ་རིག་པ་ན་མི་སོ་སོ་གི་ཕྱིར་ན་ཁི་གི་ཕྱིར་ན་གཟུགས་པོ་དེ་ལ་ཁྲག་ན་ཁྲག་གི་ལྡང་ཚད་དང་། ཨ་ནི་ཕྱིར་ན་སོ་སོ་གི་ཕྱིར་ན་གཉན་པ་དང་སོ་སོ་གི་པགས་པ་གི་ཆུང་བ་དང་གཉན་པ་གི་ལ་གི་ཕྱིར་ན་ཚད་གཞི་ག་ལས་བྱུང་ད། དེ་ང་ཚོ་དེ་གཏན་འཁེལ་བྱས་བྱུང་ད། དེ་གི་ལྡང་ཚད་དེ་ལ་དེང་རབས་གསོ་རིག་དང་བསྡུར་ཏེ་དང་ཞིབ་འཇུག་བྱ་རྒྱུ་ན་དེ་ལ་ཞིག་ཞིབ་འཇུག་གི་རིན་ཐང་ད་ཞིག་ཡོད་གི། ད་དེ་མོ་བཤད་དགོས་ན་མང་ནི་རེད། ད་ཞིབ་འཇུག་བྱེད་ཐུབ་གི་ལ་གི་ནང་དེ་འདྲ་མི་འདྲ་ཡོད་ཀྱི་རེད། ད་གང་ལྟར་ང་ཚོ་གི་ཕྱིར་ན་འདི་མི་སོ་སོ་གི་ཕྱིར་ན་འདི་ལྡང་ཚད་ན་ཆོག་གི། མི་སོ་སོ་གི་གཟུགས་པོ་གི་ཕྱིར་ན་འདི་ད་གི་ད་གསང་གནས། མེ་བཙའ་རྒྱག་ལ་སོགས་པ་དང་། གཏར་ཁ་རྒྱག་ལ་སོགས་པ་དང་། ལྷག་པར་དུ་ཕྱིར་ན་འདི་ཐུར་མ་འཕེན་ཡ་ལ་སོགས་པ་གི་གསང་གནས་དང་ཁི་གི་ཚད་གཞི་དང་འཇལ་རྒྱུ་གི་གཙོ་བོ་དེ་ཆི་རེད་ཟེར་ན། དེང་རབས་གི་ཕྱིར་ན་དཔྱད་ཆས་ལ་སོགས་པ་བཀོལ་ཏེ་དང་ཚད་གཞི་འཇལ་རྒྱུ་གི་ཡོ་བྱད་བཀོལ་ཏེ་དང་དེ་འཇལ་གོ་ནི་མ། ང་ཆི་བྱེད་གོ་ནི་ཟེར་ན། ད་གི་ནད་པ་ཁོ་རང་གི་ལག་པ་གི་ཁྱོར་བ་དང་སྙིམ་པ་དང་ཡང་ན་ཁི་གི་ཕྱིར་ན་འདི་མཛུ་གུ་གི་ད་གི་ཀ་བ་ཀ་འདི་ཚོན་གང་ཟིག་ད་འདི་གི་འདི་ཚད་གཞི་འཛིན་དགོས། ད་ འདི་ཚད་གཞི་བཟུང་བྱུང་ད་ཁོ་གི་གསང་མིག་ལ་སོགས་པ་དེ་བཙལ་བ་མ་གཏོགས་གཞན་པ་དེ་ག་ཡེ་གོ་ནི་མ་རེད། ལྡིང་ཚད་འདི་ཡང་བོད་ཀྱི་གསོ་བ་རིག་པ་ལ་ཡོད་ནོ་གི་ཡང་ཁྱད་ཆོས་གཅིག་རེད། ད་ལྟར་ཡང་ཉེས་པ་གསུམ་གྱི་དབྱེ་བ། རླུང་དང་མཁྲིས་པ་བད་ཀན་གསུམ་པོ་ལ་ང་ཚོ་ཉེས་པ་གསུམ་ཟེར། དེ་གི་དབྱེ་བ་དེ་རླུང་ལ་དབྱེ་ན་ཟུངས་འདྲེན་དང་གྱེན་རྒྱུ། ཁྱབ་བྱེད། མེ་མཉམ། ཐུར་སེལ་ཟེར་ལྔ་ཀ་ཡོད་གོ་ར། ད་དེ་ནང་གི་ངས་གཅིག་ད་དཔེ་གཞི་ཙམ་གཅིག་བཤད་ན། འདི་ད་གི་ཐུར་སེལ་ཡོད་ཀ། ཐུར་སེལ་གི་རླུང་། ཐུར་སེལ་གི་རླུང་དེ་ལ་ནད་གཞི་དམིགས་བསལ་བ་ཞིག་ལ་དེང་སང་ཆི་ཡོད་ནི་རེད་ཟེར་ན། འདི་པྲོ་སི་ཊེ་ཊི་ད་གི་ཨེན་ལར་ཇི་མེན་ཊི་ཟེར། ད་གི་ཆི་ན་འདི་པ་གི་ལྒང་ཕུག་གི་ད་ན་ད་ཤ་གི་ཤ་རྨེན་འདྲ་བོ་ཟིག་ག། འདུན་ཆགས་བཤད་རྨེན་ད་གི་འོ་ན་དེ་ཁའི་རྒྱུ་ག་ད་རྒྱུ་ནོ་དེ་འགྲིག་མི་འགྲིག་མི་ཤེས། ད་གང་ལྟར་དེ་དག་གོ་དེ་སྐྲངས་པ་དང་དེ་དག་གོ་དེ་གི་ཆི་ན་ཁ་ད་དེ་བུ་ག་གི་ཁ་ད་དེ་གི་ཆི་ན་དོག་མོ་ཆགས་པ་ལ་སོགས་པ་དེ་ཆི་རེད་ཟེར་ན། བོད་ཀྱི་གསོ་བ་རིག་པ་གི་ནང་གི་ཆི་ན་ཁི་གི་ཀ་འདི་ཤ་སྒྲོམ་ཁོ་རང་གི་ན་ཚ་མིན་ཟེར་གོ་རེད། ང་ཆོས་ཆི་ཟེར་གོ་ཟེར་ན། ད་གི་རྩ་བ་གི་ན་ཚ་དེ་གང་ཐུག་ད་གི་ན་ཐུར་སེལ་གི་རླུང་གི་ནུས་པ་ཉམས་སོང་ཟེར་གོ་རེད། ཐུར་སེལ་གི་རླུང་གི་ནུས་པ་ཉམས་སོང་ན་གཅིན་པ་གཏོང་མ་ཐུབ་པ་དང་། ཡང་ན་གཅིན་པ་འགག་པ་ལ་སོགས་པ་དེ་གི་ནད་རྟགས་དེ་བྱུང་གོ་རེད། ང་ཚོས་གཅིན་གཏོང་གོ་ནོ་ར་ད་གི་ཆི་ན་འདི་ད་བཙོག་པ་ལ་སོགས་པ་གཏོང་གོ་ནོ་གི་ནུས་པ་དེ་ཐུར་སེལ་གི་རླུང་གི་ཡོང་གོ་རེད། དེ་ལ་ཅིག་ནད་ཐོག་ལག་ལེན་ལ་གི་ད་གི་དེ་སོང་ན་འདི་ད་གི་འདུན་ཆགས་བཤད་རྨེན་གི་ད་གི་ནུས་པ་དེ་ཚོགས་འདི་ད་ཅིག་སྐྲངས་ཡི་ད་ཁ་འདྲ་མ་དེ་ནས་གཅིན་པ་ད་ཡང་སེ་ཡང་སེ་ཡང་སེ་བཏང་། ཨ་ནི་གཅིན་པ་བཏང་ནས་ཚར་ནས་ཡང་ཡང་གཏོང་བ་ཡོད་པ་འདྲ་བོ། ཡང་གཏོང་ན་དེ་ཡང་མང་པོ་མ་ཡོང་བ་འདྲ་བོ། ད་མཚམས་རེ་མང་པོ་ཡོང་བ་འདྲ་བོ། ད་གང་ལྟར་གི་ནད་རྟགས་དེ་མང་པོ་རེད། དེ་ཕྱིར་ན་སྐྱེས་པ་དེ་ཚོ་ལ་མང་པོ་ཡོང་གོ་རེད། སྐྱེས་པ་དེ་ཚོ་ད་ལོ་40 45 ད་དེའི་མཚམས་དེ་ནས་ད་མང་པོ་ཡོང་གོ་ནི་དེ་མོ་ཟིག་རེད། ལྷག་པར་དུ་ནིའུ་ཡོག་གྲོང་ཁྱེར་ཡིན་གྱི་ན་ད་གི་བོད་དང་ཧི་མ་ལ་ཡ་རི་རྒྱུད་ཀྱི་མི་མང་ཟིག་ག་གོ་ག་གླ་གཏོང་གི་མོ་ཊ་གཏོང་གོ་ག། དེ་ཅན་པོ་དེ་གཟུགས་པོ་འགུལ་སྐྱོད་མ་བྱས་དེ་བཏང་ན་ལྷག་པར་དུ་དེ་གི་ན་ཚ་དེ་ཧ་ཅང་གི་ད་མང་ང་ད་བྱུང་གོ་ག། ད་དེ་ལ་བོད་ཀྱི་གསོ་བ་རིག་པ་གི་ཆི་ན་ཁ་མ་གི་ཆི་ན་སྨན་གཅིག་པོ་བསྟེན་ན་ཁོ་ཕན་གོ་མ། ཡིན་གཅིག་གཉིས་ཁོ་རླུང་སྨན་ཁྲིད་དགོས། ད་དེ་འདི་ཅན་པོ་འདི་ད་དཔེ་མཚོན་ཅན་ཞིག་ག་ཡིན་ན་ད་ཐུར་སེལ་གི་རླུང་གི་ནུས་པ་དེ་དག་པོ་དེ་ཡང་གཅིན་པ་གཏོང་བ་ལ་སོགས་པ་རེད། གཉིས་ཀ་ལ་ཀ་ནི་ད་གི་མཁྲིས་པ་སྒྲིབ་བྱེད་དུ་བཅུག། ད་མཁྲིས་པ་སྒྲིབ་བྱེད་དུ་བཅུག་ག། མཁྲིས་པ་སྒྲིབ་བྱེད་དེ་ན་ལྷག་པར་དུ་མི་གཞོན་སྐྱེས་དང་ལྷག་པར་ད་གི་ཆི་ན་ཡང་སོ་སོ་གི་ཆི་ན་ད་གི་ད་ལས་ཀ་ལ་སོགས་པ་ད་གི་བྱ་བ་དང་ལས་ཀ་ལ་སོགས་པ་དེ་དཔེ་ད་ལས་ཀ་འཚོལ་བཞིན་ཡོད་པ་དང་། དེ་ནས་ལས་ཀ་ལ་དཔེ་གནོན་ཤུགས་ཆེ་ནོ་གི་དེ་མོ་གི་ཡང་ནད་པ་མང་ང་ཞིག་ཡོད་རེད། དེ་ནད་པ་མང་ང་ཞིག་ལ་ཆི་རེད་ཟེར་ན་ང་ཚོ་ད་འདི་སེམས་པ་འཁྲུག་ད་གི་འདི་ཆི་ན་ད་དེང་རབས་གི་ད་སྨན་པ་ཞིག་གི་ད་གི་གསོ་རིག་གི་བཤད་ན་ད་ཨེན་ཛའི་ཊི་སི་ཊེ་སི་ཟེར་དགོས་ཡོད་གི་ཟེར། ད་དཔེ་དེ་ལ་རླུང་སྨན་སྤྲད་སོང་ན་དེ་དམིགས་བསལ་ཕན་གི་མི་འདུག། དེ་ཡིན་པ་དེ་ཁོའི་ནད་ཀྱི་རྩ་བ་དེ་མཁྲིས་པ་སྒྲིབ་བྱེད་དེ་དག་པོ་དེ་ཆི་ན་ད་འཕེལ་ཟད་འཁྲུགས་གསུམ་གྱི་སོང་བ་དེ་རེད། དེ་མཁྲིས་པ་སྒྲིབ་བྱེད་དེ་འཕེལ་ཟད་འཁྲུགས་གསུམ་གྱི་སོང་བ་དེ་ལ་དེ་དེ་བཞིན་གྱི་མཁྲིས་པ་གི་སྨན་དང་ཨ་ནི་ད་གི་ཆི་ན་རླུང་གི་སྨན་ལ་སོགས་པ་དང་། ད་རླུང་གི་སྨན་གྱི་ནང་གི་ད་སེམས་སྡེ་ལ་སོགས་པ་དེ་སྤྲད་བཏང་ན། དེ་ཁི་གེ་ཆི་ན་རླུང་སྨན་གཅིག་པོ་སྤྲད་པ་དང་ཨ་ནི་ཅིག་མཁྲིས་པ་སྒྲིབ་བྱེད་ལ་ཆི་ན་ངོས་འཛིན་བྱས་དེ་དང་། མཁྲིས་པ་སྒྲིབ་བྱེད་ཀྱི་ད་གི་ད་མཁྲིས་པ་གི་སྨན་ལ་སོགས་པ་མཉམ་དུ་སྤྲད་པ་གཉིས་ཀ་ཁྱད་པར་ད་མང་ང་ཟིག་འབྱུང་གི། ཆི་ཟེར་ན་ང་འདི་ཡོང་ལོ་ 12 འགོར་སོང་ན་ངས་ནད་པ་མང་ང་ཟིག་བལྟས་སོང་བ། ད་དེ་ཁེ་ཆི་ན་རང་གི་ད་རང་གི་ཉམས་མྱོང་བསགས་ཡོང་ནོ། ད་ལྷག་པར་དུ་རྒྱུད་བཞི་དེ་ག་དུས་ན་ཅིག་ཀློག་དགོས་ད་གལ་ཆེན་པོ་རེད། དེ་ཁེ་ཀློག་གོ་ཀློག་གོ་སོང་བ་ད་ནད་པ་གི་ནད་རྟགས་དང་རྩ་ལ་སོགས་པ་བསྡུར་སོང་བ། ད་འདི་ཅན་པོ་འདི་ལ་ཞིག་གི་དམིགས་བསལ་གི་ད་གང་འདི་རང་གི་ཆི་ན་ད་ལག་ལེན་ཐེབས་ན། ད་འདི་ཁེ་ཆི་ན་རིག་པ་དེ་གི་རིག་པ་འདི་ཆི་ན་ཆེད་ལས་སོང་ན་ཧང་སང་བ་གི་ད་ཆི་ན་ག་གི་ནད་ཐོག་ལག་ལེན་ལ་གི་ད་དམིགས་བསལ་ཅིག་ད་ཕན་གི་ཟེར་གོ་ནོ་ད་འདི་རེད་ཡ། ད་རེ་རེ་ད་བཤད་མི་དགོས་གི། ད་འདི་རླུང་གི་དབྱེ་བ་དེ་དག་གི་བྱེད་ནུས་དེ་ཚང་མ་ད་འདི་ན་ཡོད། ལྷག་པར་དུ་ང་ཚོ་འདི་ཁྱབ་བྱེད་ཀྱི་རླུང་ལ་སོགས་པ་དེ་མི་ཁ་ཤས་ལ་འདི་ད་ཁ་སང་ཁེ་ཉིན་ཀ་བྱུང་ད་ཀ་འདི་ད་ཚང་གི་ནད་ཡམས་དེ་བྱུང་ད་ཀ། ནད་ཡམས་དེ་བྱུང་ནོ་གི་གཞུག་ནས་ཡང་མི་དེ་མི་མང་ང་ཟིག་ནད་པ་མང་ང་ཟིག་རླུང་གི་ནད་མང་ང་བྱུང་། ཁ་ཤས་ལ་སྙིང་གི་ལྡིང་ཚད་དེ་དཔེ་མང་ང་མགྱོགས་སོང་ཡིན། དེ་ལ་བརྟག་དཔྱད་བྱས་སོང་ན་དཔེ་ཡང་ཅི་ན་ཕྱི་གླིང་གསོ་རིག་གི་བརྟག་དཔྱད་བྱས་ན་ཁོའི་ན་ཚ་གི་རྒྱུ་དེ་གང་ཡིན་པ་མ་རྙེད་པ་དང་། ཅིག་ཡང་ཁོའི་སྙིང་དང་གཞན་པ་གི་ཅིག་ཁྲག་ཤེད་དང་ད་ཅིག་གཟུགས་པོ་གི་ཅི་ན་ད་འབྲེལ་ཡོད་གི་ད་ཚང་མ་ལ་སྐྱོན་མེད་གི་ཟེར། དེ་ག་རེ་བྱས་ནས་ཡོང་གི་ཡོད་ཟེར། ད་ང་ཚོའི་བོད་ཀྱི་གསོ་བ་རིག་པ་ནང་བཤད་ན་ད་ཚ་བ་ལ་སོགས་པ་དེ་གཉན་རིམས་གི་ནད་དེ་འདྲ་འདྲ་བྱུང་ན། ད་ན་ཚ་གི་གཞི་དེ་ནི་ཁི་གི་ཆི་རེད་ཟེར་ན་ད་མཐོ་བའི་རླུང་གི་ད་སྣ་དེ་མནན་དགོས་ཟེར། གང་ཡིན་ཟེར་ན་ད་ནད་པ་གི་ན་ཚ་གི་ད་གི་གཞི་དེ་ནི་ད་ན་ཚ་དེ་གི་མགོ་དེ་བཅག་ན་ཚ་དེ་སེལ་སོང་ན་ར། ཨ་ནི་ནད་པ་དེ་ལ་ད་ཕྱིན་ན་གཟུགས་པོ་དེ་སྐྱོ་བོ་ཆགས་འདུག་ཟེར། སྐྱོ་བོ་ཆགས་ད་ན་ངེས་པར་དུ་རླུང་ལ་ད་གཟབ་གཟབ་གནང་དགོས་ཟེར། རླུང་དེ་གནོན་དགོས། རླུང་བཅོས་བྱེད་དགོས་ཟེར། ད་དེ་གི་གསོ་རིག་གི་ཕྱིན་ན་གཉིས་ཀྱི་ཁྱད་པར་དེ་ལྟར་འདི་ནས་ཡིན་གྱི་ན་ད་ཁྱོད་ན་ཚ་མེད་གི་ན་ནད་དྲག་སོང་ན་དྲག་སོང་རེད། ད་དེའི་གཞི་ནས་ཁྱོད་ན་ཡང་ཕྱིན་ན་འདི་གཟུགས་པོ་ཅིག་མ་བདེ་བ་དང་གཟུགས་པོ་ཉོབ་པ་དང་སྙིང་གི་ལྡིང་ཚད་ལ་སོགས་པ་ད་ཅིག་ད་དང་མགྱོགས་པ་ལ་སོགས་པ་ནད་རྟགས་ཡོང་བ་དེ་ལ་ཅིག་ཁོ་ཚོ་བྱེད་ཀྱི་མེད་ག། བོད་ཀྱི་གསོ་བ་རིག་པ་ནང་གི་ཡིན་གྱི་ན་གཙོ་བོ་དེ་ཕྱིན་ན་དེ་རླུང་ཁྱབ་བྱེད་ཀྱི་རླུང་ལ་སོགས་པ་ད་མཐོ་བའི་རླུང་ལ་སོགས་པ་མགོ་མནན་རྒྱུ་དེ་ཞིག་གི་གལ་ཆེན་པོ་འཛིན་དགོས་རེད། ད་དེ་ཡིན་དང་ན་འདི་སྙིང་གི་ལྡིང་ཚད་མགྱོགས་པོ་ནོ་ཅན་པོ་དེ་ཡང་ཆབ་སྲིད་ཀྱི་རླུང་དང་འབྲེལ་བ་རེད། ད་གཙོ་བོ་དེ་ཆི་ཟེར་ཁི་སྙིང་ལ་གནས་ནི་རེད། སྙིང་ལ་གནས་ནི། ད་སྙིང་དེ་ཆི་ཟེར་ན་འདི་འབྱེད་འཛུམ་བྱེད་གོ་ནོ། ཁྲག་རྒྱུན་འཁོར་སྐྱོད་ལ་སོགས་པ་བྱེད་གོ་ནོ། ད་ང་ཚོ་གི་གཟུགས་པོ་འདོགས་འཇོག་བྱེད་གོ་ནོ། སྐད་ཆ་བཤད་གོ་ནོ། དེ་ནས་མིག་རྡེབ། ཨ་ནི་དེ་ཚང་མ་བོད་ཀྱི་གསོ་བ་རིག་པ་ནང་གི་གཙོ་བོ་གང་ང་གཏུག་གི་བཞག་ན་ཁྱབ་བྱེད་ཀྱི་རླུང་དེ་གཏུག་གི་བཞག་ཟེར། ཁྱབ་བྱེད་ཀྱི་རླུང་དེ་ཡང་འཕེལ་བ་དང་ཟད་པ་འཁྲུགས་པ་ལ་སོགས་པ་སོང་ན། དེ་དག་གོ་དེ་ཡང་ཆི་ཟེར་ན་གསོ་བཅོས་དངོས་པོ་དེ་ཆི་ཟེར་ན་ཨ་གར་35་དང་ཞིང་ཁའི་25་ལ་སོགས་པ་བསྟེན་ནས་སོང་ན་དམིགས་བསལ་ཕན་གི་འདུག་ཟེར། ད་དེ་ཅན་པོ་ད་འདི་ད་མདོར་བསྡུས་ཙམ་ཟེར་གོ། འདི་ཅན་པོ་འདི་ཆི་ཟེར་ན་ད་དབྱེ་བ་ཞིབ་ཡེ་བཏང་ན་ཞིག་གི་ཞིབ་པོ་བཤད་རྒྱུ་མང་ནི་རེད། ད་མཁྲིས་པ་རེད་ཡ། འདི་དག་འདི་ད་ཅི་མཁྲིས་པ། ཨ་ནི་འདི་དེང་སང་ང་ཚོ་ག་ཡི་གོ་ག། འདི་ན་འདི་མཁྲིས་པ་ཐུང་བྱེད་ནི་ཅིག་ག། མཁྲིས་པ་ཐུང་བྱེད། ང་ཚོ་གཟུགས་དེ་ད་གི་མིག་གི་ཆི་ཟེར་ན་ད་མིག་གི་དབང་པོ་གི་གཟུགས་དེ་འཛིན་དགོས་ར། དེ་གི་ནུས་པ་ཉམས་དགོས་ནི་མང་ང་ཟིག་རེད། དེ་ལ་དེ་ཡི་དེང་རབས་གི་ད་གི་སྨན་ཁང་ནང་སོང་བརྟག་དཔྱད་བྱས་སོང་ན་རྩ་དང་མིག་གི་རྩ་དང་མིག་གི་རྩ་སྐུད་དང་ད་མིག་གི་ཁོ་རང་གི་ཆི་ཟེར་ན་ནུས་པ་ལ་སོགས་པ་དེ་ལ་ཞིག་སྐྱོན་གཅིག་ར་མེད་གི་ཟེར། ན་ཚ་དེ་གི་ཆི་ཟེར་ན་བཀའ་ཉན་གོ་ནི་མ་རེད། འུ་ཚོ་བོད་གི་གསོ་བ་རིག་པ་ནང་གི་ཆི་ཟེར་ན་གཙོ་བོ་དེ་ཆི་ཟེར་ན་མཁྲིས་པ་ཐུང་བྱེད་དེ་ཉམས་པ། ད་དེང་སང་གི་ན་ཁོ་གི་སྤྱོད་ལམ་དང་དམན་པ་དང་ལོག་པ་དང་ལྷག་པ། ད་དེང་སང་འདི་གློག་ཀླད་ལ་སོགས་པ་ད་ཁ་པར་གི་ནང་ན་ང་ཚོ་ལྟད་མོ་དང་འདྲ་མི་འདྲ་མང་ང་བལྟས་ནས་བྱུང་དུས་ཚོད་ཉིན་རེ་བཞིན་རེད། ད་ཡི་གེ་གཏག་ལ་སོགས་པ་ཡི་ད་གི་གསར་འགྱུར་ཀློག་ལ་སོགས་པ་ད་གློག་བརྙན་ལྟ་བ་ལ་སོགས་པ་དེ་དཔེ་གནས་གཅིག་ག་མང་ང་ཟིག་ག་ཡི་བཏང་ན་སྤྱོད་ལམ་གི་ལ་ཀ་ནས་ཆི་ཟེར་ན་ད་ལྷག་པ་རེད་ད། རྩ་བ་ཉིད་ནས་ཡང་མིག་གིས་མ་བལྟས་ན་དམན་པ་རེད། ད་དེ་ལ་སོགས་པ་ན་ཚ་དེ་བྱུང་གོ་ད། ངས་ད་གི་མཁྲིས་པ་ཐུང་བྱེད་དེ་ཆི་ཟེར་ན་ཡང་ཉམས་མི་བདེ་ནོ་གི་ནད་པ་མང་ང་ཞིག་ཡོད་གི། དེ་ལ་སོགས་པ་དེ་ལ་ཆི་ཟེར་ན་ཡང་མཁྲིས་པ་གི་སྨན་དེ་སྤྲད་ལས་མཁྲིས་པ་སྤྲད་ན་ཁོ་མིག་གི་ཆི་ཟེར་ན་ད་གི་ནུས་པ་དེ་ཇེ་ཟབ་ཡོང་བ་ལ་སོགས་པ་དེ་ཡང་ཞིག་མང་གི། དེ་ཅན་པོ་དེ་ཡང་ཆི་ཟེར་ན་ད་བོད་གི་གསོ་བ་རིག་པ་གི་ཆི་ཟེར་ན་འདི་ད་གི་མིག་གི་ད་གི་གཟུགས་འཛིན་པ་ལ་སོགས་པ་འདི་ལ་ད་འབྲེལ་བ་ཡོད་ཟེར་དེ་ག་ཡི་གོ་རེད། དེ་ང་ཚོས་ད་གི་ད་གསོ་རིག་གི་ནང་ན་ད་ཅིག་ཡང་གལ་ཆེན་ཟིག་འཛིན་དགོས་རེད་ད། དེ་ནས་ཞིབ་མོ་ར་ད་གང་ན་ཆོག་གི། ཕོ་དང་མོ་ན་ཆོག་གི། གཟུགས་པོ་གི་ད་གི་མདངས་འདུག། པགས་པ་གི་མདངས་དེ་ཞིག་ག་ཡི་གོ་ག། ཞིག་གི་ད་གི་པགས་མདངས་དེ་གསོ་བ་ལ་ད་སྨན་དང་དེ་ནས་ཅིག་དེ་དང་འབྲེལ་ཡོད་གི་ཆི་ཟེར་ན་དེ་བྱུག་སྨན་ལ་སོགས་པ་དེ་མང་ཟིག་བེད་སྤྱོད་གཏོང་དགོས་ག། དེ་ཆི་ཟེར་ན་དེ་ཚང་མ་གི་མཐར་ཐུག་དེ་གང་ཐུག་ད་རེད་ཟེར་ན། ང་ཚོ་གི་ཆི་ཟེར་ན་དེ་མེ་དྲོད་དེ་ཡག་པོ་ཟིག་བཏང་ན། མེ་དྲོད་དེ་ཡག་པོ་ཞིག་ཡོད། དེ་ནས་ཆི་ཟེར་ན་ད་ཟ་མ་གི་ཆི་ཟེར་ན་དྭངས་སྙིགས་ལ་སོགས་པ་ཡག་པ་ཟིག་བྱས་བཏང་ན་ཁོ་གི་ད་གི་འདི་གཟུགས་པོ་གི་མདངས་ལ་སོགས་པ་རྒྱས་པ་དང་། ཨ་ནི་ཤ་མདོག་ལ་སོགས་པ་ཇེ་གསལ་འགྱུར་བ། དེ་ཚང་མ་གང་ང་ཐུག་ཟེར་ན་དེ་མེ་དྲོད་ལ་ཐུག་འདུག། ལྷག་པར་དུ་གང་ང་ཐུག་ན་མཁྲིས་པ་མདངས་འགྱུར་དང་མཁྲིས་པ་མདོག་གསལ་ལ་སོགས་པ་ཐུག་འདུག། མཁྲིས་པ་མདོག་གསལ་ཡ་དེ་ཆི་ཟེར་ན་ད་ལུས་ཀྱི་པགས་པ་གི་རིམ་པ་ལ་སོགས་པ་དེ་དང་ཁ་དོག་ལ་སོགས་པ་དེ་གསལ་ཡ། དེ་དག་གོ་ད་མཁྲིས་པ་མདོག་གསལ་ལ་ཐུག་འདུག་ཟེར། ད་ཅིག་འུ་ཅག་གསོ་བ་རིག་པ་ནང་གི་ཡིན་གྱི་ན་ཅིག་མི་དེ་གི་ཅིག་ད་གདོང་པ་ལ་དང་ན་གཟུགས་པོ་ལ་ཅིག་ནག་ཐིག་ཡོང་བ་འདྲ་བ་དམར་ཐིག་ཡོང་བ་ལ་སོགས་པ་དེ་ཡང་ཆི་ཟེར་ན་ད་རྩ་བ་འདྲ་བོ་ད་ང་ཚོས་ཆི་ཟེར་ན་གང་འཛིན་དགོས་རེད། ད་གི་རླུང་མཁྲིས་བད་ཀན་གསུམ་པོ་གི་ད་རྩ་བ་རིགས་15་ནང་གི་ད་མཁྲིས་པ་མདོག་གསལ་དང་མདངས་འགྱུར་ལ་སོགས་པ་དེ་ལ་ཆ་ཞིག་འཛིན་དགོས་རེད། ད་དེ་ཅན་པོ་དེ་ཡང་ཆི་ཟེར་ན་ང་ཚོས་ད་གི་ན་ད་ལག་ལེན་གི་ནང་སྤྱོད་དགོས་ནོ་ཟིག་རེད། འདི་ད་ཉེ་སང་གི་ཞལ་ལས་དེ་ཅིག་དེ་རིང་ཁ་ཤས་ལ་དང་ད་འདི། ད་འདི་རེད། ད་ནད་ཀྱི་རྒྱུ། ལུས་ཀྱི་མཚན་ཉིད་བཤད་ནོ་གཞུག་ནས་ད་ནད་ཀྱི་རྒྱུ་བཤད་དགོས་རེད་ད། ནད་ཀྱི་རྒྱུ་དེ་འདང་ན། དེང་སང་ཅིག་ག་བཤད་གི་ད་ག། ད་དེང་སང་གི་ཅིག་དྲ་རྒྱ་ར་ད་དེང་སང་གི་ཚན་རིག་པ་དང་ད་ཅིག་སོང་ད་མཚན་ཉིད་རིག་པ་མང་ང་ཟིག་གི་ཆི་ཟེར་ན་ལུས་དང་སེམས་གཉིས་ཀྱི་བར་གི་ཆི་ཟེར་ན་འབྲེལ་བ་ལ་སོགས་པ་བཤད་གོ་ག། དེ་ལ་གི་བགྲོ་གླེང་དང་རབ་དང་རིམ་པ་ཟིག་ད་བྱུང་གི་ད་གི་མོ་ར། ཨ་ནི་བོད་ཀྱི་གསོ་བ་རིག་པ་གི་ནང་ན་ཅིག་ལུས་ལུས་དང་སེམས་སེམས་ཟེར་ནས་བཤད་གོ་མ་ད། ཆི་རེད་ཟེར་ན་མཐར་གཏུགས་གི་སོང་ན་ནད་ཐམས་ཅད་ཀྱི་རྩ་བ་དེ་ཆི་ཡིན་ཟེར་ན་རང་རྒྱུ་མ་རིག་པ་ཡིན། མ་རིག་པ་དེ་བཞག་བཞག་ད། ཨ་ནི་མ་རིག་པ་ལས་ཁྱད་པར་ཅན་གྱི་འདོད་ཆགས་ཞེ་སྡང་གཏི་མུག་གསུམ་པོ་སྐྱེ་ལ། ཨ་ནི་འདོད་ཆགས་ཞེ་སྡང་གཏི་མུག་གསུམ་པོ་གིས་རླུང་དང་མཁྲིས་པ་བད་ཀན་གསུམ་པོ་སྐྱེ་ལ། ད་དེ་གི་ཆི་ཟེར་ན་འདི་དཔེ་གཞི་འདྲ་བོ་ཆི་གེ་བཞག་གི་ཟེར་ན། ད་དཔེར་ན་འདི་ན་འདི། དཔེར་ན། བྱ་ནི་མཁའ་ལ་ལྡིང་དུ་ཀྱང་། རང་གི་གྲིབ་མ་དེ་དང་མི་འབྲལ་ཞིང་། འགྲོ་ཀུན་བདེ་བར་གནས་ཤིང་སྤྱོད་ན་ཡང་། མ་རིག་ལྡན་པའི་ནད་དང་འབྲལ་མི་སྲིད། ཁྱོད་བ་གི་གཟུགས་པོ་དེ་ཞིག་བདེ་ཞིང་སྐྱིད་པ་བ་གི་ནད་མེད་དུག་མེད་ཡིན་ན། མ་རིག་པ་ཡོད་པའི་སྟབས་ཀྱིས་ད་ཁྱོད་ཆི་ཟེར་ན་དེ་གཟུགས་པོ་བདེ་ཐང་མིན་ཟེར། ཁྱོད་ནམ་ཡིན་ན་ཆི་ཟེར་ན་ནད་དང་ད་འབྲལ་མི་སྲིད་པ་ཞིག་མིན་ཟེར། དེ་དག་གོ་ད་ཆི་ཟེར་ན་ད་བྱ་བརྒྱ་རྒོད་པོ་དེ་ཆི་ཟེར་ན་བར་སྣང་གི་འཕུར་སོང་ན་ར། ད་ཆི་མོ་གནམ་འཕང་བཅད་བཏང་ན་ར། ད་ཁོ་གྲིབ་མ་དེ་ས་ཁ་ནས་ནམ་ཡིན་ན་མི་འབྲལ་བ་དེ་བཞིན་དུ། ད་ང་ཚོ་འགྲོ་བ་སེམས་ཅན་ཐམས་ཅད་དེ་ཆི་ཟེར་ན་ད་བདེ་ཞིང་སྐྱིད་པར་གནས་ད་ན་ར། ཨ་ནི། ཁྱོད་རྒྱུད་ན་མ་རིག་པ་གི་སྟབས་ཀྱིས་ད་ཆི་ཟེར་ན་ཁྱོད་ནད་མེད་དུག་མེད་ཞིག་མིན་ཟེར། ད་བོད་ཀྱི་གསོ་བ་རིག་པ་ན་ད་དེ་ཟེར་གོ་ད། ད་ཁྱད་པར་གྱི་རྒྱུ་ད་ནི་འདོད་ཆགས་ཞེ་སྡང་གཏི་མུག་གསུང་གོ་ར། གཏི་མུག་གིས་བད་ཀན་སྐྱེད་ལ་ཟེར་གོ་ནོ། ཞེ་སྡང་གིས་མཁྲིས་པ་སྐྱེད་ལ་ཟེར་གོ་ནོ་ར། འདོད་ཆགས་ཀྱིས་ཆི་ཟེར་ན་ད་རླུང་སྐྱེད་ལ་ཟེར་གོ་ནོ། དཔེ་བཞག་ན་ང་ཚོ་ཆི་ཟེར་ན་འདི་མི་ལ་ཞེ་སྡང་ཞིག་ཧང་སང་ང་ཞེ་སྡང་ཆི་ཟེར་ན་ད་སྐྱེས་བཏང་ན། མི་དེ་གི་ད་གི་གདོང་གི་རྣམ་འགྱུར་གི་ནང་གི་ཆི་ཟེར་ན་གདོང་གི་ད་གཟུགས་པོ་གི་ཆི་ཟེར་ན་གདོང་པ་དང་ཨ་ནི་ཅིག་གཟུགས་པོ་གི་ཆི་ཟེར་ན་དེ་ཁ་དོག་དམར་ནག་གི་ཆགས་རྒྱུ་ག་དམར་བོ། འོ་པོ་ད་དམར་བོ་ཆགས་པ་དེ་ཆི་རེད་ཟེར་ན་ད་མཁྲིས་པ། མཁྲིས་པ་གི་ཚ་བ་དེ་ད་བསླངས་བཏང་ཟེར། ཞེ་སྡང་དེ་གི་ད་ཞེ་སྡང་དང་མཁྲིས་པ་གཉིས་ཀ་འབྲེལ་བ་ཡོད་པ་དེ་ད་དེ་ནས་ཤེས་དགོས་ད། དཔེ་འཇོག་རྒྱུ་ན་ང་ཚོ་དེ་ད་གི་གཏི་མུག་ཡིན་གྱི་ན། བད་ཀན་གཏི་མུག་རེད་མོ། ཁྱེད་ཆི་ཟེར་ན་ཟ་མ་ཤ་དང་ཨ་ནི་ཤ་ཚིལ་ཡོད་ནོ་ད་ཞིག་སྣུམ་ཆེན་པོ་དེ་ནི་ཤ་རྒྱགས་ཚིག་ཟ། དེ་ནི་དེའི་ཞིག་ག་ཁྱེད་ཁོ་ཙམ་མང་ཟིག་འཐུང་བཏང་ན། ལམ་སང་ཁྱེད་རིག་པ་ད་ཇེ་ཚ་འགྲོ་གི་འཐུམ་འགྲོ་གི་ད་འཐུམ་འགྲོ་གི་འདུག་མགོ་གི་ནང་ལྗིད་ཏིག་སེ་འབབ་གོ་ནོ་དེ་ཆི་རེད་ཟེར་ན། དེ་ནི་གང་ཤེས་དགོས་རེད་ཟེར་ན། བད་ཀན་དང་ཨ་ནི་གཏི་མུག་བད་ཀན་གཉིས་ཀ་འབྲེལ་བ་ནི་དེ་ནི་ད་གི་འབྲེལ་བ་གྲུབ་ནོ་ད་དཔེ་མཚོན་ད་དེ་ནི་ར་ད་གྲུབ་གོ་རེད་ད། དེ་ཤེས་ད། ཨ་ནི་འདོད་ཆགས་དང་རླུང་གཉིས་པ་བུད་ན་ང་ཚོ་ལ་འདོད་པ་དང་ཆགས་པ་དེ་འཕེལ་ན་ཁོ་གི་རླུང་གི་ནུས་པ་གི་ཆི་ཟེར་ན་ད་ཡང་ཅིག་ཚོར་བ་ཟིག་ཡང་འདྲ་མི་འདྲ་ཟིག་བྱུང་གོ་ནོ་དེ་ཆི་རེད་ཟེར་ན་ཡང་རླུང་དང་འདོད་ཆགས་གཉིས་ཀ་ཁོའི་འབྲེལ་བ་ཡོད་ནོ་དེ་ཡང་དེ་ན་ཤེས་དགོས་ད། དེ་ཚང་མ་ཆི་རེད་ཟེར་ན་ད་ཁོ་གི་འབྲེལ་བ་མེད་པ་ཙམ་ཅིག་མ་རེད། ག་ཟེར་ན་འདོད་ཆགས་ཞེ་སྡང་གཏི་མུག་ཡིན་ན་སེམས་བྱུང་ཟིག་རེད། ཨ་ནི་རླུང་དང་མཁྲིས་པ་བད་ཀན་ནི་སེམས་བྱུང་མ་ཡིན་པ་ཟིག་ཆི་ག་སྐྱེ་བཏང་ནི་ཡིན་ཟེར་ན་ད་ཁོ་གཉིས་བར་ལ་འདི་འདྲ་གི་འབྲེལ་བ་ད་ཆི་ཟེར་ན་རྣམ་པ་མཚུངས་པ་འདྲ་བོ། ད་དེ་གི་ཆི་ཟེར་ན་རྒྱུ་དང་འབྲས་བུ་གི་ཆི་ཟེར་ན་ཉེ་རྒྱུ་ནི་མ་རེད། ད་ཉེ་རྒྱུ་ན་ཁོ་གི་ཆི་ཟེར་ན་ད་གི་རྒྱུ་རྫས་གཅིག་གོ། ད་རྒྱུ་རྫས་གཅིག་གི་མ་རེད། འོན་ཀྱང་ཁོ་གཉིས་གི་ཆི་ཟེར་ན་ནུས་པ་བྱེད་ནུས་དང་རྣམ་པ་མཚུངས་པ་བྱས་ནས་ད་དེ་ཁ་བཞག་བཏང་ང་ཟེར། ཨ་ནི་དེ་མོ་བཤད་གོ་གི། ད་དེ་དག་གོ་ད་ནང་དོན་རིག་པ་དང་འབྲེལ་ཆེ་སྟབས་གི་ངས་དེ་ཧུང་བཤད་མི་ཤེས་གི། མཁྲིས་པ་དེ་འཁྲུགས་བཏང་ན་ལུས་ཟུངས་ཟག་གཏོང་བ་ཟེར། ཨ་ནི་འདི་ད་གི་རྒྱུད་བཞི་གི་ནང་ན་དེ་ཟེར་བ་ད་མཁྲིས་པ་རླུང་དང་མཁྲིས་པ་བད་ཀན་ཡོད་ག་ཆི་རེད་ཟེར་ན་མཁྲིས་པ་འདི་ཚ་ནོ་དེ་ཚ་བ་དང་རྣོ་བ་དེ་གོ་དེ་ཟེར་ན་ད་གྱེན་དུ་འབར་བ་མེ་གི་རང་བཞིན་ཡིན། མཁྲིས་པ་དེ་མེ་གི་རང་བཞིན་ཡིན། མེ་དེ་འབར་ན་མེ་དེ་ཡར་གྱེན་དུ་འབར་དགོས་ག་དེ་དང་དེ་བཞིན་དུ། ཁི་གེ་སྨད་ན་གནས་ན་སྟོད་དུ་འབར་བར་བྱེད་ལ་ཟེར། ཨ་ནི་ཚ་བ་གི་ནད་ཐམས་ཅད་གོ་དེ་ན་མདོར་བསྡུས་སོང་ན་ཁི་མཁྲིས་པ་ལས་མ་སྐྱེས་པ་ཞིག་ཡོད་མ་རེད། བད་ཀན་ལས་སུ་མ་རུང་བ་རྐྱེན་གྱིས་འཁྲུགས་པས་ལུས་ཀྱི་མེ་དྲོད་འཇོམས། བད་ཀན་འདི་ནི་ལྕི་བས་ས་ཆུ་བསིལ་ཞིང་ཐུར་དུ་འབབ་པ་རང་བཞིན་ལྕི་ལ་བསིལ་བ་ཡིན། གཙོ་བོ་དེ་ཆི་ཟེར་ན་ཁི་གེ་ཆི་ཟེར་ན་བད་ཀན་དེ་གོ་དེ་ཆི་ཟེར་ན་ས་གི་ཆུ་ཡིན། ད་བད་ཟེར་ན་ས་དང་ཀན་ཟེར་ན་ཆུ་ཡིན་ཟེར། ད་གཙོ་བོ་དེ་འབྱུང་བ་དང་གི་ཆི་ཟེར་ན་ས་དང་ཆུ་གཉིས་ཤས་ཆེ་ཟེར་གོ། ད་རླུང་འདི་གོ་འདི་ཆི་ཟེར་ན་ད་ཚ་གྲང་གཉིས་ཀ་གི་ད་གནོད་བྱེད་ལ་ཁྱབ་པ། ད་ཉི་མ་དེ་ན་ཉི་མ་གྲོགས་བྱེད་པ་དང་ཚ་བ་དེ་ན་ཚ་བ་ལ་གྲོགས་བྱེད་པ་ལ་སོགས་པ་དེ་བྱེད་གོ་རེད། ཨ་ནི་ད་རླུང་འདི་གོ་འདི་ཁི་གེ་ཆི་ཟེར་ན་འདི་ཚ་བ་དང་བསིལ་བ་དང་བཏང་སྙོམས་གཉིས་ན་ཁོའི་བཏང་སྙོམས་ཡིན་ནི་རེད། དེ་དང་ད་ཚ་གྲང་གཉིས་ཀ་འཁྲུག་གི་འཇུག་རྒྱུ་གི་དེ་ཡང་ཆི་ཟེར་ན་གཙོ་བོ་དེ་ཆི་རེད་ཟེར་ན་ཁོའི་རླུང་རེད། ད་དེ་དང་ད་བོད་ཀྱི་གསོ་བ་རིག་པ་ནང་གི་ད་རླུང་འདི་ད་ནད་ཐམས་ཅད་ཀྱི་སྣ་འདྲེན་པ་དང་མཇུག་སྡུད་པ་ལ་སོགས་པ་ད་ཆི་ཡིན། ཨ་ནི་རླུང་ཡིན། ཨ་ནི་གཙོ་བོ་ང་ཚོ་བོད་ཀྱི་གསོ་བ་རིག་པ་ནང་གི་གཙོ་བོ་དེ་རླུང་གི་གསོ་བཅོས་དེ་ད་ཐོག་མར་བཤད་པ་རེད་ད། དེ་རླུང་གི་གསོ་བཅོས་དེ་ཐོག་མར་བཤད་དགོས་པ་རྒྱུ་མཚན་ཆི་རེད་ན་རླུང་ད་ནད་ཐམས་ཅད་ཀྱི་སྣ་འདྲེན་དང་མཇུག་སྡུད་པ་པོ་ད་ཆི་ཟེར་ན་རླུང་ཡིན། ད་དེ་ཤེས་སོང་དགོས་རེད། དེས་ན་ད་འུ་ཚོ་ནད་ཀྱི་རྒྱུ་དེ་ཤེས་སོང་ན་ནད་དེ་གོ་འདི་རྐྱེན་ཆི་གེ་ག་གོ་གི་ཟེར་ན་ད་འུ་ཚོ་ད་གི་ནད་དེ་ཆི་ཟེར་ན་སློང་རྒྱུ་གི་རྐྱེན་དེ་གོ་འདི་ཆི་ཟེར་ན་ད་འདི་ག་གོ་གི། སྐྱེ་འཆི་སྲོག་ལྡང་ཟེར། ད་སྐྱེ་བ་ནད་དེ་སྐྱེ་འཇིག་ཅིང་སོག་པ་དང་ལྡང་བ་ལ་སོགས་པ་ད་དེ་མོ་ཟིག་ག་གསུམ་གི་བཤད་གོ་ར། གཅིག་གི་ལ་ཀ་ནས་ཆི་ཟེར་ན་དུས་གདོན་ཟས་སྤྱོད་དེ་བཞི་བོ་མ་སྐྱེས་པ་གི་ནད་ཅིག་མེད་ཟེར་གོ་ད། དུས་མེད་ན་ལྷག་པ་དང་ཟས་མེད་ན་ལྷག་པ་དང་སྤྱོད་ལམ་མེད་ན་ལྷག་པ། ཨ་ནི་གདོན་ཟེར་གོ་ནོ་ད་སེམས་མ་རང་མ་ཐུབ་ནོ་ག། དེང་སང་གི་དུས་ཡིན་གྱི་ན་ད་ཅིག་ད་གདོན་གི་ན་ཚ་ད་མང་གི་མོ། ད་སེམས་འཁྲུག་སོང་གི་ལ་སོགས་པ་ད་ཅན་པོ་དེ། ད་སྤྱིར་བཏང་གི་ཆི་ཟེར་ན་ནད་ད་སློང་བྱེད་ཀྱི་རྐྱེན་ལ་སོགས་པ་དེ་ནི་བོད་ཀྱི་གསོ་བ་རིག་པ་ན་དེ་བཤད་གོ་ར། ཨ་ནི་སྨན་གསོ་བཅོས་བྱེད་དུས་སྐབས་སུ་ཆི་རེད་ན་ཟས་སྤྱོད་སྨན་དཔྱད་ཀྱི་ཟས་དང་སྤྱོད་ལམ་དང་སྨན་དང་དཔྱད་བཞི་བོ་ད་གལ་ཆེ་གོ་ཟེར། ད་དེ་ཤེས་བྱེད་གོ་ར། ད་འདི་ནས་མར་སོང་ན་འུ་ཚོ་ད་གི་ནད་རིགས་404་བ། ནད་རིགས་404་ལྡོག་ཟེར། ད་ང་ཚོ་སྡུག་སྐད་ར་ད་བཏོན་ན་ད་གི་དེའི་ལྡོག་རྒྱུ་གི་ན་ཡོད་མ་ར། ནད་རིགས་404་ལྡོག་ཟེར། ད་གི་འདི་རྩ་བཞི་འདི་ལ་ག་ཡོད་གི། སྤྱིར་བཏང་གི་འདི་མི་མང་ང་ཟིག་གི་རྩ་བཞི་དང་ན་24་གོ་བ་ལེན་གོ་ག། འདི་སྤེན་པ་ཚེ་དབང་ཟེར་བྱུང་། ད་བོད་གི་གསོ་རིག་གི་རྒྱུད་བཞི་གི་ནང་གི་ཨ་ཏི་གི་འགྲེལ་བ་རྙིང་བ། ཡང་འགྲེལ་བ་རྙིང་བ་ཡང་འགྲེལ་བ་ཧ་ཅང་གི་ཆི་ཟེར་ན་ཁུངས་བཙུན་པ་ཟིག་བརྩི་གོ་ནོ་དེ་གི་ནང་ཆི་གསུངས་ཟེར་ན་ད་རྩ་བའི་གྲངས་ཀ་བཞི་ཟེར། རྩ་བའི་གྲངས་ཀ་བཞི་ཟེར་ན་ཨ་ཚོ་གཅིག་ནས་ 9 བར་དུ་རྩ་བའི་གྲངས་ཀ་10བོ། 1 ནས་10 བར་དུ་རྩ་བའི་གྲངས་ཀ་10 ཡིན། ཨ་ནི་4 ཡིན་ན་ད་རྩ་བའི་གྲངས་ཀ་4 མོ་ད་ཨང་གི་4 ཡིན་ཟེར། ད་གང་ལྟར་ད་404། ནད་རིགས་404 ན་404 ལབ་གོ། ད་ང་ཚོ་བཤད་གོ་ནོ་ག་ཚོད་དེ་དེ་ལ་ཆི་ན་ཀུན་བརྟགས་གདོན་གྱི་ནད། གཞན་དབང་ངོས་ལེན་གྱི་ནད་ཟེར། ད་ནང་འཕྲལ་གྱི་ནད་ཟེར། ད་དེ་གང་ལྟར་ན་ནད་རིགས་400 ཡོངས་གྲུབ་ཚ་ཡི་ནད་ཟེར། ད་ནད་རིགས་404བོ་དེ་ད་དེ་ལ་101 ཁ་ཡོད་རེད། ང་ཚོ་དེང་སང་གི་ད་འདི་ཁ་ཤས་ལ་ཆི་ན་ན་ཚ་དེ་ན་ཚ་དམིགས་བསལ་གི་དེ་འདྲ་གི་ཞེད་སྣང་ཚ་བོ་དང་དེ་འདྲ་གི་གསོ་བཅོས་བྱེད་མི་ཐུབ་པ་འདྲ་བོ་དེ་མེད་ན་ར་ཡང་། ན་ཚ་དེ་མོ་ལམ་སང་དེ་མོ་གི་ཆི་ན་ན་ཚ་དེ་བྱུང་། དེ་ནས་ན་ཚ་དེ་གི་ཆི་ན་གི་སྲོག་ཁྱེར་འགྲོ་བ་དེ་ཞིག་ཡོད་ག། གསོ་བཅོས་བྱེད་ཐུབ་ན་ར་ད་ཁི་གི་ཆི་ན་དེ་ལམ་སང་ཁི་གི་ནད་དེ་ཁྱེར་འགྲོ་བ་ཞིག་ཡོད་རེད། དེ་ཅན་པོ་དེ་ང་ཚོས་གང་ག་ཡོད་གོ་རེད་ཟེར་ན་འདི། ཨ་ནི་གཉིས་ལ་ཀ་ནི་ཆི་རེད་ཟེར་ན་འདི་དེང་སང་ག་ཟོ་ག་དེ་ནད་པ་ལ་ཀ་ན་ད་ངན་སྐྲན་ད་ཨིན་ཇི་བཤད་ན་ཁེན་སར་ལབ་གོ་དོ། ཁེན་སར་དེ་ཁ་ཤས་གི་དེ་གསོ་བཅོས་བྱེད་ཐུབ་གོ་རེད། ཁ་ཤས་གི་དེ་དེ་མོ་གི་ཛ་དྲག་མིན་ན་གསོ་བཅོས་བྱེད་ཐུབ་གོ་ནི་མ་རེད། ཁི་གེ་འོག་གི་ལམ་སང་ན་ཚ་དེ་འཕེལ་ཡི་སོང་ཡང་ནད་ཀི་སྲོག་ལ་འགྲོ་གི་རེད། དེ་ཅན་པོ་འདི་ཅིག་བཅོས་ཐབས་ཡོད་པ་དང་མེད་པ་ལ་སོགས་པ་ལྷག་པར་དུ་ཅིག་འོག་གི་བཅོས་ཐབས་བྱེད་པ་དཀའ་ནོ་ཅན་པོ་འདི་དག་འདི་ང་ཚོས་ཆི་ཟིག་གོ་གི་ཟེར་ན་ད་གཞན་དབང་ངོས་ལེན་གྱི་ནད། ད་དེ་ལ་ད་ཆི་རེད་ཟེར་ན་ད་འདི་བཤགས་པ་དང་ཨ་ནི་ཅིག་ད་གི་ད་ཚོགས་བསགས་པ་དང་སྒྲིབ་པ་སྦྱོང་བ་ལ་སོགས་པ་དེ་དག་འདི་ཞིག་གི་ད་དམིགས་སུ་འཛིན་དགོས་གི། གཉིས་ལ་ཀ་ནི་ད་གི་ལོ་རྒྱུས་གཅིག་བཤད་ན་ད་གི་འུ་ཚོ་བོད་གི་ད་གི་ག་ཡིན་གོ་རྩོད་ལྡན་རིག་པའི་རལ་གྲི་ལ་སོགས་པ་དེའི་སྐབས་དེ་ལ་ཆི་ན་འདི་བོད་གི་བླ་མ་དང་ད་གི་མཁས་པ་དེ་མང་ཆེ་ཤོས་ཟིག་ག་ཙིཏྟ་མཛོད་ལ་ཟིག་ཨ་ནི་མཛེ་ནད་བྱུང་ད་ག། ད་མཛེ་ནད་དེ་ཁོ་ད་འགོས་ནས་བྱུང་ནི་ཟིག་ར། ད་མཛེ་ནད་དེ་སོང་རྩོད་ལྡན་རིག་པའི་རལ་གྲི་གི་འདི་དག་འདི་ཆི་དང་ཟེར་ན་སྨན་དཔྱད་དེ་བྱེད་ཞོར་ར་ད་ཁི་ཚང་གི་ཆི་ན་ད་སྒྲིབ་པ་ཉམས་ལེན་བྱེད་ཟེར། ཚོགས་གསོག་སྒྲིབ་སྦྱང་ཡིན། འདི་ཆི་ན་ད་ལས་ཀྱི་ན་ཚ་ཡིན། ལས་ཀྱི་ན་ཚ་འདི་ལ་ད་ཆི་རེད་ཟེར་ན་གཞན་དབང་ངོས་ལེན་གྱི་ནད་འདི་ལ་ད་གཙོ་བོ་དེ་ཆི་ན་ཚོགས་གསོག་དགོས། སྒྲིབ་པ་སྦྱང་དགོས་ཟེར། ད་ཚོགས་གསོག་དང་སྒྲིབ་སྦྱང་ད་གི་ཆི་ན་བསྙེན་པ་ལ་སོགས་པ་བཞི་གི་དེ་ཡི་ཆུང་བ་བཞི་ནས་ཁི་གི་ནད་ལས་ཐར་བ་ལ་སོགས་པ་ལོ་རྒྱུས་འདུག། ད་འདི་ཅན་པོ་འདི་ང་ཚོ་ཆི་ན་བོད་གི་ཆི་ན་གསོ་བ་རིག་པ་ཁོ་རང་ལ་ཡོད་པ་ཅིག་མ་གཏོགས་ཆི་ན་ད་ག་ན་ཡོད་པ་མ་རེད། འདི་གཞན་པ་གི་འདི། ད་རྒྱ་ནག་སོ་རུ་སི་ཁ་རྣམ་པ་གཞན་པ་ལ་འདི་གི་བྱེད་ཐུབ་ཏུ་མེད་གི། གཉིས་ལ་ཀ་ནི་ཀུན་བརྟགས་གདོན་གྱི་ནད། ཀུན་བརྟགས་གདོན་གྱི་ནད་གི་ན་ཚ་དེ་མང་ང་ཟིག་ཡོད་རེད། གདོན་གྱི་ན་ཚ་དེ་ལ་ངོས་འཛིན་ཚུལ་གི་ལ་ཀ་ནི་ཆི་ན་ང་ཚོ་ཅིག་གདོན་དེ་ལ་ཡང་རིགས་མང་ང་ཞིག་ཅིག་ཨ་ནི་ཅིག་ནམ་གི་དཀྱིལ་དང་ནམ་གི་ཆི་ན་སྟོད་དང་ནམ་གི་སྨད་ལ་སོགས་པ་དེ་ལ་ན་ཟུག་དེ་གང་ང་ལངས་གི། ན་ཟུག་ལངས་ནོ་གི་གནས། ཨ་ནི་དེ་གི་དུས། ལྷག་པར་དུ་ཆི་ན་ཁི་གི་གདོན་རྩ་དེ་ལ་ཆི་གེ་བརྟག་དགོས་པ། གདོན་རྩ་དང་ཨ་ནི་ཅིག་སྡོད་རྩ། ད་རླུང་ཁྲག་གི་རྒྱུ་བ་འགག་པ་རྐྱེན་གྱིས་ཆི་ན་ཡང་རྩ་སྡོད་པ་ལ་སོགས་པ་དེ་ལ་ཡང་ད་ནད་ཐོག་ལག་ལེན་གི་ལ་ཀ་དེ་ཞིབ་འཇུག་བྱས་སོང་ན། དེ་ལ་ཡང་དེང་སང་ད་ནེའུ་གྲོང་ཁྱེར་ན་ངའི་ནད་པ་ལྟ་བུ་ནང་ན་ཡང་ད་ནད་པ་དེ་སོང་ན་གདོན་ནད་གི་ནད་པ་དེ་མང་ང་ཟིག་གི། དེ་ཅན་པོ་དེ་ལ་ད་ཅིག་ཧི་མ་ལ་ཡ་རི་རྒྱུད་ཀྱི་ཅིག་ནང་པ་སངས་རྒྱས་ཀྱི་ཆོས་དང་ཅིག་དད་པ་དང་དག་སྣང་ཡོད་མཁན་ཞིག་ན་ངས་ག་དུས་ཡིན་ན་ཆི་ཟིག་དགོས་ཟེར་ན། ཁྱོད་འདི་ལ་ཆི་ན་ང་ཚོ་བོད་གསོ་བ་རིག་པ་གི་ནད་དེ་ལ་རྒྱ་ལོག་ན་ད་གི་ཆི་ན་ད་ནད་གཏོང་མཁན་ལ་སོགས་པ་བདག་པོ་ཞིག་ཡོད་པ་ང་ཚོ་དེ་ལ་ཆི་ན་ངོས་འཛིན་བྱ་གི་རེད། འོ། དེ་ལ་སོང་བ་འདི་ད་སོ་སོ་གི་དད་པ་འོ་ཚོ་གི་བླ་མ་དང་ད་དགེ་བཤེས་ན་མཁན་པོ་ན་དེ་ལ་སོང་བ་དེ་ཚུགས་ནི་ད་ཅིག་ད་གདོན་གི་ནད་གི་ཐར་ཡ་གི་ལ་སོགས་པ་བར་ཆད་དང་ད་ཅིག་བགེགས་བསྐྲད་ཡ་ལ་སོགས་པ་དེ་གི་ཆི་ན་ཆོ་ག་ལ་སོགས་པ་དེ་ཕན་ན་ཕན་གི་རེད་ཟེར་ན། དངོས་སུ་དེ་ཕན་གི་ད། ཁ་ཤས་ཡ་དེ་གདོན་ནད་འདྲ་བོ་དེ་བྱུང་ད་ན་དེ་དངོས་སུ་ད་གི་ཆི་ན་སྨན་གཅིག་པོ་མ་ཡོད། དེ་གི་ཆི་ན་བྱེད་ནུས་དེ་ག་ཡིན་ན་ཞིག་ཕན་གི། ད་ང་ཚོ་ད་གཙོ་བོ་ནི་ད་ག་རེ་ཟེར་ན་ད་ཡོངས་གྲུབ་ཚ་ཡི་ནད་ད། ཡོངས་གྲུབ་ཚ་ཡི་ནད་དེ་དག་ད་ང་ཚོ་རྒྱུན་དུ་ད་ནད་ཐོག་ལག་ལེན་ལ་གི་ནད་བཅོས་གོ་ནོ་ན་ཚ་དེ་རེད། ད་ནང་འཕྲལ་གྱི་ནད་ན་དེ་རིང་ཁྱོའི་རྐང་པ་ན་བཏང་ན་ཉི་མ་ཁ་ཤས་ན་ན་ཉི་མ་ཁ་ཤས་ཤིག་ནས་ཁྱོད་ད་སྨན་བཅོས་ཡ་མ་ཡ་རང་བཞིན་དྲག་འགྲོ་གི་ནོ་ཅན་པོ་དེ་ད་ནང་འཕྲལ་གྱི་ནད། དེ་ལ་ཅང་དམིགས་བསལ་གྱི་ཅིག་སྨན་བཅོས་དེ་བྱེད་དགོས་མ་རེད། ད་ཡོངས་གྲུབ་ཚ་ཡི་ནད་ན་ཚ་ཡི་ནད་ན་དེ་ལ་སྨན་བཅོས་བྱེད་དགོས་རེད། ཨ་ནི་ཅིག་ཀུན་བརྟགས་གདོན་གྱི་ནད་ན་ང་ཚོ་གཙོ་བོ་ཆི་ཟིག་དགོས་ན་ནད་བཅོས་མི་གཙོ་གདོན་བཅོས་གཙོ་བོ་ཞིག་ད་གཙོ་བོ་གདོན་བཅོས་དེ་ཡང་ཆི་ན་གཙོ་བོ་འཛིན་དགོས་རེད་ཟེར། ད་ནད་ཀྱི་དབྱེ་བ་དེ་ད་མང་ང་མང་ང་ཟིག་བཤད་དགོས། ད་ལྟ་གོང་ནས་བཤད་པ་ནང་བཞིན་རེད། ད་ཅིག་101 དེ་སྟོང་ཕྲག་མང་ང་ཟིག་རིགས་བགྲང་རྒྱུ་ཡོད། ད་ནད་ཐམས་ཅད་གོ་ད་མཐར་གཏུགས་སོང་ན་ད་དབྱེ་བ་ད་གཉིས་མ་གཏོགས་ད་འགྲོ་གི་མ་རེད། ད་ཚ་བ་དང་གྲང་བ་འདི་ད། དེ་དང་ན་ད་དེང་སང་ག་རེ་བྱེད་དགོས་རེད་ཟེར་ན། ཝེ་ཆེ་ཊི་དང་ཁ་པར་དང་ཨ་ནི་ཅིག་དེ་མོ་གི་ཆི་ན་དེང་རབས་གི་ཆི་ན་ད་གི་ད་ཚན་རིག་གི་ལག་ཆ་འདི་ག་བཀོལ་བཏང་། འོ་ནད་པ་ཆེ་སྨན་པ་ཆེ་ར་ཁ་པར་བཏང་བྱུང་བས་ད་ནད་པ་གི་ཁ་པར་བཏང་སྟེ་ནོ་ཁ་པར་གི་ལམ་ནས་ནད་དེ་ངོས་འཛིན་བྱས། དེ་ནས་ཁྱོད་སྨན་གཏོང་དགོས་ག། དེ་དང་མ་འདི་དེ་དགག་བཞག་འདྲ་བོ་མང་ཟིག་ཡོད་རེད། ཆི་ཟེར་ན་ནད་ལ་ཚ་བ་དང་གྲང་བ། སྨན་ལ་བསིལ་དང་དྲོད། སྨན་ཡིན་ན་ཡང་སྨན་ཚང་མ་ད་མཐར་གཏུགས་སོང་ན་སྨན་ཐམས་ཅད་གང་ཡང་འདུས་ཟེར་ན་སྨན་དེ་དྲོད་སྨན་དང་བསིལ་སྨན་གཉིས་ཀ་འདུས། དེ་དང་ན་ཆི་ན་འདི་ནད་རྟགས་ལ་ཀ་ནས་ཆི་ན་ཚ་གྲང་གི་ད་གི་ཆི་ན་འདི་ཁྱད་པར་དུ་ཤེས་པ་ལ་ རྩྭ་ད་གི་ཆི་ན་ཆུ་མ་ངེས་ཇི་ལྟར་འདུག་ཀྱང་རུང་། ཨེ་ཏོག་ཡོན་ཏན་མགོན་པོ་གིས་ཆི་གསུངས་ནི་ན། ང་ཚོ་གཅིན་པ་དག་གོ་ག་ནད་པ་གི་གཅིན་པ་འདི་ཆི་མོ་ཆི་ད་མ་ངེས་པ་ཞིག་ཡིན་ན་ར། ཆུ་ཀུ་ཡ་ཐུག་ན་ཚ་བ་ཡིན། གཅིན་པ་ནང་ན་ད་གི་རྡུལ་འདྲ་བོ་དེ་མོ་གི་ཆི་ན་བྱེ་ཞིག་འདྲ་མོ་ད་དེ་མོ་གི་རྡུལ་ཙམ་རྡུལ་འདྲ་བ་ཞིག་རེད། ད་དེ་བཤད་དགོས་རེད། དེ་དག་གོ་དེ་ཞིག་གི་མང་ན་ཚ་བ་ཡིན། ཀུ་ཡ་ཉུང་ན་གྲང་བ་ཡིན། ཨ་ནི་ཁྱོད་ནད་པ་དེ་རྩྭ་དག་གོ་དེ་མ་ངེས་ཇི་ལྟར་འདུག་ན་ར། རྩྭ་བཏང་ཤས་ཆེ་ན་ཚ་བ་དང་། བཏང་ཤས་ཆུང་ན་གྲང་བ་ཡིན། ད་གང་ལྟར་ད་གི་སྤྱི་སྡོམ་དུ་གོ་ད། དེ་དང་ད་ནད་པ་དེ་གི་རྩྭ་དང་ཆུ་རྟགས་གཉིས་ཀ་ལྟ་དགོས་རྒྱུ་དེ་གལ་ཆེན་པོ་རེད། ལྷག་པར་དུ་ཆི་ན་ནད་པ་དེ་གི་རྩྭ་དང་ཆུ་རྟགས་གཉིས་ཀ་བལྟས་ཀྱང་ཁྱེད་ཆེས་མ་མཐའ་ར་ད་ཤེས་དགོས་པ་དེ་ཆི་རེད་ཟེར་ན། ད་ནད་པ་དེ་གི་ན་ཚ་དེ་ནད་གི་ལ་ཀ་ནི་ཚ་བ་ཞིག་ར་གྲང་བ་ཞིག་དེ་ད་ངེས་པར་དུ་ཤེས་དགོས། དེ་གཉིས་ཀ་ནོར་མི་ཉན་གི། དེ་གཉིས་ཀ་ནོར་སོང་ན་ནད་པ་ལ་ད་སྨན་བཏང་སོང་ན། སྨན་གི་ཟད་འགྲོ་ཉམས་སོང་ན། ནད་པ་དེ་གི་ནད་ལ་ཕན་ཡ་ལས་གནོད་པ་ཤུགས་ཆེ་གི་ཟེར། ད་དེ་ཤེས་ཕྱིན་ན་འུ་ཚོ་སྔོན་བྱོན་གི་ད་གི་བོད་གི་མཁས་པ་ད་གི་སྨན་པ་མཁས་པ་གི་དེ་གི་གདམས་ཡོད་རེད། ད་དེང་སང་གི་ན་སྤྱིར་བཏང་གི་གི་ན་འདི་ཁྱི་རྩྭ་རྒྱང་རིང་ན་ད་ལྟ་མ་ཐུབ་ན་ར། ད་ཆི་ཟེར་ན་དེང་སང་འདི་ཁ་པར་དེ་གི་བརྙན་ལེན་ཐུབ་ཀ། བརྙན་དེ་བླངས་བཏང་ན་ད་ཆུ་རྟགས་ལ་ཀ་ནས་སོ་ད་ཀ་ཕ་ར་ཆི་ན་འགྲེལ་བཤད་རྒྱབ། ཁྱི་ཆུ་རྟགས་དེ་ཁས་ལོངས་ལོངས་བ་ཐོང་བ་ཐུར་མ་གི་དཀྲིག་ག་དེ་ཁས་ཆི་ན་འདི་ཀ་བརྙན་ལེན་གི་ལེན་གི་ལེན་གི། ད་ཆི་ན་དེ་ཁ་དོག་དང་ལྦུ་བ་ཆི་ཁས་ཟིག་ད་ལྦུ་བ་དེ་ཆི་གི་ཆགས་གི། ལྦུ་བ་དེ་ལམ་སང་ཆི་ན་མེད་འགྲོ་གི་ལ། ཨ་ནི་ལྦུ་བ་དེ་མཆིལ་མ་འདྲ་བ་ར། ད་དེ་ལ་སོགས་པ་རིམ་བཞིན་ད་གི་བརྙན་གི་ནང་གི་ཡོང་གི། བརྙན་གི་ནང་གི་ཡོང་ན་ཡང་དེ་ཙི་གེ་ཟིག་དེ་ནང་གི་ལ་ཀ་ནས་ཚ་བ་དང་གྲང་བ་ལ་སོགས་པ་ཙི་ཆི་ན་བརྟག་ཐུབ་གོ་ནི། ནི་ཨོར་གེ་ནིག་གི་དེ་གོ་ཟེར་ཅང་རྫས་འགྱུར་དེ་གི་ལྷད་མ་ཞུགས་ནོ་གི་ད་སྨན་དང་། རྫས་འགྱུར་དེ་ལྷད་མ་ཞུགས་པ་གི་ཆི་ན་ཟ་མ་རིགས་དེ་གོ་ད་གོང་མཐོན་པོ་གཟུགས་པོ་ལ་ཕན་པ་ཡིན་ལ་གོ་ར། ད་བོད་གི་གསོ་བ་རིག་པ་ནང་ན་ད་དེ་ལ་ཆི་རེད་ཟེར་ན། ད་སྔོ་གི་སྨན། ད་སྔོ་སྨན་གི་རིགས་ཡིན་གྱི་ན། ད་སྔོ་ལ་སྔོ་བའི་སྨན་ལ་ཆི་ན་ད་སྐྱེ་བོའི་ཡན་ལག་བདུན་ནས་གསུངས་ར། ད་སྐྱེ་བོའི་ཡན་ལག་བདུན་ཟེར་གོ་ནོ་འདི་ཆི་རེད་ཟེར་ན། ད་དེ་གི་ངེས་པར་དུ་ཆ་རྐྱེན་གི་ཡོད། བདུན་གི་ནང་གི་ད་ཐོག་མ་དེ་ཆི་ཟིག་ཡོད་ན། སྐྱེ་སར་སྐྱེ་བ། ཁོ་སྐྱེ་ས་ནས་སྐྱེ་ནོ། ད་དེང་སང་གི་ད་གི་ཨོར་གེ་ནིག་གི་ད་གི་དེ་ཚང་མ་ཆི་རེད་ཟེར་ན། དེ་མོ་གི་ཆི་ན་འབྲས་བུ་ཟིག་ཁྱེར་ཡོང་དེ་དང་ས་བོན་ཁྱེར་ཡོང་དེ་དང་ཡང་ལུང་པ་གཞན་པ་གི་བཏབ་བཏང་ན་ཁི་ཆི་ཆི་རེད་ཟེར་ན། ད་དེ་དག་གོ་དེ་ཞིག་གི་ལྷད་མེད་པ་དེ་ཧ་ཅང་ཕུན་སུམ་ཚོགས་པ་ཡིན་ཟེར་གོ་ར། ང་ཚོ་བོད་ཀྱི་གསོ་བ་རིག་པ་ནང་ན་ཆི་རེད་ཟེར་ན། སྨན་ཡིན་ན་ངེས་པར་དུ་ཁོ་སྐྱེ་ས་སྐྱེ་དགོས། དེ་ཆི་རེད་ཟེར་ན། དྲོ་སྨན་འདི་གང་ནས་སྐྱེ་གི། བསིལ་སྨན་འདི་གང་ནས་སྐྱེ་གི། ད་དེ་ལ་སོགས་པ་གི་ཆི་ན་སྐྱེ་ས་དེ་ཡང་འཆུག་སོང་ན། ཡང་ནད་པ་གི་ཆི་ན་ད་གི་སྨན་གི་ནུས་པ་དེ་ཚུལ་བཞིན་ཡོང་གི་མེད། ཨ་ནི་དུས་སུ་དུས་པ། ད་དཔེ་འཇོག་རྒྱུ་ན་དུས་སུ་དུས་པ་ན་དུས་ཚིགས་དེ་ལ་མ་དུས་ན། ཡང་སྨན་དེ་གི་ནུས་པ་དེ་ཉམས་འགྲོ་གི་རེད། དཔེ་འཇོག་རྒྱུ་ན་ང་ཚོ་སྐྱུག་སྐྱུག་གོ། ད་གི་བོད་གི་གསོ་བ་རིག་པ་ན་སྐྱུག་སྨན་ཡོད། སྐྱུག་སྨན་དེ་ཅན་པོ་བསྟེན་རྒྱུ་ན་དཔྱིད་ཀ་ད་གི་སྨན་དེ་ཡར་ཁ་འབུས་ནས་ཡོང་དགོས་དུས་སྐབས་སུ། ད་ཁི་གི་ཆི་རེད་ཟེར་ན། གྱེན་རྒྱུ་གི་རླུང་གི་ནུས་པ་དེ་ཆི་ན་ཤུགས་ཆེ་བའི་སྐབས་སུ་ད་ཁོ་བཏུ་དགོས། ཨ་ནི་སོ་མ་རྙིང་བ་ད་གལ་ཆེན་པོ་ཅིག་ག། སོ་མ་རྙིང་བ་ན་ད་གི་འདི་ད་ལོ་གི་སྨན་དེ་ད་ལོ་བེད་སྤྱོད་གཏོང་བ་མ་གཏོགས་ལོ་རྗེས་མ་བེད་སྤྱོད་གཏོང་མི་ཆོག་ཟེར། སྡེབ་སྦྱོར་བྱེད་མི་ཆོག། བེད་སྤྱོད་གཏོང་མི་ཆོག་ཟེར་གོ། ད་སྔོ་སྨན་གི་རིགས་ཡིན་ན། ད་དེ་ཅན་པོ་ད་འཇམ་རྩི་བ་འཕྲོད་པར་བྱ་བ་ལ་སོགས་པ། ད་དུག་འདོན་བྱེད་པ། དུག་འདོན་ཡིན་ན་ཡང་དམིགས་བསལ་གི་ཅིག་ཡོད་ནོ། དཔེ་འཇོག་རྒྱུ་ན་སྨན་གི་སྨན་རྩྭ་ཟིག་ས་ཆ་ཟིག་གི་དུས་བཏང་ན། ལམ་སང་དུག་འདོན་བྱེད་པ་དེ། དུག་འདོན་གི་ཐབས་ཤེས་ཨང་དང་པོ་དེ་ཆི་རེད་ཟེར་ན། དེ་གི་ཉེ་འཁོར་ན་འགྱོ་གོ་ནོ་རྒྱུག་ཆུ་ཡོད་གི། ད་ཆུ་ཕྲན་འདྲ་བོ་རྒྱུག་ཆུ་ཡོད་ན། དེ་སྨན་རྩྭ་ཁོ་སྐྱེ་ས་གི་རྒྱུག་ཆུ་དེའི་ནང་ད་སྨན་དེ་གཙང་མ་ཟིག་བཀྲུ་དགོས་ཟེར་གོ། ད་བཀྲུས་བཏང་ན་ཆི་རེད་ཟེར་ན། ད་ཁོ་གི་དེ་ན་ད་དུག་དེ་བཏོན་བཏང་ང་ཟེར་གོ། སྤྱིར་བཏང་གི་ཆི་ན་ཁི་ལ་ཀ་དུག་ཟིག་ཡོད་ན། དེ་དག་གོ་དེ་ཅན་པོ་ད་སྐམ་སའི་ལག་པ། ཨ་ནི་དྲོ་སྨན་ན་ཆི་གེ་སྐམ་དགོས་གི། བསིལ་སྨན་ན་ཆི་གེ་སྐམ་དགོས་གི། ད་དེ་ལ་སོགས་པ་དེ་ད་དེ་མོ་གི་ཆ་རྐྱེན་བདུན་བཤད་གོ། ད་དེང་སང་དེ་ཆ་རྐྱེན་བདུན་གི་ལ་ཀ་འགྱོ་གོ་ནི་ད་དཀོན་ནི་རེད། ད་སྒེར་གི་སྨན་པ་ད་འབྲོག་ཕྱོགས་ན་ཡོད་ནོ་གི་ད་སྤྱིར་བཏང་གི་ཆི་ན་སྨན་པ་ཉམས་མྱོང་ཆེན་པོ་དེ་ཡིན་ན་ཡོད་ཀྱི་མ་གཏོགས། དེང་སང་ད་གི་འདི་སྨན་ད་སྨན་གི་བཟོ་གྲྭ་ནང་ན་སྨན་དག་གོ་ད་རྒྱ་མ་1000 2000 ལས་ཆི་ན་བདེ་ཐབས་ཅིག་ག་དེ་གི་སྟེར་གོ་རེད། དེ་དང་ད་དེ་གི་ཆ་རྐྱེན་ཆ་ཚང་བ་ཟིག་གི་ལ་ཀ་ང་ཚོ་འགྲོ་ཐུབ་གི་མེད་གི་ཟེར་གོ། ད་དེ་མོ་ཟེར།